ກິນ ມັນກິນຫຼາຍຄົນຊຸມື້ນີ້ ກິນຫຼາຍກວ່າຄົນແຕ່ກີ້ເດ້. ເອົ້າ ຄືວ່າທ້ອງສ່ຳເກົ່າ? ແມ່ນ ທ້ອງນະສ່ຳເກົ່າ ແຕ່ມັນກິນຫຼາຍກວ່າເກົ່າ. ກິນຈັ່ງໃດລະ? ກິນທາງຕາ ຫາແນວມາໃຫ້ຕາເບິ່ງຫັ້ນເດ້ ກິນທາງຫູ ຫາແນວມາໃຫ້ຫູຟັງ ກິນທາງດັງ ຫາແນວມາໃຫ້ດັງດົມ. ອັນດັງດົມນີ້ກໍພໍແຮງໃດ໋ ສີດກິນໜ້ອຍດຽວໜຶ່ງໄດ້ເຂົ້າສານເປັນເທົ່າໃດກະສອບ ແມ່ນແຕ່ວ່າເປັນຮ້ອຍກວ່າຫຼຽນພຸ້ນ ແນວດົມເພິ່ນຫັ້ນນະ. ນັ້ນແຫຼະ ນັ້ນແຫຼະ ມັນແຮ່ງກະເປືອງກວ່າກິນເຂົ້າ. ຄັນກິນເຂົ້າປາກນີ້ ສ່ຳກຳປັ້ນນີ້ອີ່ມແລ້ວຂ້ອຍນະ ລຽບຮ້ອຍ ຖ່າຍອອກ ກິນອີ່ມກໍຫາຍຫິວ. ແຕ່ກິນທາງຕາ ມັນບໍ່ໄດ້ຫາຍຫິວຈັກເທື່ອ. ກິນທາງຕາ ກິນທາງດັງ ກິນທາງກາຍ ກາຍເພິ່ນກໍກິນໄດ້ ເອົາແນວມາທາສາບໃສ່ເດ້ ບໍ່ໄດ້ຖືກ ເອົາມາທາຫັ້ນນະ. ມີຫຍັງແດ່ ກໍແປ້ງນ້ຳແດງເອົາມາທາໃສ່ ກ່ອນຊິນອນກໍທາ ກ່ອນຊິອອກບ້ານກໍທາ ກ່ອນຊິນອນກໍໝັກໄວ້ເຮັດອົກໂລກຢູ່ ມື້ເຊົ້າພັດລ້າງອອກ. ໂອ້ ຊື້ບັກແພງໆ ລ້າງຫົວມັນຍັງທັບມັນໄວ້ເລີຍ ເຫັນບໍ່? ມັນກິນ ກິນທັງກາຍ ກິນທັງໃຈ. ຊິບຫາຍແລ້ວເວີຍ ມັນຫາມາບໍ່ໄຫວເນາະ ມັນກໍຕ້ອງໄປທຳລາຍແຫຼະ. ເປັນຫຍັງ? ສິ່ງທີ່ເຈົ້າເອົາມາກິນ ເອົາມາອຸປະໂພກບໍລິໂພກ ເຈົ້າກໍໄດ້ຈາກທຳມະຊາດ ເຈົ້າກໍຕ້ອງໄປບຽດບຽນທຳມະຊາດແລ້ວບັດ. ມັນເປັນຈັ່ງຊັ້ນ ແຕ່ວ່າມັນກໍເລີຍ ທຳມະຊາດຕ່າງໆ ມັນບໍ່ສົມດຸນຕິລະ. ຕົ້ນໄມ້ໄຫຼຕາຍ ພູເຂົາກໍໄຫຼຕາຍ. ຂະໜາດຕົ້ນໄມ້ຍັງໄຫຼຕາຍເນາະ ຕໍ່ໄປພວກເຮົາກໍຊິໄຫຼຕາຍແບບຢູ່ຕ່າງປະເທດ ມັນຮ້ອນນີ້ແຫຼ້ວ ມັນຂາດອົກຊີເຈນເດ້ ຮ້ອນ ລົມພັດມາກໍເຮືອນກໍເພພັງ. ເພາະວ່າບໍ່ມີຜູ້ໃດດອກຊິຢູ່ເໜືອກົດຂອງທຳມະຊາດໄດ້. ນັ້ນແຫຼະ ເຂົາວ່າທຳມະຊາດລົງໂທດ. ແຕ່ກ່ອນໆ ແຕ່ກ່ອນໆ ບໍ່ໄດ້ມີສາສະໜາເດ້. ສາສະໜາມັນເກີດຂຶ້ນ ກໍເພາະວ່າຄົນຫາທີ່ເພິ່ງ. ເອົາ ໃສ່ບາດແລ້ວຫຼືບໍ່? ຮະ? ຍັງໃສ່ຢູ່ເນາະ. ເອົາ ເວົ້າຖ້າ. ບໍ່ແມ່ນເທດເດີ ເທດກໍແມ່ນຢູ່ ຄືເວົ້າຖ້າ ເວົ້າທຳມະຖ້າ. ອາດຕະມາໄປຊຳເໜືອ ເຮົາເທດ ເຮົາບັນຍາຍໃຫ້ຟັງ ເຂົາວ່າຍາຄູລະບໍ່ເທດ ມີແຕ່ໂຄສະນາ. ເຂົາວ່າ ເອົ້າ ພວກນີ້ບໍ່ຮູ້ເລື່ອງເທດເດີ ຄັນເທດນະ ນະໂມຕັດສະ ເຂົາພັດວ່າເທດ. ເບິ່ງດູ ເພິ່ນເຂົ້າໃຈຄົນລະເລື່ອງເລີຍ. ໄປປະມານ 22 ປີຫຼັງ ອາດຕະມາໄປຊຳເໜືອ ມັນບໍ່ຈະເລີນເດ້ ຄາວກ່ອນນັ້ນ. ໂອ້ ຖະໜົນມັນອຸດຕະລຸດເລີຍ ມັນເປັນຕາຢ້ານ ໄປແລ້ວບໍ່ຢາກມາ ມາແລ້ວບໍ່ຢາກໄປອີກ. ເປັນຫຍັງຈຶ່ງໄປແລ້ວບໍ່ຢາກມາ? ຂີ້ງໍ້ອັນທາງຊິມາຫັ້ນນະ. ບໍ່ມີບໍ່ທາງອື່ນ ທາງເມືອວຽງບໍ່ມີ ເຂົາຕ້ອງໄປທາງນີ້ ເຂົາວ່າ. ຄັນມີກໍມີແຕ່ຂີ່ຍົນ ໂອ້ຍ ແຮ່ງບໍ່ກ້າຂີ່ບັດນີ້ ຕ້ອງກັບທາງເກົ່າ. ປາດໂທ້ ຂຶ້ນພູໃດກໍຈົນຫຼຽວເຫັນເສົາໄຟຢູ່ພຸ້ນ ບັດແລ້ວພັດລົດພັດຮອດພຸ້ນ ມັນຢູ່ແນວນີ້ແລ່ນໆ ໂອ້ຍ ຢ້ານຈັກ ຢ້ານທຸກສິ່ງທຸກຢ່າງຫັ້ນແຫຼະ. ຄັນແມ່ນລົດລົງຫັ້ນກໍບໍ່ຕ້ອງຫາເລີຍ ສົບ ອະຫັງ ສຸຂິໂຕ ໂຫມິ ເລີຍ ບໍ່ຕ້ອງຫາກັນແຫຼະ ຫາບໍ່ເຫັນ ມັນຊັນອີ່ຫຼີພູຫັ້ນນະ. ພັດໄປພັດ ເຂົາເຈົ້າພັດ ວັດມັນບໍ່ຄ່ອຍມີຫັ້ນນະ ເຮັດບຸນຫັ້ນ ບໍ່ແມ່ນງ່າຍຊິວ່າຊິເຮັດບຸນໄດ້ຫັ້ນນະ. ເຂົາເຈົ້າຖືຜີສ່ວນຫຼາຍຫັ້ນນະ ຄົນທາງນັ້ນ ຈັກແມ່ນຜີອີ່ຫຍັງແຫຼະ ອໍເຍາະອໍແຍະຢູ່ ແຕ່ວ່າພະຄືເຮົານີ້ ເຂົາເຈົ້າບໍ່ຄ່ອຍຮູ້ເລື່ອງ ແຕ່ກ່ອນພຸ້ນດອກ. ພະພັດຈັກອົງເບິດ ຫາເບິດທີບນັ້ນໄດ້ສາມອົງເຄິ່ງ ພະຫັ້ນນະ ໄດ້ວ່າສາມອົງເຄິ່ງ ອົງໜຶ່ງຫັ້ນນ້ອຍໆ ເຂົາວ່າຄູບານ້ອຍ ເນນເດ້ ສ່ຳເນນນະມັນນ້ອຍເນາະ ອາຍຸບໍ່ຄົບ 20 ເດ້ ອາຍຸບໍ່ຄົບ 20 ບວດເປັນພະບໍ່ໄດ້ເດ້ ບໍ່ຮອດ 20 ປີ ເຂົາເຈົ້າວ່າກໍໄດ້ ເຂົາເຈົ້າວ່າ ອາຍຸ 15 ປີ ເຂົາເຈົ້າໄປຕັດປີກ້ວຍມາໃສ່ບາດ ຫ້ວຍ ມັນກໍບໍ່ແມ່ນແລ້ວ ມັນບໍ່ແມ່ນປີອັນນັ້ນ ເຂົາເຈົ້າ ຄິດໄປເອົາແຕ່ຊິເປັນເດີລະ ມັນບໍ່ຄົບປີຫັ້ນນະ. ອາດຕະມາໄປໜາວ ໄປເມືອງວຽງໄຊຫັ້ນ ແລ້ວໄປເລາະຖ້ຳຜູ້ນຳຫັ້ນຢູ່ເດ້ ໄປເບິດຫັ້ນນະ ອາກາດມັນໜາວ ຂົາເຈົ້າຢູ່ກັບທຳມະຊາດ. ຄົນແຕ່ກີ້ຫັ້ນນະ ຄົນເຮົານີ້ ມັນຊິຢູ່ເໜືອກົດເກນຂອງທຳມະຊາດບໍ່ໄດ້. ເຈົ້າຊິເກັ່ງປານໃດກໍຊ່າງ ເຈົ້າຊິຕ້ານສິ່ງພວກນີ້ບໍ່ໄດ້. ເຫັນບໍ່ ຕ່າງປະເທດເຂົາເກັ່ງ ເຂົາສ້າງອີ່ຫຍັງໄວ້ ສຸດທ້າຍກະ ຊູນາມິເຮັດບາດດຽວໜຶ່ງພັງເລີຍ. ຊູນາມິຜູ້ໃດເຮັດ? ບໍ່ມີໃຜເຮັດ ມັນເປັນກົດເກນຂອງທຳມະຊາດ ເຂົ້າໃຈບໍ່? ເພາະໂລກຂອງເຮົານີ້ ມັນຕັ້ງຢູ່ເທິງໜ້ານ້ຳ ເຂົ້າໃຈບໍ່? ໂລກຂອງເຮົານີ້ນະ ບາດນີ້ນ້ຳຫັ້ນ ມັນຢູ່ເໜືອຂີ້ດິນ ເຂົ້າໃຈບໍ່? ເລີຍລົງໄປຫັ້ນມັນມີຫຍັງ? ຂີ້ດິນ ຂີ້ດິນແລ້ວກໍນ້ຳ ລົງໄປຫັ້ນມັນມີລົມເດ້ ລົມອຸ້ມໜ່ວຍໂລກເຮົາໄວ້ຢູ່ແນວນີ້ ເຂົ້າໃຈບໍ່? ບາດນີ້ໂລກມັນແຕກລະແຫງ ອາກາດມັນຂຶ້ນມາຕິ ບາດນີ້ມັນກໍພຸ່ງ ມັນອັດຄຶບ ມັນກໍສະເທືອນໄປເບິດ ອີ່ຫຍັງຊິເອົາຢູ່ລະບາດ ຫັ້ນແຫຼະ. ນີ້ຄືກົດຂອງມັນ ກົດຂອງທຳມະຊາດນະ. ຄົນເຮົາຊິເກັ່ງປານໃດ ມັນກໍຊິຢູ່ເໜືອກົດເກນຂອງທຳມະຊາດບໍ່ໄດ້. ຢ່າງເຊັ່ນ ເກີດແລ້ວເປັນຫຍັງ? ມັນກໍຕ້ອງແກ່ແຫຼະ ແມ່ນບໍ່? ຕ້ອງເຈັບແລ້ວກໍຕ້ອງຕາຍ. ມີຢູ່ບໍ່ ບໍ່ໃຫ້ຕາຍ? ບໍ່ມີ ແມ່ນບໍ່? ມີວິທີແກ້ຢູ່ ແຕ່ແກ້ໄຂຕົ້ນເຫດ. ເຮົານີ້ແກ້ໄຂປາຍເຫດ. ເກີດຂຶ້ນມາພັດບໍ່ຢາກຕາຍ. ເວລາໄຂ້ກໍປ່ວຍ ປ່ວຍມາໄປຫາໝໍ ໝໍປົວແລ້ວ ບໍ່ໄຂ້ກໍຕາຍຢູ່ແລ້ວ ແມ່ນບໍ່? ຕໍ່ໃຫ້ເຮົາບໍ່ເປັນໂລກຫຍັງກໍມັນຕາຍຢູ່ແລ້ວນະ. ເພາະເປັນຫຍັງ? ເພາະມັນເກີດ ແມ່ນບໍ່? ຄັນບໍ່ຢາກຕາຍ ກໍຢ່າສູ່ຢາກເກີດ. ຄັນບໍ່ເກີດ ມັນກໍບໍ່ຕາຍອີກຈັກເທື່ອ ບໍ່ຕ້ອງແກ້ໄຂມັນຫຍັງເລີຍ. ເຮັດແນວໃດບາດມັນຊິບໍ່ເກີດ? ມັນກໍມີວິທີ. ແຕ່ເຮົານີ້ບໍ່ທັນຕາຍ ມັນກໍເກີດແລ້ວ. ນີ້ຂຶ້ນມາຢູ່ໃນຈິດ ເກີດທາງຈິດມັນເກີດແລ້ວນີ້. ລາງຄົນກໍຄິດຢູ່ເບິ່ງໂມງຢູ່ ຊິໄປຫັ້ນໄປນີ້ ຄືຊ້າແທ້ ພຸ້ນເພິ່ນໄປເກີດຢູ່ພຸ້ນແລ້ວເດ້ບາດນີ້. ເຂົ້າໃຈບໍ່? ນັ້ນມັນຕາຍ ມັນເກີດຢູ່ທຸກຂະນະ ຈິດຫັ້ນ. ທາງແກ້ໄຂບໍ່ໃຫ້ມັນຕາຍກໍຄືເຮັດບໍ່ໃຫ້ມັນເກີດ. ມັນເກີດເພາະວ່າມັນມີເຍື່ອໃຍແຫ່ງຢາງເດ້ ຄືໝາກໄມ້ ຕົ້ນເຂົ້າຫັ້ນນະ ມັນຕາຍປຶບ ມັນກໍຊ້ອນຄວາມເກີດໄວ້ໃນເມັດມັນແລ້ວ. ຫຼັງຈາກຫັ້ນໄປຖືກອຸຕຸ ຖືກໄອ້ອຸນຫະພູມຕ່າງໆ ມັນກໍງອກຂຶ້ນມາ ມັນເກີດຂຶ້ນມາ ມັນກໍຊ້ອນຄວາມຕາຍໄວ້ໃນຕົ້ນມັນອີກບາດນີ້. ເຂົ້າໃຈບໍ່? ນີ້ ມັນເປັນຫຍັງ? ມັນມີຢາງ. ລອງເອົາເຂົ້າໄປຂົ້ວເບິ່ງ ຄັນມັນຊິເກີດ. ນີ້ ມັນຄືບໍ່ເກີດ? ເອົາ ມັນເບິດຢາງແລ້ວເດ້ຊະ. ຄົນເຮົາເດ້ ຢາງມັນຄືຫຍັງ? ຄືກິເລດ ໂລພະ ໂທສະ ໂມຫະ ອັນນີ້ຄືຢາງ. ເພິ່ນເອີ້ນວ່າສະເນຫາ ມັນຫ່ວງຫາອາໄລຢູ່ຕະຫຼອດ ຢາງມັນຫັ້ນນະ ເຫັນບໍ່? ຄວາມໂກດ ຄວາມກຽດ ຄວາມຄຽດ ຄວາມຊັງ ຄວາມຮັກຕ່າງໆ ຢາງມັນເບິດເລີຍຊຸມມື້ນີ້ນະ. ຖ້າລະລາຍຢາງຊຸມນີ້ອອກໄດ້ ເຊີນອີກມັນຊິເກີດ. ອັນນີ້ເກີດນີ້ ເວລາເຂົາຍ້ອງກໍດີໃຈແນ່ ຕາຍແລ້ວເດ້ ອັນຄວາມໂກດນະຕາຍແລ້ວ ດີໃຈ. ບັດເວລາເຂົາຕີໄດ້ຄຽດ ບາດນີ້ ເອົາ ຄວາມດີພັດຕາຍ ບາດນີ້ ມັນຕາຍເກີດ ຕາຍເກີດຢູ່ຈັ່ງຊີ້ ຈິດນະ ເຂົ້າໃຈບໍ່? ແຕ່ວ່າຖ້າເຮົາເຂົ້າໃຈກົດເກນອັນນີ້ ປະຕິບັດເຂົ້າໄປໄດ້ ມັນບໍ່ອອນຊອນເລີຍ. ເຂົາຊິເວົ້າຫຍັງມັນກໍຊື່ໆຢູ່. ອັນນີ້ ໂອ້ຍ ຢ່າວ່າເຂົາເວົ້າ ເຂົາຫຼຽວເບິ່ງຊື່ໆ ຄຽດແລ້ວ. ເບິ່ງດູ ມັນຕາຍ ມັນເກີດຢູ່ຫັ້ນນະ ມັນໄປເປັນເຈົ້າຂອງທຸກສິ່ງທຸກຢ່າງຫັ້ນນະ. ເຂົາເວົ້າບໍ່ຖືກກໍຍັງຮ້າຍຕື່ມເຂົ້າໄປ. ໂອ້ຍ ອັນເປັນຈັ່ງ ອັນນັ້ນຄືຈິດມັນຕາຍ ເຂົ້າໃຈບໍ່? ຕາຍທຸກຂະນະ. ເພິ່ນໃສ່ບາດແລ້ວແລ້ວບໍ່? ໂອ້ ເພາະພະອາຈານເວົ້າລໍ ເພາະວ່າຢາກໃຫ້ຍາດໂຍມໄດ້ເຂົ້າໃຈ ໄດ້ເຂົ້າໃຈທຳມະ. ມື້ນີ້ຊິເວົ້າທຳມະໃຫ້ຟັງ. ສ່ວນຫຼາຍເຮົາເຂົ້າໃຈວ່າ ທຳມະຄືສິ່ງທີ່ດີ ສິ່ງສັກສິດ ຫຍັງຕ່າງໆ ທີ່ເຮົາຄິດເນາະ ແມ່ນບໍ່? ຄືສິ່ງສັກສິດຈັ່ງຊີ້ນະ ເຮົາຊິເຂົ້າໃຈຈັ່ງຊີ້. ຈິງໆ ມັນບໍ່ແມ່ນຈັກດີ້ເລີຍ. ແມ້ແຕ່ຄຳວ່າສັກສິດເຮົາຍັງບໍ່ຮູ້ແຫຼະ. ເອົາ ຊິຖາມຄືນ ສັກສິດແປວ່າຫຍັງ? ຈັກແລ້ວເວີຍ. ແມ່ນແຕ່ວ່າຄຳຕອບກໍຄືຈັກແລ້ວເວີຍ. ແຕ່ເຮົາກໍໄປກາບໄປໄຫວ້ຂໍພອນຈາກສິ່ງນັ້ນສິ່ງນີ້ຫັ້ນນະ. ຈິງໆ ແລ້ວສັກສິດ ສັກ ແປວ່າອຳນາດ, ສິດທິ ແປວ່ານຳໄປສູ່ຄວາມສຳເລັດ. ໃຜລະຊິນຳເຮົາໄປສູ່ຄວາມສຳເລັດ? ກໍເຮົາເອງນີ້ແຫຼ້ວເວີຍ. ແມ່ນແຕ່ວ່າ ຢ່າງເຊັ່ນ ເອົ້າ ຂ້ອຍຢາກກິນນ້ຳນີ້ນະ, ສິ່ງສັກສິດທັງຫຼາຍເອີຍ, ອາຈານຄຳໂພດຢາກກິນນ້ຳ. ເອົາ ລອງເວົ້າຈັ່ງຊີ້ ເວົ້າຢູ່ເບິດມື້ ມັນຊິໄດ້ກິນຢູ່ບໍ່? ເຊີນ. ເພາະສະນັ້ນ ຂ້ອຍຕ້ອງສັກສິດ ມືຂ້ອຍນີ້ແຫຼະ ອຳນາດຂອງຂ້ອຍ ຈັບມາເປີດກິນ ນັ້ນແຫຼະຄືສຳເລັດ ເຂົ້າໃຈບໍ່? ເພາະສະນັ້ນວ່າ ອັດຕາຫິ ອັດຕະໂນ ນາໂຖ ໂກຫິ ນາໂຖ ປະໂລ ສະຍາ. ຕົນແລເປັນທີ່ເພິ່ງຂອງຕົນ ຄົນອື່ນໃຜຊິເປັນທີ່ເພິ່ງເຮົາໄດ້? ເພິ່ງຄົນອື່ນກໍເພິ່ງໄດ້ຊົ່ວຄາວ ຖ້າຈະເພິ່ງຍາວໆຕ້ອງເພິ່ງຕົນ. ທຳຕົນນີ້ໃຫ້ເປັນທີ່ເພິ່ງ ເຂົ້າໃຈບໍ່? ເທົ່ານັ້ນເຮົາຢາກໄປເພິ່ງພະ ເປັນທີ່ເພິ່ງໃຫ້ຂ້ານ້ອຍແດ່ ເພິ່ງໄດ້ຊົ່ວຄາວ. ພະເພິ່ນກໍມີແຕ່ບອກເດ້ ພະພຸດທະເຈົ້າເພິ່ນກໍມີແຕ່ເປັນຜູ້ບອກຊື່ໆ ເພິ່ນເຮັດໃຫ້ເຮົາບໍ່ໄດ້ເດ້. ຄັນເພິ່ນເຮັດໄດ້ ເພິ່ນຊິເຮັດໃຫ້ເຮົາທຸກເຮັດຫຍັງແມ່ນບໍ່? ເສກເອົາໂລດແລ້ວແມ່ນບໍ່? ເຫັນບໍ່? ນັ້ນນະ ຄືເຂົ້າໃຈທຳມະທີ່ຜິດ. ທຳມະຄືຄວາມຈິງ ທຳມະຄືທຳມະຊາດຫັ້ນແຫຼະ ແລະ ປະຕິບັດທຳມະກໍປະຕິບັດໃຫ້ຖືກຕ້ອງຕາມກົດຂອງທຳມະຊາດ. ແຕ່ກ່ອນເນາະ ກ່ອນຊິມີພຸດທະສາສະໜານີ້ນະ ຊົນທັງຫຼາຍເຂົາຫາທີ່ເພິ່ງເດ້ ບໍ່ມີສາສະໜາດອກແຕ່ກີ້ນະ ເຂົາຊິເພິ່ງບັນພະບຸລຸດ. ຫຼັງຈາກພໍ່ແມ່ຕາຍແລ້ວ ເຂົາຊິເອົາໄປເປັນຜີ ຜີລະຄືຊິມາເຝົ້າຮັກສາເຮົາຢູ່ຕະຫຼອດຫັ້ນນະ ເຂົາຄິດຈັ່ງຊີ້. ຄົນມັນພັດຫຼາຍເນາະ ໃນເມື່ອໄປພູ ໄປຜາ ໄປປ່າ ໄປດົງເນາະ ເຂົາເຈົ້າເຫັນຕົ້ນໄມ້ໃຫຍ່ ເຂົາກໍຄິດວ່າມັນມີເຈົ້າຢູ່ຫັ້ນຫັ້ນນະ ມີເຈົ້າເດ້ຢູ່ໃນນີ້. ລາງເທື່ອບັດເກີດມີສຽງກ້ອງອອກມາແຕ່ໃນຖ້ຳໃນພູຫຍັງຕ່າງໆ ລາງເທື່ອກໍຟ້າແມບ ເຂົາວ່າມັນຕ້ອງມີເຈົ້າຢູ່ເບື້ອງຫຼັງ ເຂົາເອີ້ນວ່າພະເຈົ້າຫັ້ນເດ້. ນີ້ແຫຼະກ່ອນສາສະໜາຊິເກີດຂຶ້ນ. ໂອ້ ມັນມີພະເຈົ້າເດ້ນີ້ ເພິ່ນເວົ້າເອງເພິ່ນດອກ ພະເຈົ້າຫັ້ນກໍໄດ້ ເພາະວ່າມາຈາກເຈົ້າຫັ້ນແຫຼະ ມັນມີເຈົ້າຢູ່ໃນຫັ້ນຫັ້ນນະ ເຂົາເຈົ້າ. ໂອ້ ແລະ ໃນເມື່ອມີເຈົ້າແລ້ວກໍຢ້ານ ໃນເມື່ອຢ້ານກໍຕ້ອງໝອບຄາບແກ້ວແລ້ວເນາະ ຍອມຫັ້ນນະ ຂໍວິງວອນ ບໍ່ໃຫ້ທຳແກ່ລູກຊ້າງເຖີດ ບໍ່ໃຫ້ທຳແກ່ຂ້ອຍເຖີດ ລັກສະນະນີ້ນະ ໄປຍອມ. ໃນເມື່ອໄປຍອມແລ້ວບັດນີ້ ຈິດໃຈຂອງເຂົາກໍມີຄວາມເຊື່ອແລ້ວເດ້ ເຂົ້າໃຈບໍ່? ມີຄວາມເຊື່ອແລ້ວ ທຸກສິ່ງຢ່າງກະ ຄວາມກົວຊຸມນັ້ນກະຄາຍອອກ ເຂົ້າໃຈບໍ່? ນັ້ນເຫັນບໍ່? ຂ້ອຍໄປຍອມພະເຈົ້າ ກາບພະເຈົ້າ ມັນສຳເລັດໄດ໋ ເພິ່ນວ່າ ມັນເປັນຈັ່ງຊັ້ນ. ຄັນຕໍ່ມາອີກ ຜູ້ໃໝ່ອີກ ພັດໄປເຫັນອີກ ໄປເຫັນຖ້ຳຕົວນັ້ນ ພູຕົວນີ້ ກໍວ່າມີເຈົ້າອີກແລ້ວໃນຫັ້ນ ເພິ່ນວ່າ ໄປເຫັນຕົ້ນໄມ້ກໍວ່າມີເຈົ້າ ຕໍ່ມາລະມີແຕ່ພະເຈົ້າເກີດຂຶ້ນ ກໍເລີຍກາຍເປັນສາສະໜາຂຶ້ນ ຄວາມເຊື່ອຫັ້ນນະ ລັດທິຄວາມເຊື່ອຫັ້ນນະ ກໍເລີຍເພິ່ນເອີ້ນວ່າ ພະຫຸເທວະນິຍົມ ເກີດສາສະໜາເທວະນິຍົມເດ້ ຄືເຊື່ອພະເຈົ້າຫັ້ນເດ້ ເຂົ້າໃຈບໍ່? ທັງໆທີ່ມັນບໍ່ໄດ້ມີຫຍັງດອກ ແຕ່ເພິ່ນໄປຕັ້ງເອົາເອງເພິ່ນເດ້ ວ່າມັນມີເຈົ້າ ເຂົ້າໃຈບໍ່? ກໍເລີຍເກີດຂຶ້ນເບິດເລີຍ ທົ່ວເບິດເລີຍ ສາສະໜາພະເຈົ້າ. ຕໍ່ມາບາດນີ້ ຜິດກັນບາດນີ້ ພະເຈົ້າມັນຫຼາຍ ໃຜກໍວ່າພະເຈົ້າໃຜເກັ່ງບາດນີ້ ພະເຈົ້າມາຕີກັນບາດ ຕີກັນດ້ວຍຫຍັງ ວາທະນີ້ຖຽງກັນ ໃຜກໍປົກປ້ອງນີ້ ພະເຈົ້າຂ້ອຍນີ້ດີຈັ່ງຊັ້ນຈັ່ງຊີ້. ຕໍ່ມາມັນກໍບັ່ນທອນເຂົ້າ ໜ້ອຍລົງບາດນີ້ ກໍເລີຍກາຍເປັນເອກະເທວະນິຍົມບາດນີ້. ເອົ້າ ຊຸມື້ນີ້ມີຫຍັງແດ່ ມີສາສະໜາຫຍັງແດ່ ພະເຈົ້າ ບໍ່ໄດ້ຫຼາຍຄືແຕ່ກີ້ໄດ໋ບາດນີ້. ມີຢ່າງເຊັ່ນທີ່ເຮົາມອງເຫັນຢູ່ ສາສະໜາມຸສລິມເນາະ ສາສະໜາຄຣິສຕຽນເນາະ ນີ້ ແລ້ວກະອີ່ຫຍັງ ມັນມີພະເຈົ້າດອກ ສາສະໜາເຂົາ ຄືເພິ່ນເອີ້ນວ່າສາສະໜາເທວະນິຍົມ ແຕ່ວ່າສາສະໜາ ພຸດທະສາສະໜາບໍ່ແມ່ນເທວະນິຍົມ ກຳມະນິຍົມເດ້ ຄືເຊື່ອກຳເດ້ ບໍ່ຕ່າງ ຄືເຊື່ອເຫດເຊື່ອຜົນ ຂ້ອຍບໍ່ເຊື່ອທົ່ວທີບ ມັນພິສູດໄດ້ເດ້ ເຂົ້າໃຈບໍ່? ແຕ່ວ່າສາສະໜາພະເຈົ້າ ເຂົາເຈົ້າຫ້າມຖຽງເດ້ ຕ້ອງເຊື່ອຢ່າງດຽວ ພະເຈົ້າ ເຊື່ອພະເຈົ້າຢ່າງດຽວນະ ຫ້າມຖຽງ ໃຜຖຽງນີ້ພະເຈົ້າລົງໂທດ ເຂົາເຊື່ອກັນແບບຊີ້. ຕໍ່ມາສາສະໜາກໍບັ່ນທອນເຂົ້າໜ້ອຍ ເຫຼືອໜ້ອຍ ກໍເປັນເອກະເທວະນິຍົມ. ບາດນີ້ ຫຼັງຈາກພະພຸດທະເຈົ້າເຮົາມາຕັດສະຮູ້ ເພິ່ນປະຕິຮູບເລີຍໃດ໋. ປະຕິຮູບ ໂຍມເຂົ້າໃຈຄຳວ່າປະຕິຮູບບໍ່? ປະຕິຮູບນີ້ບໍ່ແມ່ນທຳລາຍ ບໍ່ແມ່ນມ້າງເພ ຄືປ່ຽນວິທີທຳໃຫ້ເຂົາເຈົ້າໂລດ ສອນຫັ້ນນະ ເຂົ້າໃຈບໍ່? ໃຫ້ມັນຖືກກັບກາລະສະໄໝ ເຮັດໃຫ້ມັນເໝາະສົມກົມກືນ. ສາສະໜາພະເຈົ້າ ເຂົາເຈົ້າກໍໄປ ມີພວກພາມ ພວກຫຍັງແດ່ ຫຼາຍໆສາສະໜາຫັ້ນນະ ເຂົາເຈົ້າເຊື່ອຕາມຄວາມເຊື່ອ ລັດທິຄວາມເຊື່ອເຂົາເນາະ. ບາງພວກກະໄປແບບບູຊາຍັນຈັ່ງຊີ້ນະ. ເຄີຍໄດ້ຍິນບໍ່ ເຂົາເຈົ້າຂ້າສັດໄປບວງສວງໄປບູຊາຫັ້ນເດ້ ເອີ້ນວ່າບູຊາຍັນ. ແລ້ວກະບາງພວກກະໄປອ້ອນວອນຈັ່ງຊີ້ນະ ເຈົ້າແມ່ຄົງຄາ ເຈົ້າແມ່ອັກຄະນີ ຫຍັງຕ່າງໆກໍແລ້ວແຕ່ ເຂົາເຈົ້າໄປເຊັ່ນໄປໄຫວ້ຫັ້ນນະ. ນີ້ແຫຼະ ບາດນີ້ ພໍພະເຈົ້າມາຕັດສະຮູ້ ເພິ່ນກະເຂົ້າໄປປັບວາທະ ເພິ່ນຊິເນັ້ນເລື່ອງການເຈລະຈາ ພະເຈົ້າ ຄືສອນ ຊີ້ແຈງຫັ້ນນະ ເຂົ້າໄປໃນລັດທິໃຫຍ່ໆ. ມີລັດທິພວກໜຶ່ງເຂົາເຈົ້າບູຊາຍັນ ຈັບພວກສັດສາວາສິ່ງນີ້ແຫຼະ ເພາະວ່າມັນເກີດອາເພດເຫດໄພແລ້ວ ເຂົາເຈົ້າວ່າຈັບສັດໄປຂ້າບູຊາແລ້ວ ມັນຊິສຳເລັດຫັ້ນເດ້ ມັນຊິຄາຍຈາກໄພພິບັດອັນນັ້ນ. ງົວຄວາຍເຂົາເຈົ້ານີ້ ພວກພາມເກນໄປເບິດເລີຍ ຊາວບ້ານໄຫ້ອຶກກະທຶກນຶກນອງ ບໍ່ມີງົວມີຄວາຍໄຖນາຫັ້ນເດ້. ພໍດີພະເຈົ້າໄປ ເຂົາກໍເລົ່າສູ່ຟັງເນາະ ພະເຈົ້າເຂົ້າໄປຫາເລີຍ ເຂົ້າໄປຫາເຈົ້າລັດທິນະ ເຂົ້າໄປຫາຫົວໜ້າໂລດໃດ໋. ເຂົາກໍຖາມເນາະ ມາຫຍັງສະມະນະໂຄດົມ ຖາມແບບນັກເລງເລີຍ ຂອງເຂົາບໍ່ໄດ້ເຄົາລົບເດ້. ເຂົາເຈົ້າ ເພິ່ນວ່າ ການທີ່ພວກເຈົ້າຈັບສັດມານີ້ ມາຂ້ານີ້ ພວກເຈົ້າມີຄວາມເຫັນຈັ່ງໃດ? ຫັ້ນ ເຫັນບໍ່? ເພິ່ນຊິຖາມຊະກ່ອນ ເພິ່ນຊິບໍ່ເວົ້າໃຫ້ເດ້. ພວກເຈົ້າມີຄວາມເຫັນແນວໃດ? ພວກເຈົ້າຈັ່ງຈັບສັດມາຂ້າບູຊາຍັນນີ້? ເຂົາວ່າມັນເປັນຈັ່ງຊີ້ໃດ໋ ສະມະນະໂຄດົມ ຂ້ອຍນີ້ມີເມດຕາໃດ໋ ເຂົາວ່າ. ເມດຕາຈັ່ງໃດພຸ້ນນະ? ສັດຊຸມນີ້ມັນຊິໄດ້ໄປສະຫວັນເບິດຫຼັງຄວາມຕາຍ. ນີ້ ເຂົາມີຄວາມເຫັນຈັ່ງຊີ້. ໂອ້ ພະພຸດທະເຈົ້າກໍເລີຍ ເພິ່ນກໍຖາມກັບວ່າ ຂ້າແຕ່ພາມ ພວກເຈົ້າມີລູກສາວລູກຊາຍ? ບໍ່ມີ ຂ້ານ້ອຍ. ມີລູກສາວກໍມີ ລູກຊາຍກໍມີ. ເຈົ້າຮັກລູກເຈົ້າຢູ່ບໍ່? ຮັກ. ເຈົ້າຢາກໃຫ້ລູກເຈົ້າໄປສະຫວັນຢູ່ບໍ່? ເພິ່ນວ່າ. ຢາກໃຫ້ໄປ. ຂ້າລູກເຈົ້ານັ້ນບູຊາ ເພິ່ນວ່າ. ຫ້ວຍ ຫງາຍທວນເລີຍບາດນີ້. ເພິ່ນບໍ່ຕ້ອງເວົ້າຫຍັງຫຼາຍ ເພິ່ນຊີ້ຢຸດປຶກລົງໂລດ. ຄັນວ່າເຈົ້າຮັກລູກເຈົ້າຫຼາຍ ເຈົ້າເປັນຫຍັງຈັ່ງບໍ່ໃຫ້ລູກເຈົ້າໄປກ່ອນສັດຊຸມນີ້? ນັ້ນ ເຫັນບໍ່? ເຈົ້າກັບກັນຄຳເວົ້າເຈົ້າ. ສັດຊຸມນີ້ມັນບໍ່ໄດ້ຢາກຕາຍໃດ໋ ມັນກໍມີລູກຂອງມັນ ມັນກໍຮັກລູກ ເຈົ້າຈັບມັນມານີ້ນະ. ເຈົ້າເວົ້າເອົາເອງວ່າຕາຍແລ້ວໄປສະຫວັນ. ຄັນເຈົ້າແນ່ໃຈວ່າຕາຍແລ້ວໄດ້ໄປສະຫວັນ ເຈົ້າຂ້າລູກເຈົ້າຫັ້ນໃຫ້ໄປກ່ອນໝູ່. ບໍ່ໄດ້ ຂ້າບໍ່ໄດ້ແລ້ວ. ເອົ້າ ສັດຊຸມນັ້ນຄືກັນ ຫງາຍທວນເລີຍ ມັນກໍເລີກເລີຍໂລດ ເຫັນບໍ່? ນີ້ຄືພະເຈົ້າເພິ່ນປະຕິຮູບເລີຍ ປ່ຽນວິທີທຳ. ຫຼັງຈາກຊື່ເພິ່ນດັງຂະຈອນໄປບາດນີ້ ລັດທິຕ່າງໆກໍເລີ່ມອອກມາໂຕ້ແຍ້ງ. ຄັນແມ່ນວ່າໂລກໂຊຊຽວຊຸມື້ນີ້ກໍອອກມາຄອມເມັນຫັ້ນນະ ວ່າ ໂອ້ ສະມະນະໂຄດົມນີ້ ເພິ່ນປະຕິເສດທຸກເລື່ອງເດ້ ວ່າຊັ້ນເດ້. ຢ່າງເຊັ່ນ ພວກເຮົາບູຊາເທວະດານີ້ ສະມະນະໂຄດົມເພິ່ນບໍ່ເຮັດໃດ໋. ແລ້ວກະພວກເຮົາບູຊາໄຟ ພວກເຮົາອາບນ້ຳລອຍບາບ ພວກເຮົາບູຊາພົມ ສະມະນະໂຄດົມບໍ່ທຳ ເພິ່ນວ່າເດ້. ພະພຸດທະເຈົ້າເຂົ້າມາເລີຍ ເຮົາບໍ່ໄດ້ປະຕິເສດການບຳເພັນຕະບະເສຍທຸກເລື່ອງ ເພິ່ນວ່າ. ການບຳເພັນຕະບະບາງຢ່າງມັນກະເປັນເຫດເປັນປັດໄຈໃຫ້ເຂົ້າໄປສູ່ສວງສະຫວັນໄດ້ ເພິ່ນວ່າ. ຢ່າງເຊັ່ນ ຄົນທີ່ບູຊາເທວະດາ ໃນເມືອງເຮົານີ້ແຫຼະ ຈະມັກເອົາໝາກໄມ້ເກົ້າຢ່າງໄປຫາບູຊາຫຍັງຕ່າງ ມີເຄີຍເຮັດຢູ່ບໍ່ຈັກ ນັ່ງນຳໝູ່ນີ້ ຮະ ນັ້ນ ໄປບູຊາເທວະດາ. ພະພຸດທະເຈົ້າເພິ່ນວ່າ ເຮົາບໍ່ຕ້ອງໄປບູຊາມັນດອກ ເທວະດາຫັ້ນນະ. ເພາະຫຍັງ? ເພາະເຮົານີ້ເປັນເທວະດາໄດ້. ເຮົາເອົາຄຸນນະສົມບັດຂອງເທວະດາມາໃສ່ໃຈເຮົາໂລດ ເພິ່ນວ່າ. ທຳຂອງເທວະດາມີຫຍັງແດ່? ມີຫິລິ ມີໂອດຕັບປະ. ຫິລິຄືຫຍັງ? ຄືຄວາມລະອາຍ ລະອາຍຕໍ່ບາບ ຕໍ່ຄວາມບໍ່ດີທັງຫຼາຍຫັ້ນນະ. ຄັນຊິເຮັດແນວບໍ່ດີແລ້ວນະ ອາຍ ນະອາຍຈັ່ງຊີ້ຫັ້ນນະ ນະອາຍໃຈຫັ້ນນະ. ແລະໂອດຕັບປະຄືຄວາມກົວ ຢ້ານຜົນຂອງມັນຫັ້ນນະ. ອັນນີ້ເຮົາຄັນຊິໄປລັກ ເຂົາພັດຢ້ານຄົນເຫັນ ເຈົ້າຂອງຫັ້ນບໍ່ແມ່ນຄົນນະ ຕາສອງໜ່ວຍຈ້ອງຢູ່ນີ້ນະ. ນັ້ນແຫຼະມັນບໍ່ມີຫິລິ ມັນກະທຳບາບໄດ້ ແມ່ນແຕ່ວ່າ ຄັນມີຫິລິບາດນີ້ ຄັນຊິຄິດ ຄິດບໍ່ດີຊື່ໆ ກໍໜ້າອາຍ ໂອ້ ໜ້າອາຍໃຈເດ້ ຄືມາຄິດຊົ່ວແທ້ຈັ່ງຊີ້ ເຫັນບໍ່? ຄັນຊິໄປລັກໄປສໍ້ໄປໂກງກໍໜ້າອາຍ ໜ້າອາຍໃຈນີ້ນະ. ນີ້ແຫຼະມັນເປັນເທວະທຳ ເພິ່ນວ່າ ມີຫິລິ ມີໂອດຕັບປະ ຄົນເຮົາມັນກໍບໍ່ໄດ້ທຳບາບ. ອັນນີ້ເທວະທຳເລີຍ ຢູ່ໃນໃຈເຮົາເລີຍ. ນັນທິໂຕ ເທວະໂລກັດສະມິງ ໂມທັນຕິ ກາເມ ກາມິໂນ. ຖ້າເຂົາຍຸຕິໄປແລ້ວ ເຂົາກໍເຂົ້າໄປສູ່ຄວາມເປັນສະຫາຍຂອງເທວະດາ. ຕໍ່ໃຫ້ເຂົາຍັງບໍ່ຕາຍ ຈິດເຂົາກໍເໝືອນເທວະດາແລ້ວ. ມັນກໍມີຢູ່ໃດ໋ ໃນໂລກມະນຸດຂອງເຮົານີ້ ຈິດເຂົາເຈົ້າມີຄວາມເມດຕາຫັ້ນນະ ເຂົາເຈົ້າ ເຫັນບໍ່? ນີ້ເຮົາຊິໄປບູຊາມັນເຮັດຫຍັງ ອັນເທວະດາຫັ້ນ ເພິ່ນວ່າ. ພວກໜຶ່ງກໍຊ່ວງເລີຍ ພວກໜຶ່ງພັດໄປອາບນ້ຳລອຍບາບ ບາດນີ້. ພວກໃຜແດ່ເຄີຍໄປອິນເດຍໃນນີ້? ໄປແມ່ນ້ຳຄົງຄາພວກເຈົ້າຊິເຫັນດອກ ພາມມັນ ກ່ອນຊິລົງນ້ຳມັນຊິກອບກິນ ກິນແລ້ວມັນເອົາໃສ່ຫົວມັນ ມັນລົງໄປອາບບາດນີ້ ມີແຕ່ສົບລອຍອຶ່ງລຶ້ງອຶ່ງລ່າງຢູ່ໃນຫັ້ນນະ. ມັນໄປອາບນ້ຳລອຍບາບ ລ້າງບາບ ທຳບາບກາງຄືນ ມັນໄປອາບມື້ເຊົ້າ ຄິດວ່າບາບຊິຫາຍ. ທຳບາບມື້ເຊົ້າ ມັນຊິໄປລ້າງຕອນສວຍ ທຳບາບຕອນສວຍ ມັນຊິໄປລ້າງຕອນແລງ. ໜາວໆ ຄາງສັ່ນຢູ່ ພາກັນໄປອາບນ້ຳ. ມີສອງສ່ຽວ ພາລະທະວາສະກະວາເຖຖະ ມັນໄປອາບນ້ຳແລ້ວມັນຖຽງກັນ ບັກອັນໜຶ່ງຫັ້ນ ວາເສຖະ ຫຼື ພາລະທະວາສະ ອາດຕະມາກໍຈຳບໍ່ໄດ້ປານໃດ. ໝໍ ມຶງເຊື່ອຢູ່ບໍ່ວ່ານ້ຳນີ້ສັກສິດ? ມັນວ່າ ເຊື່ອຫັ້ນແຫຼ້ວ. ກູສົງໄສ ມຶງສົງໄສບາບໄດ໋ ເພິ່ນຂູ່ວ່າແຫຼະ ໝໍນັ້ນນະ. ພໍ່ແມ່ພາເຊື່ອ ມັນກໍຕ້ອງແມ່ນຕິບໍ ເພິ່ນວ່າ. ກູບໍ່ຢາກເຊື່ອມັນໄດ໋ ກູມາອາບມື້ວານ ກູເຈັບທ້ອງ ມັນວ່າ. ອາບໄປເທົ່າໃດກໍເຈັບບໍ່ເຊົາ ມັນວ່າຫັ້ນນະ. ກູເລີຍເລີ່ມສົງໄສ ມື້ນີ້ກູເຈັບຕານີ້ ມັນວ່າ. ອາບໄປແຮ່ງກໍເຈັບຕາ ມັນວ່າ. ຄັນມັນສັກສິດ ມັນໜ້າຊິເຊົາ. ມຶງຢ່າເວົ້າໄດ໋ ວ່າຊັ້ນ. ມັນຊິຕີປາກກັນ. ໝໍນະເຄັ່ງແຮງເດ້. ພະພຸດທະເຈົ້າເພິ່ນມານັ່ງຢູ່ຂ້າງໆ ເພິ່ນຊິມາໂຜດພວກເພິ່ນຫັ້ນແຫຼະ. ໂອ້ຍ ຢ່າເວົ້າກັນ ໃຫ້ມັນຖຽງກັນ ມັນຊິຜິດກັນ. ໄປຖາມສະມະນະຫົວໂລ້ນນີ້ ສະຫຼາດເດ້ເພິ່ນນີ້ ວ່າຊັ້ນ. ກໍເຂົ້າໄປ ເຂົ້າໄປກໍຖາມພະພຸດທະເຈົ້າໂລດ ສະມະນະໂຄດົມ ວ່າຊັ້ນ ນ້ຳອັນນີ້ມັນສັກສິດຢູ່ບໍ່? ເພິ່ນວ່າ. ພະພຸດທະເຈົ້າວ່າ ອັນພວກເຈົ້າໄປອາບມາແລ້ວບໍ່? ວ່າຊັ້ນ. ອາບມາແລ້ວ ວ່າຊັ້ນເດ້. ເປັນຈັ່ງໃດ? ມັນເຈັບຕາ ໝໍໜຶ່ງເຈັບທ້ອງຫັ້ນນະ. ພະພຸດທະເຈົ້າວ່າ ຢູ່ໃນນ້ຳຫັ້ນ ມັນມີສັດຢູ່ບໍ່? ມີເຕົ່າ ຫອຍ ປູ ປາ ກຸ້ງ ຊິວ ມີບໍ່? ມີບໍ່ໄດ້ອຶດ. ມັນຊິບໍ່ໄປສະຫວັນແລ້ວບໍ່? ມັນແຮ່ງແຊ່ຢູ່ຫັ້ນຕະຫຼອດ ເພິ່ນວ່າ. ຄັນມັນສັກສິດຈິງຫັ້ນນະ ພວກເຈົ້າໄປອາບຄາວດຽວໜຶ່ງ. ພະເຈົ້າກໍເທດເລີຍ ເຮົາກໍອາບນ້ຳລ້າງບາບ ເພິ່ນວ່າ ແຕ່ເຮົາບໍ່ໄດ້ອາບແບບພວກເທີຫັ້ນ. ນ້ຳຂອງເຮົານີ້ອາບນີ້ ລ້າງບາບນີ້ ຜົມບໍ່ປຽກ ເສື້ອບໍ່ປຽກ ເສື້ອຜ້າອາພອນບໍ່ປຽກເລີຍ ເພິ່ນວ່າ. ບາບຫັ້ນກໍຕົກດ້ວຍ. ຫ້ວຍ ອາບແນວໃດມັນຈັ່ງຊິບໍ່ປຽກ ເພິ່ນວ່າເດ້. ເພິ່ນກໍຖາມ ສະມາທານສິນເລີຍ. ນີ້ສິນຫ້າ ເຮົາສະມາທານເມື່ອກີ້ນີ້. ໜຶ່ງ ປານາຕິປາຕາ ບໍ່ຂ້າສັດ. ສອງ ອະທິນນາ ບໍ່ລັກຊັບ. ສາມ ກາເມສຸມິດສາຈານ ບໍ່ນອກໃຈລູກໃຈຜົວໃຈເມຍຜິດປະເພນີ. ສີ່ ມຸສາວາທາ ບໍ່ເວົ້າຂີ້ຕົວະ. ຫ້າ ສຸລາເມ ບໍ່ດື່ມສຸລາແລະເມໄລ. ບາບຊິມີມາແຕ່ໃສລະບາດນີ້? ມັນປຽກຢູ່ບໍ່ຊັ້ນ? ຮັກສາສິນບໍ່ໄດ້ປຽກ ແມ່ນແຕ່ວ່າບາບກໍຕົກດ້ວຍ. ພວກນັ້ນສ່ວງເລີຍ ເຊົາເລີຍ ໄປບວດນຳພະພຸດທະເຈົ້າເລີຍ. ນີ້ແຫຼະ ພະພຸດທະເຈົ້າເພິ່ນປະຕິຮູບ ເຂົ້າໃຈບໍ່? ພະສົງເຮົາໜ້າຊິປະຕິຮູບຈັ່ງຊີ້ຢູ່. ໃນເມືອງນີ້ຮົກທີ່ສຸດເລີຍ ອັນພິທີລີຕອງຫັ້ນ. ມີແຕ່ແມ່ຍ່າທັງຫຼາຍແຫຼະ ອັນຮ່ວນຢູ່ ຖືຂັນຮ່ວນຢູ່ຫັ້ນນະ ແມ່ນແຕ່ວ່າ ເຫັນບໍ່? ເພາະຫຍັງ? ເພາະບໍ່ປະຕິຮູບ ເພາະເອົາຄຳສອນພະພຸດທະເຈົ້ານະ ມາປະຕິຮູບ ມາສອນເຮັດຕາມວິທີເພິ່ນພະທຳຫັ້ນນະ ເຂົ້າໃຈບໍ່? ມີພວກໜຶ່ງ ພວກໜຶ່ງເພິ່ນໄປບູຊາພົມ ໂດຍສະເພາະຄືແມ່ຍາທ່ານສາລີບຸດນີ້ ເພິ່ນເຄົາລົບພົມເດ້. ພົມນີ້ຖືວ່າເປັນຜູ້ສ້າງໂລກ ເຂົາຄິດວ່າແນວນັ້ນຫັ້ນນະ. ພະພຸດທະເຈົ້າວ່າບໍ່ຕ້ອງໄປບູຊາພົມນະ ເຮົານີ້ກໍເປັນພົມໄດ້ ເພິ່ນວ່າ. ເຮັດຈັ່ງໃດ? ເອົາຄຸນນະທຳຂອງພົມນີ້ມາໃສ່ໃຈເຮົາເລີຍ. ຜູ້ໃດຢາກເກີດເປັນພົມ ຕ້ອງຈະເລີນສະມາທິພາວະນາຈົນໄດ້ຊານ. ຢ່າງເຊັ່ນ ເຂົານັ່ງພາວະນາໄປເນາະ ເບິ່ງລົມຫາຍໃຈໄປ ຈິດໃຈມັນສະຫງົບຫຼີໆລົງຫັ້ນນະ ມັນລະງັບນິວອນລະທຳຫັ້ນນະ ລະງັບຄວາມຄິດໜ້ອຍລົງ ໜ້ອຍລົງ ໜ້ອຍລົງ ຈິດເຂົາກໍຈ່ອຢູ່ກັບລົມຫາຍໃຈ. ຫຼັງຈາກຫັ້ນເຂົາຊິເກີດປີຕິ ເກີດຄວາມເອິບອີ່ມໃນຈິດໃນໃຈ. ຫຼັງຈາກນັ້ນເຂົາຊິເກີດສຸກ ຫຼັງຈາກນັ້ນຈິດເຂົ້າໄປເປັນເອກະຄະຕາ ເປັນໜຶ່ງດຽວຢູ່ໃນຫັ້ນ. ນັ້ນແຫຼະເພິ່ນເອີ້ນວ່າເຂົ້າສະມາທິເປັນຊານ. ຖ້າຊານສະມາທິເຂົາບໍ່ເສື່ອມ ຕາຍໄປເຂົາໄປເກີດເປັນພົມໂລດ. ພົມມະປະໂລຫິຕາ ພົມມະປະລິສັດຊາ ພົມມະປະໂລຫິຕາ ມະຫາພົມມາ ເຂົາຊິໄປນີ້ ພົມສາມຊັ້ນນີ້ ຈາກສະມາທິຂັ້ນທີໜຶ່ງນີ້ ເພິ່ນເອີ້ນວ່າຂັ້ນປະຖົມມະຊານນະ. ເຮົາຊິໄປບູຊາຫົວມັນຫຍັງພົມ ເຮົາກໍເຮັດເປັນພົມໄດ້ ເພິ່ນວ່າ. ເຮົານີ້ແຫຼະເປັນພົມເສຍເອງເລີຍ ບໍ່ຕ້ອງໄປບູຊາມັນຫັ້ນ. ຖ້າຢາກບູຊາເທວະດາ ເຮົາກໍບໍ່ຕ້ອງບູຊາ ເຮົານີ້ເປັນເທວະດາເສຍເອງ ຄືເອົາຄຸນນະທຳຂອງເທວະດາມາໃສ່ໃຈເຮົາ ມັນໄດ້ ເຂົ້າໃຈບໍ່? ນີ້ພະພຸດທະເຈົ້າປ່ຽນວິທີທຳໃຫ້ເລີຍ. ພວກໜຶ່ງໄປບູຊາໄຟບາດນີ້ ອັນເຮັດບັ້ງໄຟຫັ້ນເດ້ ເຂົາເຈົ້າເອົາຂີ້ງົວເອົາຫຍັງຈູດ ເຂົາເຈົ້າບູຊາເຈົ້າແມ່ອັກຄະນີ ບູຊາໄຟ. ພະພຸດທະເຈົ້າວ່າຊິໄປບູຊາຫົວມັນຫຍັງໄຟ ໄຟມັນໄໝ້ຫົວເຮົາຢູ່ຄູ່ມື້ນີ້ ເພິ່ນວ່າ. ຕາເຫັນຮູບນີ້ກໍລຸກເປັນໄຟຢູ່ເດ້ ມັນຮ້ອນນະ ອັນຢາກໄດ້ຫັ້ນນະ. ຫູໄດ້ຍິນສຽງນີ້ກໍພໍແຮງແລ້ວ, ດຽວກໍຮັກ ດຽວກໍຊັງ ດຽວກໍໂກດ ດຽວກໍກຽດ, ມັນກໍເປັນໄຟໄໝ້ໃຈຢູ່ດຽວນີ້ ເພິ່ນວ່າ. ດັງໄດ້ກິ່ນນີ້ກໍຫິນໆຢູ່ນີ້, ໂອ້ ຢາກເດ້ ເປັນຕາແຊບນີ້ກໍພໍແຮງແລ້ວນີ້ ນັ້ນນະ. ລີ້ນໄດ້ລົດ ກາຍໄດ້ສຳຜັດ ນີ້ມັນເປັນໄຟ ມັນລຸກຢູ່ໄໝ້ຫົວເຮົາຢູ່ຊຸມື້ນີ້ນະ. ມອດມັນຖ້າເປັນຫຍັງຊິໄປບູຊາຫົວມັນຫຍັງ ເພິ່ນວ່າ. ສ່ວງເລີຍພາມທັງຫຼາຍ. ໃນທີ່ສຸດເຂົາກໍມານັບຖືພຸດທະສາສະໜາ, ພະພຸດທະເຈົ້າກໍສອນ ເຫັນບໍ່? ນີ້ ເພິ່ນປະຕິຮູບ ເຂົ້າໃຈບໍ່? ມີແຕ່ອາດຕະມາແຫຼະແປກໝູ່ ລະບໍ່ເວົ້າເລື່ອງອີ່ຫຍັງຈັກເທື່ອ ມາຍ່ອງກັນໂລດ. ມັນເຮົາເປັນຢູ່ຈັ່ງຊີ້ ເຂົ້າໃຈບໍ່? ເພາະຫຍັງ? ມັນບໍ່ມີ ຍາກ ບໍ່ຄ່ອຍມີຜູ້ເວົ້າ ເຂົ້າໃຈບໍ່? ສ່ວນຫຼາຍກໍມີແຕ່ຍົວະໃຫ້ໂຍມໃຫ້ທານຫັ້ນແຫຼະເວີຍ ເພື່ອຍາຄູຊິໄດ້ ແມ່ນແຕ່ວ່າ ຂ້ອຍເພິ່ນບໍ່ຢາກເວົ້າປານໃດ ອັນໝູ່ນີ້ມັນຫຼົງຖີບເມົາ ເຂົ້າໃຈບໍ່? ທານມັນກໍດີຢູ່ດອກ ເຂົ້າໃຈບໍ່? ແຕ່ເຮົາກໍຄວນຈະພັດທະນາຂຶ້ນ. ເໜືອທານຍັງມີສິນ, ເໜືອສິນມີພາວະນາ, ມີສະມາທິ, ເໜືອສະມາທິມີປັນຍາ. ໃຫ້ທານເຈົ້າຊິໃຫ້ສ່ຳໃດ ນະລົກກໍຍັງລໍພວກເຈົ້າຢູ່. ເພາະຫຍັງ? ໃຫ້ທານຫັ້ນເຮົາຍັງໂລບຢູ່ໃດ໋. ບໍ່ເຫັນບໍ່ ຍາຄູເພິ່ນແຮ່ງຍົວະຕື່ມ ເຈົ້າທານ 10 ທານ 5 ຊິໄດ້ເປັນເທວະດາຊັ້ນຟ້າຢ່ອນໆ ເພິ່ນວ່າ. ທານມື້ເຊົ້າໃຫ້ຫຼາຍເຂົ້າມື້ແລງ ສາທຸ ເພິ່ນວ່າ ຈັ່ງໃດບາດນີ້. ເອົາຕິ ເພາະນັ້ນແຫຼະຄືບໍ່ເຂົ້າໃຈ. ທານຄືບໍ່ເອົາ ເຂົ້າໃຈບໍ່? ຄືເສຍສະຫຼະ ເຂົ້າໃຈບໍ່? ຫັ້ນເດ້ ເຮົາປະທານເພື່ອຊິເອົາຫັ້ນເດ້. ທານແລ້ວພັດເມືອ ພັດເມືອຍັງຮ້າຍກັນຢູ່ເດ້ນີ້ນະ. ເມືອຍັງເວົ້າຂວັນກັນຢູ່ ຍັງໂກດຍັງກຽດກັນຢູ່ນະ. ໄປທຳບຸນ ທຳບາບໃນໂຕ ເຂົ້າໃຈບໍ່? ນັ້ນແຫຼະ ເໜືອທານມັນກໍຍັງຕ້ອງພັດທະນາຂຶ້ນ ຕ້ອງມີສິນ. ຄັນມີສິນແລ້ວ ມັນກໍປອດໄພ ລະງັບຈາກເວນໄພໄດ້ ມີສິນ. ສິນຫ້ານີ້ບໍ່ແມ່ນສິນຫຼາຍປານໃດດອກ ສິນຫ້ານີ້ ເຂົ້າໃຈບໍ່? ຫັ້ນເດ້ ເໜືອສິນກໍຍັງມີສະມາທິ. ຖ້າມີສະມາທິ ຈິດໃຈເຮົາຕັ້ງໝັ້ນເປັນສະມາທິແລ້ວ ເຮົາຊິມອງເຫັນທຸກສິ່ງຢ່າງຕາມເປັນຈິງ. ຈິດມັນບໍ່ວຸ່ນວາຍຫັ້ນນະ. ເໜືອສະມາທິກໍຍັງມີປັນຍາ. ປັນຍາໃນທີ່ນີ້ບໍ່ແມ່ນຮຽນຈົບດັອກເຕີໃດ໋, ຮຽນຈົບດັອກເຕີກໍໂງ່ຄືເກົ່າ. ປັນຍາອອກຈາກທຸກ ໂຕນີ້ ເຂົ້າໃຈ. ເຮັດແນວໃດທຸກຊິຕັ້ງຢູ່ບໍ່ໄດ້ໃນໃຈເຮົານີ້ ເຂົ້າໃຈບໍ່? ຍາກເດ້ໂຕນີ້ເນາະ ແມ່ນບໍ່? ໂອ້ຍ ທຸກແທ້ເດ້ ມີລູກກໍທຸກນຳລູກ ມີຜົວກໍທຸກນຳຜົວ ແມ່ນບໍ່? ມີຫຍັງກໍທຸກນຳສິ່ງນັ້ນ ເຂົ້າໃຈບໍ່? ນັ້ນແຫຼະ. ເພາະຫຍັງ? ເພາະມັນໂງ່ ມັນບໍ່ສະຫຼາດຫັ້ນນະ ມັນບໍ່ມີປັນຍາ ເພື່ອຊິປົດເປື້ອງທຸກນີ້ອອກໄດ້ ເຂົ້າໃຈບໍ່? ທຸກນະມັນມີເພາະຫຍັງ? ເພາະຈິດນະໄປຍຶດ ໄປເປັນເຈົ້າຂອງມັນ ເຂົ້າໃຈບໍ່? ເພິ່ນເອີ້ນວ່າອຸປາທານ. ເອົາແລ້ວເນາະ ໃສ່ບາດເນາະ. ອ້າວ ມີແຕ່ເອົາພາເຂົ້າມາບາດນີ້ ເວົ້າໃຫ້ຟັງ ເວົ້າທຳມະໃຫ້ຟັງ. ໂອ້ ຍາກຊິໄດ້ຟັງໄດ້ແບບຊີ້ເນາະ. ບໍ່ມີໃຜເວົ້າດອກ ມີແຕ່ຂ້ອຍແຫຼະ ລາຍໝາກໄມ້ໃຫ້ຟັງ. ຢ່າລຳຄານເດີ ຟັງໃຫ້ເຂົ້າໃຈ. ຄັນເຂົ້າໃຈສິ່ງທີ່ພະອາຈານເວົ້າ ພວກເຈົ້າຊິສະບາຍ ມັນຊິບໍ່ມາກ. ຄັນຊັ້ນແລ້ວ ໂອ້ ງົມຊາວຢູ່ຫັ້ນເດ້. ເຮັດບຸນກໍເຮັດງ່າຍໆ. ແມ່ອອກນ້ອຍກໍຫາກໍເປີດໃຈ ເປີດບ້ານ ໃຫ້ອາຈານໄດ້ມາຢຽບບ້ານ. ໂອ້ ມີເຮືອນງາມກໍດັກຊຸມໄປຢູ່ເວີຍ. ມື້ກ່ອນຫັ້ນໄປເຮືອນແມ່ອອກທອງວິນເນາະ ເຮັດງ່າຍໆຈັ່ງຊີ້ແຫຼະ ບໍ່ຕ້ອງຫຍຸ້ງຍາກອີ່ຫຍັງຫັ້ນນະ. ຍາຄູເພິ່ນບໍ່ກິນຫຼາຍດອກ ກິນພຽງພໍແລ້ວເຊົາ. ເຮັດຈັກຄາກໍ ຫົກກໍໄດ້ ເພາະວ່າບໍ່ເປັນຫຍັງດອກ ຍາຄູສັນນຳກັນບໍ່ຜິດກັນດອກ. ວ່າສັນນຳກັນຫັ້ນ ລາງຄົນນະ ໂອ້ໂຫ ເຮັດອົງລະພາ ໂອ້ຍ ມັນຫຼາຍໂພດ ມັນສັນໜ້ອຍດຽວ ຍາຄູຫັ້ນນະ. ຍົກໄປ ຜູ້ຍົກເຂົ້າໃນໆ ພຸ້ນກ່ອນ. ລຸກຢືນໂລດ ພໍ່ອອກ ບໍ່ເປັນຫຍັງດອກ ເຈົ້າລຸກຍ່າງ. ນັ້ນແຫຼະ ຄືເຄົາລົບແຮງ. ບັດນະພະເຮົາກໍມີແຕ່ຢາກສິກ ບວດມາແລ້ວກໍໄດ້. ໂອ້ຍ ຍັງແຕ່ເຂົາເຈົ້າຊິຫຍ້ຳປ້ອນເນາະ ເປັນພະຈັ່ງແມ່ນເວີຍ. ກໍຍັງວ່າພະ ກໍຍັງວ່າ ພະແປວ່າຫຍັງ? ແປວ່າຜູ້ປະເສີດ. ປານນັ້ນກໍຍັງປະສາດຢູ່ ບໍ່ໄດ້ອຶດ. ວໍລະ ວະລັງ ແປວ່າປະເສີດ. ເຮັດໃດຈຶ່ງຊິປະເສີດ? ກໍຝຶກຕົນແລ້ວມັນຈັ່ງປະເສີດ ຫັ້ນເດີ. ຖ້າເຂົ້າຫົກ ແລ້ວຄັນນີ້ອີກ ໜຶ່ງ ສອງ ສາມ ສີ່ ຫ້າ ຫົກ ເອົາເຂົ້າຫັ້ນກໍໄດ້. ພາເຂົ້າກໍຈົນໄດ້ຫາມພຸ້ນນະເນາະ. ມັນສົມວ່າພະອີ່ຫຼີເດ້ເນາະ ນັ່ງຢູ່ຊື່ໆ. ເອົາມາຂຽນ. ເອົາ ບາດນີ້ຊິພາວ່າເນາະ ຄືຊິວ່າບໍ່ເປັນດອກ. ຍັງບໍ່ເບິດບໍ່? ນີ້ແຫຼະ ເຮົາເຮັດອາຫານຍະສຸມາກດ້ວຍເມນູ. ສ່ວນຫຼາຍອາດຕະມາເຫັນເຮືອນບຸນເຂົາເຈົ້າ ໂອ້ຍ ຍາຄູຈົນໄປບໍ່ເປັນເລີຍ ເຕັມເບິດເລີຍ ຈັກຊິກິນອີ່ຫຍັງ. ກິນອັນລະຄຳກໍອີ່ມແລ້ວ ລາງເທື່ອບໍ່ທັນໄດ້ກິນ ຈະອີ່ມກ່ອນ ແລ້ວເຫັນມັນຫຼາຍ. ເພາະສະນັ້ນ ຢ່າສຸມາກ ເຮັດສອງສາມຢ່າງພໍ. ຖ້າເຮົາເຂົ້າໃຈແລ້ວ ມັນກໍງ່າຍ ກ່ຽວກັບການເຮັດບຸນຫັ້ນນະ. ສ່ວນຫຼາຍເຮົາເຮັດຕາມປະເພນີເນາະ ພໍ່ແມ່ພາເຮັດມາຫັ້ນນະ. ເຂົ້າໃຈ ປະເພນີກະຄົນເຮົານີ້ເປັນຜູ້ຕັ້ງຂຶ້ນ ເຂົ້າໃຈບໍ່? ແຕ່ເຂົາເຈົ້າຕັ້ງຂຶ້ນ ເຂົາເຈົ້າເຮັດຕາມກາລະສະໄໝເຂົາເຈົ້າເດ້ ມັນແທດເໝາະສົມກັບເຂົາເຈົ້າ ນະຕອນນັ້ນ. ແຕ່ບັດມາຊຸມື້ນີ້ມັນກໍບໍ່ເໝາະສົມເດ້ ອັນປະເພນີຕ່າງໆຫັ້ນນະ ມັນຜ່ານໄປແລ້ວຫັ້ນນະ ມັນກໍເລີຍບໍ່ເໝາະສົມ. ຄົນແຕ່ກີ້ເຂົາເຈົ້າກໍຢູ່ໃນທຳມະຊາດເນາະ ບໍ່ມີລົດລາງຍານພາຫະນະຫຍັງ ບໍ່ມີເຄື່ອງກົນຈັກເທັກໂນໂລຊີຕ່າງໆ ແຕ່ກີ້ຫັ້ນນະ ແຕ່ເຂົາເຈົ້າກໍໃຊ້ໃຫ້ມັນຖືກແທດເໝາະກັບເຂົາເຈົ້າ. ແນວຕັດໄມ້ແຕ່ກີ້ເຂົາເຈົ້າກໍເອົາຂວານຟັນເອົາ ຊົ່ວຊິຂາດເບິດມື້ ລາງເທື່ອເປັນເທົ່າໃດມື້ພຸ້ນ ໄມ້ໃຫຍ່ຫັ້ນເດ້. ເຂົາເຈົ້າກໍບອກແລ້ວ ໂອ້ຍ ໄມ້ອັນນີ້ມັນແຂງ ເພິ່ນວ່າ ເອົາມາເຮັດເຮືອນບໍ່ໄດ້ເດີ ເຂົາເຈົ້າວ່າ. ອັນຄົນຊຸມື້ນີ້ ອັນມັນແຂງ ເພິ່ນວ່າມັນມີຜີມີຫຍັງເດ້ ມັນອາຖັນ ມັນຫຍັງຈັ່ງຊັ້ນ ເພິ່ນເຂົ້າໃຈຈັ່ງຊັ້ນ. ຊຸມື້ນີ້ ໂອ້ຍ ມັນບໍ່ໄດ້ຢ້ານ ໄມ້ແຂງແຮງມັກ ຈັກໃສ່ຕີນມັນຍັດໃສ່ໂລດ ມາເຮັດເຮືອນງາມ ຜ່າເອົາ ຢາກໄດ້ຈັ່ງໃດກໍໄດ້ ເຮັດ ນັ້ນແຫຼະ. ຄົນຊຸມື້ນີ້ເຂົ້າໃຈແບບຕັນເລີຍຫັ້ນນະ ເຂົາເຈົ້າ ມັນກໍເລີຍກາຍເປັນງົມງາຍໄປໃນໂຕ. ເອົາ ຂຽນໄວ້. ຂຽນ ເອົາແລ້ວເບິດເນາະບັດ ຍັງອີກຫຼາຍ. ນີ້ແຫຼະ ຄັນເຮັດໜ້ອຍ ຄືບໍ່ຄັກໃນໃຈຫັ້ນນະ ມັນເຄີຍຫັ້ນເດ້ ເຫັນບໍ່? ເວີຍ ຄືມັນຊິເປັນບໍ່ ເພິ່ນວ່າ ມັນຄືມີອະເຍາະຢູ່ ເພິ່ນວ່າ. ແທ້ແຫຼະ ນີ້ບໍ່ ແທ້ແຫຼະ ຍາຄູນະ ສັນອັນນີ້ນະ ບໍ່ເບິດແລ້ວໄດ໋ ຊ່ຳນີ້ກໍໄດ້. ຄັນແມ່ນຂ້ອຍນະ ຊ່ຳນີ້ພໍແລ້ວ ມີຜັກພໍ ມັນງ່າຍໆນະ. ແຕ່ວ່າແຈ່ວຂາດບໍ່ໄດ້ເດ້ ແນວກິນຊິແຊບປານໃດກໍຊ່າງ ຄັນບໍ່ມີແຈ່ວນີ້ບໍ່ແລ້ວ. ນີ້ຄືຄົນລາວ ເຂົ້າໃຈບໍ່? ຂ້ອຍນີ້ຄັນມີແຈ່ວກັບຜັກ ແນວອື່ນເອົາມາເສີມໄດ້. ມັນຄືແຈ່ວນີ້ບໍ່ໄດ້ ເດັດຂາດບໍ່ໄດ້ ຄົນລາວເນາະ ຈັກມັນບໍ່ແລ້ວເນາະ ຫັ້ນນະ ຕ້ອງມີແຈ່ວ. ແຕ່ວ່າຊຸມື້ນີ້ເຮົາເປັນໂລກຕ່າງໆ ມັນມາຈາກອາຫານນີ້ແຫຼະ ມາຈາກການກິນ ເຂົ້າໃຈບໍ່? ເລີຍທຳໃຫ້ເປັນໂລກຕ່າງໆນານາ ໂລກເບົາຫວານ ໂລກຄວາມດັນ. ບໍ່ເບົາຫວານແນວໃດ ກິນຫວານຢູ່ຄູ່ມື້ ມື້ໜຶ່ງຈັກເທົ່າໃດເທື່ອ ທຸກຄຳເຂົ້າ ແມ້ແຕ່ນ້ຳກໍຫວານ ເອົ້າ ແນວກິນກໍຫວານບາດນີ້. ແຕ່ກ່ອນຊິມີຊະເບາະ ເຫິງໆ ຊິມີບຸນບ້ານເທື່ອໜຶ່ງ ຊິໄດ້ກິນເຂົ້າຕົ້ມເນາະ ເຂົ້າຕົ້ມຜັດຫັ້ນນະ ຫວານເບິດຄັກແຊບແທ້ໆນະ ແມ່ນແຕ່ວ່າຊຸມື້ນີ້ ໂອ້ຍ ຍ່າງໄປທາງໃດກໍມີເບິດ ບາດນີ້ກິນ ມັນເລີຍເຕັມຢູ່ໃນຮ່າງກາຍຂອງເຮົານີ້ນະ. ມັນເລີຍ ແຕ່ລະຢ່າງມັນກະ ອາຫານຄືກັນ ອາຫານເກັບໄວ້ເປັນປີສອງປີເນາະ ເຫັນບໍ່? ມັນກະຕ້ອງມີຢາໃສ່ແມ່ນ ຄັນຊັ້ນມັນກະເນົ່າແລ້ວແມ່ນບໍ່? ເຫັນບໍ່? ແຕ່ກີ້ບໍ່ມີ ອາຫານທີ່ເຂົາເຈົ້າເກັບໄວ້ໄດ້ແຕ່ກີ້ມີແຕ່ປີ້ງເນາະ ເພາະຕູ້ເຢັນບໍ່ມີເດ້ ປີ້ງເໜັບໄວ້ນຳຫຍ້ານຳຫຍັງຫັ້ນນະ ເຂົ້າໃຈບໍ່? ຄັນແນວແກງແນວຫຍັງຖິ້ມໂລດ ກິນບໍ່ເບິດແລ້ວມັນຊິເນົ່າຫັ້ນເດ້. ເຫັນບໍ່? ແຕ່ຄົນແຕ່ກີ້ເພິ່ນອາຍຸຍືນໃດ໋ ບໍ່ຄ່ອຍມີໂລກພະຍາດໂພຍໄພປານໃດຫັ້ນນະ ແຕ່ຊຸມື້ນີ້ອາຍຸສັ້ນ ເຫັນບໍ່? ມັນກິນມາກນະ ຄົນຊຸມື້ນີ້ມັນທຸກ ທຸກຫຼາຍ ເພາະມັນກິນຫຼາຍຫັ້ນນະ ຫາກິນທັງຕາ ຫາແນວມາໃຫ້ຕາກິນ ກິນທັງດັງ ຫາແນວມາໃຫ້ດັງດົມ ບາງຄົນກິນຮອດຄິ້ວ ຄິ້ວມັນກິນ ເພິ່ນສັກຄິ້ວເດ້ເວີຍ ແມ່ນບໍ່? ເຫັນບໍ່? ບາງຄົນກໍກິນຮອດຫູດັງ ຫູດັງຍັງເສີມດັງ ບາງຄົນກິນຮອດຜົມ ຍ້ອມ ແລ້ວຜົມເພິ່ນມັນຫງອກ ເພິ່ນຍ້ອມ ອຸ້ຍ ຍ້ອມມັນກໍຊິຖອດຂຶ້ນມາໃໝ່ ມັນຫັ້ນຕົວະເພາະ ມັນກໍຂາວ ແມ່ນແຕ່ວ່າ ຄືຂ້ອຍນີ້ຜົມຫງອກ ຂ້ອຍກໍຜົມຫງອກ ຂ້ອຍຫາກບໍ່ໄດ້ຄືເຈົ້າ ຂ້ອຍກໍດີໃຈ ໂອ້ ເກືອບກູຊິບໍ່ເຫັນມັນຫງອກ ກໍຕາຍກ່ອນມັນຫງອກໄດ໋ນີ້ວ່າ ເຫັນມັນຫງອກ ໂອ້ ມັນງາມອີກແບບເວີຍ. ມັນກໍເປັນແຟຊັນອີກ ເຫັນບໍ່? ມັນບໍ່ໄດ້ທຸກ ມັນຈັກດີ. ຂ້ອຍນະແຮງຢາກໄດ້ຢາ ມີຢູ່ບໍ່ແມ່ອອກ ຢາບໍ່ໃຫ້ຜົມປົ່ງຫັ້ນນະ? ຂ້ອຍຂີ້ຄ້ານແທ້ ມັນແສບຫົວ ເອົາມາລູບໃສ່ມັນອອກເບິດເລີຍຫັ້ນນະ ມີຢູ່ບໍ່? ຖ້າມີຊິມາໃສ່ໃຫ້ຍາຄູຊຸນີ້ ໃຫ້ມັນໂຫຼນຢູ່ນີ້ຕະຫຼອດ ຈັ່ງບໍ່ໄດ້ສິກ. ແລ້ວເຮົາຍອມຮັບມັນບໍ່ໄດ້ ກໍເລີຍເປັນທຸກ ຜົມຫງອກກໍເປັນທຸກ ມັນແຊມຂຶ້ນມາເລີຍເນາະ. ເພິ່ນໄປຍ້ອມ ບາດເພິ່ນໄປຍ້ອມ ມັນກໍຖອດອອກມາໃໝ່ ມັນແຮ່ງກະກ້ານທະເລີ ແລ້ວແຮ່ງຂີ້ຮ້າຍ ແຮ່ງກະຕື່ມຕົ້ນເໝັນບາດນີ້ ເຫັນບໍ່? ແຕ່ຖ້າເຮົາຍອມຮັບມັນໄດ້ກໍສະບາຍ. ຕາກໍກິນ ຫູກໍກິນ ດັງກໍກິນ ລີ້ນກໍກິນ ແຂ້ວກໍກິນອີກ ລາວກໍໄປດັດຟັນພັດວ່າອີກ. ໂອ້ຍ ຂ້ອຍລະບໍ່ໄດ້ດັດຫົວມັນໄດ໋ຂ້ອຍ. ມັນເປັນແມງກໍຍັງຖອນຖິ້ມ ມັນຫຍ້ຳເຂົ້າບໍ່ໄດ້ກໍໃສ່ໃໝ່ເທົ່ານັ້ນ ຈົບ. ອັນນັ້ນແຂ້ວເຂົາເຈົ້າດີໆ ເຂົາເຈົ້າພັດຫຼົກອອກ ຫຼົກອອກໄປຮັດເຂົ້າໃໝ່ ຢາກໃຫ້ມັນງາມ ພັດວ່າ. ມັນກໍເທົ່ານັ້ນແລ້ວ. ແລ້ວແລ້ວບໍ່ ບັດຍັງອີກເນາະ. ໂອ້ ມັນຫຼາຍອີ່ຫຼີ ຂ້ອຍມາເຫັນຍໍມາແຕ່ເປັນພາ ແຕ່ວ່າມີໂຕຕາມມາອີກ. ແຕ່ບູຮານເຂົາເຈົ້າເປັນຫຍັງມັນຈັ່ງຫຼາຍ ຮູ້ບໍ່? ຄົນບູຮານທຳບຸນ ຄົນເບິດບ້ານເບິດເມືອງນະ ເຂົາເຈົ້າມາຊ່ອຍເດ້. ຜູ້ນັ້ນພັດໄດ້ຖ້ວຍອັນນີ້ ຜູ້ນີ້ພັດໄດ້ຖ້ວຍອັນນັ້ນຫັ້ນນະ ມັນຫຼາຍຄົນ ມັນຫຼາຍໆ ເຂົ້າໃຈບໍ່? ມັນກໍຫຼາຍໆເອງຫັ້ນນະ ເວລາຊິເຮັດບຸນນັ້ນ ຜູ້ນັ້ນກໍເອົາອັນນີ້ມາໂມ້ ເອົານັ້ນມາໂມ້ ມັນລະຮ່ວມກັນເຂົ້າເນາະ ມັນເລີຍຫຼາຍໆຫັ້ນນະ. ຄົນລຸ້ນຫຼັງກໍເລີຍຄິດວ່າ ໂອ້ຍ ພໍ່ແມ່ພາເຮັດແນວນີ້ ເພິ່ນວ່າຈະໄດ້ໄປຊື້ເອົາ ບາດນີ້ບໍ່ມີຫຍັງກໍ ມັນບໍ່ແມ່ນຈັ່ງຊັ້ນຫັ້ນນະ. ເບິດບໍ່ບາດນີ້? ຫຶ? ອັນໃດເກາະ? ນ້ຳເຂົ້າປຸ້ນ. ໂອ້ຍ ບໍ່ມີນ້ຳນີ້ບໍ່ໄດ້ເດ້ເນາະ. ເຮືອນໄມ້ແມ່ອອກ ຄັນຈະໃຫ້ມັນເຢັນນະ ສ່ວນຫຼາຍອາດຕະມາເຫັນນີ້ ວົງກົບຕັ້ງສູງໂພດ ຕັ້ງໄວ້ພຽງນີ້ ມັນຊິເຢັນ ເຂົ້າໃຈບໍ່? ແມ່ນ ເຮັດໃຫ້ມັນສູງຍາວຂຶ້ນໄປ. ຢູ່ວັດອາດຕະມານີ້ ວົງກົບນີ້ມັນຊິປະມານແມັດ 6 ແມັດ 70 ແມັດ 80 ກໍເຮັດໃຫ້ມັນຍາວໆຂຶ້ນໄປ ແຕ່ເຮົາຈະຕັ້ງສູງ ຕັ້ງພຽງນີ້ ເວລາເຮົາ ມັນຊິໂລ່ງ ເຂົ້າໃຈບໍ່? ອັນຕັ້ງສູງນັ່ງຄືຢູ່ໃນຖ້ຳນີ້ ບາດນີ້ມັນກໍຮ້ອນ ຈະນອນກໍນອນຢູ່ໃນຖ້ຳ ຖ້າວ່າຕັ້ງໄວ້ພຽງນີ້ມັນຊິເຢັນເລີຍ ເຂົ້າໃຈບໍ່? ໃຫ້ນອນ ສ່ວນຫຼາຍມີແຕ່ບັກສູງໆແນວນີ້ແຫຼະ ຄົນບູຮານເຂົາເຈົ້າເຮັດ. ຄືວ່າລະຍຸກແຕ່ກ່ອນອາກາດມັນບໍ່ເປັນຈັ່ງຊີ້ ເຂົ້າໃຈບໍ່? ອາກາດມັນອາດຊິເຢັນ ແຕ່ກີ້ເຂົາເຈົ້າຢ້ານມັນໜາວຫັ້ນເດ້ ເຂົາເຈົ້າເລີຍເຮັດໃຫ້ມັນອົບອຸ່ນຫັ້ນນະ. ແຕ່ຊຸມື້ນີ້ຕ້ອງກັບກັນເດ້. ເຮືອນແຕ່ກີ້ຫັ້ນ ຄັນຜູ້ໃດເຮືອນແປະທາງຈັ່ງຊີ້ນະ ຂາຍເຄື່ອງໄດ້ຂາຍດີ. ເພາະຫຍັງ? ຄົນຍ່າງມາໄດ້ຊື້ໂລດ. ຊຸມື້ນີ້ຈ້າງກໍບໍ່ໄດ້ຂາຍ ຄັນບໍ່ມີໝ່ອງຈອດລົດໃຫ້ເຂົາ ແມ່ນແຕ່ວ່າ ນີ້ຄືມັນກັບກັນເດ້. ເຮົາພັດຍັງໄປເຮັດຄືເກົ່າຢູ່ ບໍ່ໄດ້ ບໍ່ໄດ້ ມັນກັບກັນ. ຄົນບູຮານເຂົາເຈົ້າສະຫຼາດໃດ໋ ເຮັດໃຫ້ມັນແທດເໝາະກັບປັດຈຸບັນ. ອາຈານເບິ່ງແຕ່ລະຢ່າງ ເຮົາມອງອອກເລີຍ ເຂົາເຈົ້າຄິດໄກ ຄົນບູຮານຫັ້ນນະ. ລາງເທື່ອເຂົາເຈົ້າທຳໃນປັດຈຸບັນຫັ້ນບໍ່ຖືກເດ້ ບໍ່ຖືກກັບເຂົາເຈົ້າ ແຕ່ມັນຊິໄປຖືກໃນອະນາຄົດ. ບາງຢ່າງເຂົາເຈົ້າທຳໃນປັດຈຸບັນຖືກ ແຕ່ໄປອະນາຄົດມັນຊິຜິດ ເຮົາຕ້ອງປ່ຽນ. ຄືຢ່າງເຊັ່ນ ເຂົາເຈົ້າເຮັດອັນນີ້ ພວກເຈົ້າເຄີຍໄປນະຄອນວັດບໍ່? ອັງກໍວັດ ມັນເປັນຫີນທັງເບິດເລີຍ ເຂົາເຮັດໄດ້ຈັ່ງໃດຫັ້ນນະ? ຖາມວ່າມັນຖືກບໍ່? ເຮັດໄດ້ຫຍັງບໍ່ຖືກເລີຍ ມັນບໍ່ມີເຄື່ອງມື ມັນໜັກ ມັນຍົກ ມັນ ໂອ້ ທໍລະມານຄົນອີ່ຫຼີໄດ໋ຫັ້ນນະ. ແຕ່ຍຸກນະບໍ່ຖືກ ແຕ່ວ່າຍຸກນີ້ຖືກແລ້ວ. ເຈົ້າໄປໄດ້ຈ້າງເຂົາເບິ່ງໄດ້ຫັ້ນ ຜູ້ໜຶ່ງ 30 ຫຼຽນພຸ້ນ ແມ່ນແຕ່ວ່າຫັ້ນ. ກຳແພງຈີນ ຖາມວ່າມັນຖືກບໍ່ໃນຍຸກຈິນຊີຮົງເຕສ້າງ? ບໍ່ຖືກ ເຂົາເກນຄົນໄປເຮັດ ແຕ່ຊຸມື້ນີ້ຖືກແລ້ວ ຄົນໄປຕ້ອງເສຍເງິນເຂົາເບິ່ງ ແມ່ນບໍ່? ນັ້ນແຫຼະ ເຫັນບໍ່? ຄືພະທາດຫຼວງ ທາດໂພນ ເຮັດຍຸກນະບໍ່ຖືກດອກ ມັນເຮັດ ມັນທຸກ ມັນທໍລະມານ ມັນເມື່ອຍເທົ່າໃດແຫຼະ ແມ່ນແຕ່ວ່າ ແຕ່ຊຸມື້ນີ້ຖືກໃດ໋. ມັນເປັນແຫຼ່ງທ່ອງທ່ຽວ ຄົນມາເບິ່ງ ໄດ້ເງິນເຂົ້າປະເທດອີກ ແມ່ນບໍ່? ນັ້ນຄືເຂົາເຈົ້າມອງໄກ. ຄົນຊຸມື້ນີ້ມອງແຄບໆ ນີ້ ກູຊິກິນມັນດຽວນີ້ ກິນໃຫ້ມັນເບິດເລີຍນີ້ ມື້ອື່ນອາດຊິຕາຍ ບັດມັນບໍ່ຕາຍເດ້ບາດນີ້ ແມ່ນແຕ່ວ່າລູກຫຼານຊິຢູ່ຈັ່ງໃດ? ນີ້ຄືເຮົາມອງແຄບ ເຂົ້າໃຈບໍ່? ເອົາ ແລ້ວເນາະ ພໍເນາະ. ເອົາ ບາດນີ້ກ່າວຄຳຖວາຍມັນດູ ຊິພາວ່າ ຢ້ານບໍ່ຄັກອີກ ຄັນບໍ່ໄດ້ກ່າວ. ເອົາ ອັນ ພ້ອມກັນກາບລົງ ກາບລົງພ້ອມກັນຄົນລະເທື່ອ. ເອົາ ເວົ້ານະໂມພ້ອມກັນສາມຈົບ. ສຸທິນນັງ ວະຕະເມ ທານັງ ທານັງເມ ປະລິສຸດທັງ ອາສະວະຂະຍາວະຫັງ ນິບພານະສັງຄະຕັງ ໂຫຕຸ. ອິມານິ ມະຍັງ ພັນເຕ ບິນດາພັດຕານິ ພັດຕານິ ສະປະລິວາລານິ ພິກຂຸສັງຄັດສະ ໂອໂນຊະຍາມະ. ສາທຸໂນ ພັນເຕ ພິກຂຸສັງໂຄ ອິມານິ ພັດຕານິ ບິນດາພັດຕານິ ສະປະລິວາລານິ ປະຕິຄັນຫາຕຸ ອັມຫາກັງ ທີຄະລັດຕັງ ຫິຕາຍະ ສຸຂາຍະ. ຂ້າແຕ່ພະສົງຜູ້ຈະເລີນ, ຂ້າພະເຈົ້າທັງຫຼາຍ ຂໍນ້ອມຖວາຍ ເຊິ່ງພັດຕາຫານ ກັບທັງສິ່ງຂອງທີ່ເປັນບໍລິວານທັງຫຼາຍເຫຼົ່ານີ້ ຂອງຂ້າພະເຈົ້າທັງຫຼາຍ ໃຫ້ແກ່ພະພິກຂຸສົງ, ຂໍພະສົງຈົ່ງຮັບ ເຊິ່ງເຄື່ອງຂອງທີ່ເປັນບໍລິວານທັງຫຼາຍເຫຼົ່ານີ້ ຂອງຂ້າພະເຈົ້າທັງຫຼາຍ ເພື່ອປະໂຫຍດ ແລະ ຄວາມສຸກ ແກ່ຂ້າພະເຈົ້າທັງຫຼາຍ, ແກ່ຍາດຂອງຂ້າພະເຈົ້າທັງຫຼາຍ ຕະຫຼອດການລະນານເທີ້ນ. ສາທຸ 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 ອະນຸໂມທາ. ເອົາ ແລ້ວ ເອົາ ໂອກາດຕໍ່ໄປກະຊິນິມົນພະເພິ່ນສັນພັດຕາຫານກ່ອນ ແລ້ວພະອາຈານຊິສັນທີຫຼັງ. ນິມົນຫັນໜ້າໃສ່ກັນສັນ. ສຳລັບຍາດໂຍມກະຟັງທຳ ເພື່ອຊິໃຫ້ທຳບຸນໃຫ້ມັນຄົບວົງຈອນ ເພື່ອບຸນເຮົາທຳ ສ່ວນຫຼາຍເຮົາມັນບໍ່ໄດ້ຄົບວົງຈອນຫັ້ນນະ, ຄັນໃຫ້ທານກໍໄດ້ແຕ່ທານນະ. ເພາະນັ້ນ ໄອ້ບຸນ ຫຼັກການທຳຄຸນງາມຄວາມດີໃນພຸດທະສາສະໜາມີສາມລະດັບເນາະ ທານ ສີນ ພາວະນາ. ເອົາ ກໍຂໍອຳນວຍພອນ ສິລິສະຫວັດ ພິພັດທະນະມົງຄົນ, ຂໍຄວາມຜາສຸກ, ຄວາມຮົ່ມເຢັນ, ຄວາມສົດຊື່ນແຈ່ມໃສ ແຫ່ງຈິດແຫ່ງໃຈ, ແຫ່ງສີນແຫ່ງທຳ ຈົ່ງບັງເກີດມີແກ່ພວກເຮົາທ່ານທັງຫຼາຍ ໂດຍທົ່ວກັນທຸກທ່ານທຸກຄົນ ໃນໂອກາດນີ້. ໂອກາດຕໍ່ໄປ ຂະນະທີ່ພະສົງເພິ່ນໄດ້ທຳພັດຕະກິດ ຄືກິດກ່ຽວກັບການສັນພັດຕາຫານ, ອາດຕະມາພາບໃນນາມຕາງໜ້າຄະນະສົງ ກໍຈະໄດ້ກ່າວສະໂມທະນີຍະຄາຖາ ອັນເປັນຫຼັກທຳຄຳສອນໃນທາງພຸດທະສາສະໜາ ເພື່ອສະດັບສະຕິປັນຍາຂອງພວກເຮົາທ່ານທັງຫຼາຍ ສືບຕໍ່ໄປຕາມສົມຄວນ. ແກ່ໂອກາດ ແລະ ເວລາອັນຈະເພິ່ງມີ ກໍຂໍໃຫ້ພວກເຮົາທ່ານທັງຫຼາຍ ຈົ່ງໄດ້ຕັ້ງໃຈສະດັບຮັບຟັງ ເພື່ອຊິໄດ້ນຳໄປເປັນຂໍ້ຄິດໃນການປະຕິບັດກິດຊີວິດປະຈຳວັນ ເພື່ອໃຫ້ເກີດປະໂຫຍດແກ່ຕົນເອງ, ແກ່ຄອບຄົວ, ແກ່ເຮືອນຊານ, ແກ່ປະເທດຊາດ, ແກ່ພຸດທະສາສະໜາສືບຕໍ່ໄປ ນະໂອກາດນີ້. ເອົາ ກະວາງມືລົງກໍໄດ້ນະ, ນັ່ງຟັງດ້ວຍຄວາມເຄົາລົບ ບໍ່ນົບກໍໄດ້. ກ່າວສະໂມທະນີຍະຄາຖາ ເວົ້າເປັນພາສາບ້ານເຮົາ ກໍຄືກ່າວຄຳອະນຸໂມທະນາ ຂໍຍິນດີຊື່ນຊົມນຳຄະນະຍາດໂຍມທີ່ໄດ້ທຳບຸນ ໂດຍສະເພາະກໍຄືແມ່ອອກນ້ອຍ ເຈົ້າຂອງເຮືອນເພິ່ນ ແລ້ວກໍພ້ອມດ້ວຍຄະນະຍາດເພື່ອນມິດສະຫາຍທີ່ໄດ້ທຳບຸນມື້ນີ້ ກໍຖືວ່າເປັນໂອກາດອັນດີ ເຮົາຊາວພຸດໄດ້ນິມົນພະເຈົ້າພະສົງເພິ່ນເຂົ້າສູ່ຕະກຸນ ຄືມາເຮືອນຫັ້ນນະ ຈັກວ່າບໍ່ໄດ້ພະບໍ່ໄດ້ຂຶ້ນມາຫຼາຍສ່ຳນີ້ຈັກເທື່ອບໍ່ຈັກ. ນີ້ ແຕ່ຕັ້ງເຮືອນເຫັນບໍ່? ສ່ວນຫຼາຍຫັ້ນພວກເຮົາຖືພຸດ ຖືພຸດ ແຕ່ວ່າເຮົາບໍ່ເຂົ້າໃຈຫັ້ນນະ. ປົກກະຕິເຮົາສ້າງເຮືອນ ກ່ອນເຮົາຊິຂຶ້ນຢູ່ຫັ້ນ ເຮົາຄວນຈະເຮັດເປັນສັງຄະທານ ຄືໃຫ້ພະສົງເພິ່ນໄດ້ມາຂຶ້ນກ່ອນ ເພາະວ່າເຮືອນເຮົາສ້າງມັນບໍ່ແລ້ວມື້ດຽວເດ້ ລາງເທື່ອກໍຊິມີສິ່ງໃດສິ່ງໜຶ່ງມາຢູ່ກ່ອນແລ້ວເດ້ ເຂົາວ່າແມ່ນປຸກໄວ້ໃຫ້ເຂົາເນາະ ລາງເທື່ອກໍພວກເທບ ພວກເທວະດາຫຍັງຕ່າງ ເຂົາເຈົ້າກໍມາຢູ່. ເທວະດາກໍມັນກໍມີພວກມິດສາທິດຖິແດ່ກໍມີຫັ້ນນະ ກໍມີຫຼາຍຫັ້ນນະ ແລ້ວພູດຜີປີສາດຫຍັງຕ່າງໆຫັ້ນແຫຼະ ເຂົາຄິດວ່າຂອງເຂົາເນາະ ຂອງເຮັດໄວ້ກໍບໍ່ໄດ້ຢູ່ຈັກເທື່ອເດ້ ມັນກໍມາຢູ່ເນາະ ບັດເຮົາມາຢູ່ ອ້າວ ບັດມັນມາຢູ່ຫຍັງໃນນີ້ ບັດມັນວ່າມັນບ່ອນມັນ ບັດນີ້ກໍເລີຍມີບັນຫາ ລາງເທື່ອກໍໄດ້ ນັ້ນແຫຼະ ຖ້າເຮົາໃນນາມຊາວພຸດນະ ຄວນຈະທຳໃຫ້ບຸນໃຫ້ຖືກຕ້ອງຕາມຫຼັກຄຳສອນຂອງພະຜູ້ມີພະພາກເຈົ້າ ຄືທຳບຸນໃນພຸດທະສາສະໜາ ເຂົ້າໃຈບໍ່? ສ່ວນຫຼາຍຫັ້ນ ພະຂຶ້ນ ບັດເຈົ້າຂອງເຮືອນເພິ່ນຊິລົງ ຄິດອອກບໍ່? ເພິ່ນຕາຍຫັ້ນນະ ແລ້ວເອົາພະມາຂຶ້ນ ບັດນີ້ພະລາກລົງ. ປົກກະຕິໃຫ້ພະຂຶ້ນກ່ອນ ມັນເປັນສິລິມົງຄຸນແກ່ເຮົາ ເຂົ້າໃຈບໍ່? ຄັນພະຂຶ້ນມາແລ້ວ ອີ່ຫຍັງຊິໄປຢູ່ໄດ້ບາດນີ້? ເຂົາຊິໄປຢູ່ເທິງ ເຂົາກໍຮ້ອນຫົວເບິດແລ້ວນະ ເຂົ້າໃຈບໍ່? ນັ້ນຊັ້ນ ໂດຍສະເພາະພະຜູ້ເພິ່ນມີສິນມີທຳ ແຮງຮ້ອນຫົວເລີຍ ແລະ ຢູ່ໃກ້ບໍ່ໄດ້ເລີຍແຫຼະ ເຂົ້າໃຈບໍ່? ຫັ້ນນະ ແຕ່ວ່າມັນເປັນສິລິມົງຄຸນ. ນີ້ຄືກ່າວຄຳອະນຸໂມທະນາຊື່ນຊົມຍິນດີ ຂອບອົກຂອບໃຈນຳຍາດໂຍມທີ່ໄດ້ທຳບຸນ ທີ່ໄດ້ໃຫ້ຄວາມເກື້ອກູນຕໍ່ພະສົງອົງຄະເຈົ້າ. ມື້ນີ້ພະອາຈານຢາກເວົ້າເລື່ອງທຳມະໃຫ້ເຮົາຟັງ. ບໍ່ຢາກເວົ້າເລື່ອງການໃຫ້ທານປານໃດ ເພາະວ່າໂຕນີ້ມັນຊິເປັນປະໂຫຍດມາກ. ທານມັນກະເປັນບຸນຢູ່ດອກ ແຕ່ວ່າບຸນມັນກະຍັງຕ່ຳຢູ່. ເຮົາໃຫ້ທານເກັ່ງປານໃດກະຊ່າງ ນະລົກຍັງລໍເຮົາຢູ່. ແຕ່ວ່າທານນະມັນເປັນສະບຽງ ຄ້າຍໆວ່າເຮົາຊິເດີນທາງຫັ້ນນະ. ເຮົາຊິເດີນທາງນີ້ ຖ້າເຮົາບໍ່ມີສະບຽງ ເຮົາຊິໄປໄດ້ບໍ່? ຮະ? ບໍ່ໄດ້ເນາະ ມັນຕ້ອງກິນເດີນທາງ. ທາງໃນທີ່ນີ້ໝາຍເຖິງວັດຕະສົງສານ ທີ່ເຮົາຕາຍເກີດ ຕາຍເກີດ ເຂົ້າໃຈບໍ່? ບາງຄົນເກີດມາ ເຮົາເປັນຫຍັງຄືມາທຸກແທ້ ຄືຈົນແທ້ຫັ້ນນະ. ມັນເປັນໂດຍກຳຂອງເຮົາເດ້ ວິບາກກຳຂອງເຮົາເດ້ ຄືເຮົາບໍ່ໄດ້ໃຫ້ທານໄວ້ຫັ້ນເດ້. ມັນກະເລີຍຍາກໃນການຫາຊັບ. ບາງຄົນເຂົາເຈົ້າບໍ່ໄດ້ຫາອີ່ຫຍັງຍາກໃດ ຫາຊັບມັນຮອກໄດ້ຫັ້ນນະ ເຂົ້າໃຈບໍ່? ບາງຄົນນີ້ ໂອ້ຍ ເຫື່ອອາບໜ້າ ໄກ່ເຂົ້າອາບຫຼັງ ຊົ່ວຊິໄດ້ເງິນມາຫັ້ນນະ. ບາງຄົນບໍ່ໄດ້ເຮັດຫຍັງຊ້ຳ ມັນຮອກໄດ້ ເຂົ້າໃຈບໍ່? ເພາະຫຍັງ? ເພາະເຂົາເຈົ້າໃຫ້ມາ ເຄີຍໃຫ້ມາຫັ້ນເດ້ ເຂົ້າໃຈບໍ່? ບໍ່ແມ່ນແຕ່ຄົນດຽວ ພະກໍຄືກັນເດ້. ບາງອົງກໍຢູ່ຜູ້ດຽວ ກໍບໍ່ຢາກກຸ້ມປາກຊະດອກ ບໍ່ມີບາລະມີຫັ້ນນະ. ເພາະຫຍັງ? ເພິ່ນບໍ່ເຄີຍໃຫ້. ຄັນເຄີຍໃຫ້ແລ້ວບໍ່ອຶດດອກ. ບໍ່ອຶດຜູ້ໃຫ້ຫັ້ນນະ ເຂົ້າໃຈບໍ່? ມັນຮອກຢາກໃຫ້ເອງ ເຂົ້າໃຈ ມັນເປັນຊັ້ນ. ອັນນີ້ຄືກັນ ຍາດໂຍມຜູ້ໃດບໍ່ເຄີຍໃຫ້ທານໄວ້ນີ້ ອາພັບ ກະຂາດໆເຂີນໆຫັ້ນແຫຼະ. ຫາຢູ່ຫາກິນກະບໍ່ກຸ້ມປາກ. ແຕ່ຜູ້ເຂົາເຈົ້າໃຫ້ທານໄວ້ ເຂົາເຈົ້າພັດມີ. ນັ້ນຄືຜົນທານຂອງເຂົາເຈົ້າ ມັນຊິເປັນໂພຄະຊັບໃຫ້. ເກີດມາກະພໍ່ແມ່ກະມີ. ຄັນພໍ່ແມ່ບໍ່ມີ ເຖິງຊິໄປເກີດໃນຕະກຸນຕ່ຳ ແຕ່ເຂົາກໍພັດທະນາຂຶ້ນມາມີໄດ້ເອງ ເພາະເຂົາໃຫ້ທານໄວ້ຢູ່. ມັນເປັນຈັ່ງຊັ້ນເດ້. ອາດຕະມາເຊື່ອໄດ້ເລີຍ ເພາະວ່າຕັ້ງແຕ່ຂ້າເປັນຄົນນະ ແຕ່ບໍ່ໄດ້ບວດຫັ້ນນະ ເປັນຢູ່ໃນຕະກຸນທີ່ທຸກຍາກເດ້. ກ່ອນທີ່ທຸກຍາກກະ ມັນກະຊິເປັນບາບກຳເຮົາແຫຼະ ເໝືອນຟ້າແສງແຜ່ນດິນສາບເກີດຂຶ້ນມາຫັ້ນນະ. ປົກກະຕິອາດຕະມາເກີດໃນເມືອງໃດ ນີ້ເກີດໃນໃກ້ໆກັບໝ່ອງຄົກໃຫຍ່ຫັ້ນ ອັນແທງນ້ຳປະປາຫັ້ນນະ. ແມ່ເພິ່ນເຄີຍເວົ້າເຮົາໄຫ້ ມຶງຢ່າໄຫ້ນະ ເບິ່ງຄົກໃຫຍ່ ເພິ່ນວ່າ. ຄົກມັນກໍຄືຄົກເນາະ ແທງນ້ຳປະປາ ວ່າຄົກໃຫຍ່ ສາກມັນຢູ່ໃສ ອີ່ແມ່ພຸ້ນ ຢູ່ຫຼັກ 6 ພຸ້ນແລ້ວ ສາກມັນ. ຫ້ວຍ ມັນຄືຢູ່ໄກແທ້ ໃຜໄປຕຳຍັກລະວ່າ. ເພິ່ນຍົວະຫັ້ນເດ້. ເກີດຢູ່ໃນສະຫວັນນີ້ແຫຼະອາດຕະມາ. ແຕ່ວ່າບຸນໜ້ອຍຕິບໍ ເກີດປີ 1970 ອາດຕະມາ ພໍດີ 56 ປີແລ້ວ. ພໍດີ 75 ເຂົາປົດປ່ອຍເນາະ. ເອົາລະບາດນີ້ ພໍ່ເພິ່ນເປັນນາຍທະຫານ ທະຫານນ້ອຍໆດອກ ທະຫານຂີ້ນົກ ບໍ່ໃຫຍ່ປານໃດ ນາຍສິບ ນາຍຈ່ານີ້ນະ. ພໍດີວ່າເຂົາຈັບໄປສຳມະນາເບິດຕິດອກ ພວກນາຍທະຫານຕະກີ້. ພໍ່ລາວກໍໜີແລ້ວເວີຍ ລາວເປັນລູກນ້ອງຕາກອງແລຫັ້ນນະ. ຮູ້ຈັກບໍ່ຕາກອງແລ ປະຕິວັດ? ເອົາໄປນຳລູກພີ່ໃຫຍ່ລາວເລີຍ ຕາກອງແລ ປາເລີຍ. ບາດນີ້ລູກຢູ່ທາງພີ້ ຍັງນ້ອຍໆ ອາດຕະມາໄດ້ 5 ປີ ເອື້ອຍຫັ້ນໄດ້ 6 ປີ ນ້ອງຊາຍອີກຜູ້ໜຶ່ງໄດ້ 4 ປີ ສີ່ ຫ້າ ຫົກ ມັນລຽນກັນເດ້ ອາຍຸມັນເກີດປີລະລູກເດ້. ຕາຍ ພໍ່ໄປແລ້ວບາດນີ້ບໍ່ມີໃຜ ຫົວປົບໜີໄປຢູ່ບ້ານນອກ ຢູ່ນຳແມ່ ບ້ານແມ່ຂອງແມ່ເດ້. ຖິ້ມເບິດເລີຍເຮືອນຊານລານແປນເດ້ ໜີໄປ. ຕະກີ້ເຂົາປຸ້ນເຂົາຈີ້ໄດ໋. ອອກໄປຮອດບ້ານພັດວ່າ ຄືຊິແມ່ນບາບເກົ່າເຮົາ. ແມ່ເຖົ້າພໍ່ເຖົ້າເຂົາເຈົ້າກໍມີຢູ່ແຕ່ກີ້ ມີງົວຄວາຍຫັ້ນແຫຼະ ແນວເຂົາເຈົ້າມີເນາະ ອັນນີ້ໄຮ່ມີນາ. ອາດຕະມາພໍອອກໄປ ເພາະວ່າຕາຍຫ່າເບິດງົວຄວາຍໃນຄອກຫັ້ນ ບາບເຮົາຕິບໍ ທຸກເລີຍບາດນີ້ ທຸກໄປຢືມງົວຄວາຍເຂົາເຈົ້າມາເຮັດໄຮ່ເຮັດນາ ມັນເປັນບາບເຮົາ. ສຸດທ້າຍແມ່ກໍໄປຂໍເຂົ້າມາລ້ຽງ ຂໍເຂົ້າມາປ້ອນ ໄດ້ກິນຮອດໝາກຂີ ພະອາຈານ. ມັນຊິດີບໍ່ກິນໝາກຂີເຈົ້າວ່າ ບໍ່ແມ່ນງ່າຍ. ແມ່ຂ້ອຍລົງທຶນມາລ້ຽງຂ້ອຍນະ ເອົາໝາກຂີມາໃຫ້ກິນ. ລາວກໍສອນ ລ້ຽງໃຫຍ່ມາ ມຶງເປັນຕັບເປັນບີແດ່ ລາວວ່າ. ໝໍໜອງໄທ ອີ່ແມ່ເຮົາບໍ່ມີບີບໍ ມັນວ່າ. ຫ້ວຍ ໝໍນີ້ແປກເວີຍ. ຄວາມໝາຍຄືໃຫ້ເປັນຄົນຮູ້ຜູ້ດີຫັ້ນນະ ໃຫ້ມີໃຈຫັ້ນນະ. ເພິ່ນກິນເຂົ້າພາຫົວໃຈເພິ່ນສອນຫັ້ນນະ. ພີ້ ຈົນກັບມາບວດ ແຕ່ກີ້ກໍນ້ອຍໃຈເຈົ້າຂອງ ເຮົາເກີດມາມັນອາພັບຫັ້ນນະ ຈົນໄດ້ມາບວດ ມາບວດກໍອາພັບອີກ. ອາດຕະມາຫາຕ່າງໝູ່ບາດນີ້ ເໝືອນຟ້າແສງແຜ່ນດິນສາບ. ພໍບວດເຂົ້າມາພັດມາຢູ່ນຳພໍ່ ບໍ່ເປັນໜັງສືຈັກໂຕ. ອ້າວ ບາດນີ້ແມ່ນມັນບາບຄັກ ເວນນຳກຳໄລແທ້ນໍ ມາບວດ ມາຢູ່ນຳຜູ້ບໍ່ເປັນໜັງສືບາດ. ແນວພໍ່ກໍສອນໄປໃນທາງທີ່ຜິດ ສອນໄປໃນທາງທີ່ຜິດ. ຍາມມື້ແລງລາວກໍກິນ ຢາກກິນຫຍັງລາວກໍກິນບາດນີ້. ບັດເຮົາໄປຂໍກິນພັດບໍ່ໃຫ້ ເຮົາພັດຫິວເຂົ້າເນາະ ກໍຊິຫິວ ມັນກໍເປັນຈັ່ງຊີ້. ບວດເຂົ້າມາພັດໜ້າອາຍເນາະ ເຮົາພັດພະໜຸ່ມພັດໜ້າອາຍຜູ້ສາວບາດນີ້ ເຂົາແນມເບິ່ງແຕ່ໜ້າ ມັນໜ້າອາຍ. ໂອ້ຍ ກິນເຂົ້າບໍ່ອີ່ມ ກິນສອງສາມຄຳກໍຢ່າຫັ້ນນະ ມັນບໍ່ແຊບ ມັນອຸກອັ່ງສັງຂະຍາເນາະ. ມັນຢູ່ມາໄດ້ ຊິບວດ 7 ມື້ເດ້ ຢູ່ມາໄດ້ມື້ໜຶ່ງ ສອງມື້ ສາມມື້ ຫິວເຂົ້າບາດນີ້. ໂອ້ຍ ເຮັດຈັ່ງໃດບາດນີ້? ປົກກະຕິຫັ້ນໝູ່ລົງມາຄູ່ມື້ ໝູ່ຫັ້ນກໍດີໆໄດ໋ ເອົາເຂົ້າແລງມາໃຫ້ກິນຄູ່ມື້ ເຮົາບໍ່ກິນ. ເບິ່ງດູ ມັນກໍຍ້ອນບຸນເຮົາຕົວະ ມັນຊົງໄວ້ຫັ້ນນະ. ເຂົາຢ້ານໝູ່ຫິວ ເອົາທອດຊີ້ນແຫ້ງ ຕຳບັກຫຸ່ງລົງມາຄູ່ມື້. ຕອນມື້ບວດທຳອິດນະ ຂອງຍາປູລາວກໍຢູ່ຜູ້ດຽວ ອາດຕະມາກໍຢູ່ຕ່າງຫາກ ເຮົາບໍ່ກິນ ບໍ່ຢາກ ເອົາຢາສູບເອົາຫຍັງມາໃຫ້ກໍບໍ່ສູບອີກບາດນີ້. ມັນອຸກອັ່ງສັງຂະຍາຫັ້ນນະ ແບບ ອົດເອົາ 7 ມື້ ອອກຮອດຢາສູບພຸ້ນນະ. ແຕ່ກີ້ສູບໄດ໋ ແຕ່ຄາວເປັນຄົນສູບຢາຫັ້ນນະ ບໍ່ສູບບາດນີ້ ມັນອຸກອັ່ງສັງຂະຍາ. ເຂົ້າມາມື້ທີສອງ ເຂົາກໍກິນເອງ ເຂົ້າມາກໍມັນບໍ່ຢາກ. ມາມື້ທີສາມ ເຂົາກໍກິນເອງ ມັນບໍ່ຢາກ. ມື້ທີສີ່ ບາດເຮົາຫິວ ພັດບໍ່ມາບາດນີ້ ເບິ່ງດູ ມາ ໂອ້ຍ ຫິວເຂົ້າ ທ້ອງຮ້ອງຈອກແຈກຈອກແຈກເນາະ. ຂຶ້ນໄປຫາຍາປູເຖົ້າ ຍາປູລາວກໍກິນໂອວັນຕິນກັບຂະໜົມໄຂ່ສ່ຳຖ້ວຍນີ້ ຂະໜົມໄຂ່ເຕັມຄຸຢູ່. ກໍຂຶ້ນໄປ ຍາປູ ຂ້ານ້ອຍຂໍແດ່ຂະໜົມ. ຫ້ວຍ ມັນບໍ່ໄດ້ເດ້ຄູບາ ລາວວ່າ. ເອົ້າ ມັນເປັນຫຍັງຄືຊິບໍ່ໄດ້ ມັນເຕັມຄຸຢູ່ ຄືຊິຂີ້ຖີ່ແທ້ ກໍລາວວ່າ. ມັນບໍ່ແມ່ນແນວນັ້ນ ລາວວ່າ ມັນອຸບັດ ລາວວ່າ. ເອົ້າ ຍາພໍ່ ອັນນີ້ຄືບໍ່ອຸບັດ ເຈົ້າຂອງກໍເວົ້າຄວາມຊື່ເນາະ. ຫ້ວຍ ຂ້ອຍມັນທຳແກ່ແລ້ວລະ. ເອົ້າ ຊິບຫາຍແລ້ວ ຈັກປີຍາປູ ອັນຈຶ່ງຊິທຳແກ່ນີ້? 10 ພັນສາ. ໂອ້ຍ ບໍ່ໄດ້ສະແຕກດອກ ຄັນແນວນີ້ ກໍເລີຍວ່າ ກໍເລີຍອົດໄດ໋. ຍັງບໍ່ແລ້ວໄດ໋ ຍັງຢາກຄິດຊິໄປລັກກິນອີກຢູ່. ບັດລາວນອນຫຼັບ ເຮົາ ຢ່າແຫຼະ ອົດເອົາມື້ອື່ນຊະ ເພິ່ນວ່າ. ບາດເຮົາມາຮູ້ບາດນີ້ ໂອ້ຍ ຂອບໃຈຍາພໍ່ ຄັນຊັ້ນຂ້ອຍທຳບໍ່ແກ່ ຂ້ອຍຊິຜິດສິນນຳເພິ່ນເລີຍ ບາດຊິກິນນຳກັນຫັ້ນນະ. ສະແດງວ່າບຸນເຮົາມັນຍັງຮັກສາຢູ່ຫັ້ນນະ ເຂົ້າໃຈບໍ່? ແທນທີ່ວ່າຊິໄດ້ທຳຜິດກໍບໍ່ໄດ້ທຳ ບຸນຮັກສາໄວ້ຫັ້ນນະ. ມັນພັດບໍ່ຢາກຊະເດ້ ບາດມື້ຢາກພັດບໍ່ໄດ້ກິນບາດ ເຫັນບໍ່? ກໍເລີຍບວດເຂົ້າມາກໍອາພັບ ເໝືອນຟ້າແສງແຜ່ນດິນສາບ ແຕ່ສຸດທ້າຍມັນກໍ ກຳຫັ້ນນະ ມັນຈັດສັນໄວ້ໃຫ້ເຮົາເດີນໄປຕາມໃນສິ່ງທີ່ເຮົາທຳໄວ້ ຂອງເກົ່າເຮົາມັນມີຢູ່ ເຂົ້າໃຈບໍ່? ແຕ່ພໍບວດເຂົ້າມາບາດນີ້ ແປກເວີຍ ຊີວິດໃນການບວດເຂົ້າມາມັນ ຄົນທັງຫຼາຍພັດມັກເອົາອີ່ຫຍັງໃຫ້ເຮົາ ໝູ່ໄປນຳກັນກໍບໍ່ໄດ້ ເພິ່ນໃຫ້ເຮົາບາດນີ້ ເຮົາກໍໃຫ້ຕໍ່ໄປອີກເດ້ບາດນີ້ ເຮົາເສຍສະຫຼະອັນມັກໃຫ້ ໄປນຳກັນ ໄດ້ຊື້ໃຫ້ໝູ່ ໄດ້ເອົາໃຫ້ໝູ່ ໝູ່ມັນບໍ່ມີບາດນີ້ຫັ້ນນະ ເຮົາພັດມີ ເຮົາເອົາໃຫ້ບາດນີ້. ເດີມທີແຕ່ຕອນເປັນຄົນມັນບໍ່ມີ ມັນມາບວດມັນພັດມີຫັ້ນນະ ເຂົ້າໃຈບໍ່? ຄືຊິແມ່ນບຸນເຮົາມັນສັ່ງສົມມາຈັ່ງຊີ້ຫັ້ນເດ້ ເຂົ້າໃຈຫັ້ນ. ນັ້ນແຫຼະ ບວດມາກໍອາພັບ ກໍເລີຍມາສອນແມ່ ເຈົ້າບໍ່ຕ້ອງນ້ອຍໃຈດອກແມ່ເອີຍ ວ່າ ເຮົາທຸກເຮົາຍາກ ເພາະວ່າເຮົາບໍ່ໄດ້ໃຫ້ທານວ່າເດ້ ແຕ່ຊາດແຕ່ກີ້ຫັ້ນ ເຮົາຂີ້ຖີ່ຂີ້ກໍບໍ່ໃຫ້ໝາກິນ ມັນຊິມີ ກໍເລີຍວ່າ ກໍເລີຍມາຂົນຂວາຍ ມາຊວນພີ່ຊວນນ້ອງໃຫ້ເຂົາໄດ້ໃຫ້ທານ ໜ້ອຍກໍສ້າງຝຶກເຂົາເຈົ້າຫັ້ນເດ້. ເຈົ້າບໍ່ຕ້ອງນ້ອຍໃຈດອກ ເຈົ້າລ້ຽງເຮົາລົງທຶນໜ້ອຍດຽວໜຶ່ງ ເອົາໝາກຂີມາປ້ອນເຮົາກໍຍັງດີຢູ່ເດ້ ແລ້ວບັດລູກເຂົາຫັ້ນເດ້ ລູກເສດຖີ ເຂົາລ້ຽງດີປານໃດ ເຂົາຍັງບໍ່ເປັນຕາສະແຕກ ລູກເຂົາກໍເລີຍວ່າ ໂອ້ຍ ເຈົ້າຫາລະດີໃຈຫັ້ນ ເຈົ້າໂຊກດີກວ່າເຂົາ ກໍເລີຍວ່າ ແມ່ກໍມີກຳລັງໃຈບາດນີ້ ກໍເລີຍໃຫ້ເພິ່ນເຂົ້າວັດຟັງທຳພາວະນາ ກໍເລີຍສະບາຍໄປບາດນີ້ເດ້. ອັນນັ້ນຄືເຮົາບໍ່ໄດ້ໃຫ້ທານໄວ້ ໃຫ້ທານມັນໄດ້ສ່ຳນີ້ ເຂົ້າໃຈບໍ່? ມັນກໍເປັນຄຸນງາມຄວາມດີຢູ່ດອກ ແຕ່ວ່າມັນກໍຍັງຕ່ຳຢູ່. ເພາະສະນັ້ນ ເຮົາພັດທະນາຂຶ້ນມາໃຫ້ເຮົາມີສິນ ຮັກສາສິນໃຫ້ມັນດີ ໃຫ້ມັນງົດງາມ ເຂົ້າໃຈບໍ່? ເພື່ອຊິລະງັບຈາກເວນໄພ ໂຕສິນນີ້ນະ ເວນກຳທັງຫຼາຍ ມັນເກີດຈາກຄົນທີ່ບໍ່ມີສິນ ເຂົ້າໃຈບໍ່? ສິນຄືເຈດຕະນາງົດເວັ້ນເດ້ ເວັ້ນຈາກການ ມັນຊິຄວບຄຸມເນາະ ຄວບຄຸມພຶດຕິກຳການກະທຳຕ່າງໆ ອັນສິນຫັ້ນ ເຂົ້າໃຈບໍ່? ກໍດີໃນລະດັບໜຶ່ງ. ບາດນີ້ ເໜືອສິນມັນກໍຕ້ອງມີສະມາທິ ຈິດໃຈເຮົາຕ້ອງຝຶກຈິດຝຶກໃຈໃຫ້ມັນເຂັ້ມແຂງ ໃຫ້ມັນນິ່ງ ເຂົ້າໃຈບໍ່? ມັນບໍ່ວອກແວກຫວັ່ນໄຫວ ມັນບໍ່ຟຸ້ງຊ່ານ ເຂົ້າໃຈບໍ່? ໃນເມື່ອຈິດໃຈຕັ້ງໝັ້ນເປັນສະມາທິແລ້ວ ມັນກໍຊິຮູ້ເຫັນທຸກຢ່າງຕາມເປັນຈິງ. ເໜືອສະມາທິ ມັນກໍຍັງມີປັນຍາ. ປັນຍາໃນທີ່ນີ້ໝາຍເຖິງປັນຍາຮອບຮູ້ໃນກອງສັງຂານເດ້. ບໍ່ແມ່ນປັນຍາວ່າຊິຮຽນຈົບບັກສູງໆ ອັນນັ້ນບໍ່ແມ່ນ. ປັນຍາກ່ຽວກັບເລື່ອງທຸກ ເຫດໃຫ້ເກີດທຸກ ຄວາມດັບທຸກ ຫົນທາງອອກຈາກທຸກ. ທຸກນະ ພວກເຮົາບໍ່ເຄີຍຂາດແຄນດອກ. ຜູ້ໃດໃນຂາດແຄນທຸກ ນັ່ງໃນນີ້ ບໍ່ຂາດແຄນຈັກຄົນ ແມ່ນບໍ່? ຮະ? ນີ້ນັ່ງດົນຈັກໜ້ອຍ ຊຸມເຈົ້າກໍທຸກນະ. ກໍພິກແລ້ວບາດ ພິກເປັນຫຍັງຈັ່ງພິກ? ພິກຫາຄວາມສຸກຫັ້ນແຫຼະ. ເພິ່ນກໍພິກກໍໄຄແດ່ ເພິ່ນວ່າ ພໍແຕ່ໄຄແດ່ຫັ້ນແຫຼ້ວ ຈັກໜ້ອຍກໍພິກຄືນອີກ ແມ່ນແຕ່ວ່າ ໄຄແດ່ ເພິ່ນວ່າ ຈັກໜ້ອຍນັ່ງໄປນັ່ງມາພັດຫິວ ເພິ່ນວ່າ ໄດ້ກິນ ກິນແລ້ວໄຄແດ່ ຈັກໜ້ອຍຢາກເອົາອອກອີກ ທຸກອີກ ມັນກໍທຸກຢູ່ຫັ້ນແຫຼະ. ເຂົ້າໃຈບໍ່? ຫັ້ນແຫຼະ ເພາະວ່າຄວາມທຸກບໍ່ມີຜູ້ໃດຂາດແຄນເລີຍ. ທຸກໄປກວ່າຫັ້ນ ຄວາມທຸກທາງກາຍນີ້ ມັນກໍພຽງແຕ່ບັນເທົາໄດ໋ ມັນເຮັດໃຫ້ມັນຫາຍຂາດບໍ່ໄດ້ເດ້ ທຸກທາງກາຍ ເຂົ້າໃຈບໍ່? ເພາະມັນມາຈາກທາດທຳມະຊາດທີ່ມາປະຊຸມກັນ ມັນກໍມີອາຍຸໄຂຂອງມັນ ອາຍຸການຂອງມັນກໍແປປວນໄປ ໃນທີ່ສຸດກໍແຕກດັບໄປ. ນີ້ຄືທຸກທາງກາຍ ມັນພໍໄດ້ແຕ່ບັນເທົາ ເກີດຂຶ້ນມາແລ້ວກໍແກ່ ເຈັບ ຕາຍໄປໃນທີ່ສຸດ ຫ້າມໄວ້ກໍບໍ່ໄດ້ ຕາຍຫັ້ນເດ້. ນີ້ຄືຄວາມທຸກຂອງກາຍເນາະ. ຢ່າງເຊັ່ນ ເຮົາມີຕາ ມັນກໍເຈັບຕາ ມີຫູກໍເຈັບຫູ ມີດັງກໍເຈັບ ມີຫຍັງກໍເຈັບໃນສິ່ງນັ້ນແຫຼະ ເພາະວ່າມັນບໍ່ທ່ຽງເດ້ ແມ່ນບໍ່? ເຫັນບໍ່? ເຮັດແນວໃດຈັ່ງຊິບໍ່ເຈັບຕາ? ເຈາະຕາອອກ ໃຫ້ບໍ່ໃຫ້ມັນມີຕາ ມັນກໍບໍ່ເຈັບຕາ. ເນຍ ມັນກໍເຈັບຫູອີກ ກໍຕັດຫູອອກ ມັນເອົາຈົນມັນບໍ່ມີຫຍັງພຸ້ນແຫຼະ ມັນຈັ່ງບໍ່ມີໝ່ອງເຈັບ ແມ່ນບໍ່? ນະ ສະຫຼຸບແລ້ວ ຄວາມເຈັບ ຄວາມປວດ ຄວາມທຸກ ມັນມາຈາກຄວາມຍຶດຖື ມີກໍບໍ່ເປັນຫຍັງ ຖ້າບໍ່ຍຶດຫັ້ນນະ ເຂົ້າໃຈບໍ່? ມັນກ່ຽວຂ້ອງດ້ວຍໂຕເຮົາ ຂອງເຮົາ ຕົວກູຂອງກູ ແລ້ວມັນເລີຍທຸກ ເຂົ້າໃຈບໍ່? ຄືຢ່າງເຊັ່ນ ພວກເຈົ້າມີລູກມີຜົວໄດ້ກໍທຸກ ຜູ້ບໍ່ມີພັດຢາກມີເດ້ບັດ ແມ່ນບໍ່? ບັດຜູ້ມີກໍທຸກອີກເດ້ບັດ ເບື່ອແມ່ນບໍ່? ເຫັນບໍ່? ມັນທຸກ ລາງຄົນມີຜົວບໍ່ມີລູກ ພັດທຸກອີກແລ້ວ. ຈິງໆແລ້ວບໍ່ມີລູກຫັ້ນດີທີ່ສຸດ ດີໆໃດ໋ ບໍ່ມີພາລະ. ມີລູກ ລູກບໍ່ດີກໍທຸກນຳລູກອີກ ບາດຕ້ອງໄດ້ສະແຫວງຫາໄວ້ໃຫ້ລູກອີກຫັ້ນເດ້ ເຂົ້າໃຈບໍ່? ນຳກໍທຸກ ເຂົ້າໃຈບໍ່? ລາງຄົນວ່າບໍ່ມີລູກມັນບາບ ໂອ້ຍ ບຸນຫຼາຍທີ່ສຸດເລີຍ. ຄັນມີແລ້ວທຸກນີ້ ຄືຂ້ອຍນີ້ບໍ່ມີລູກ ຂ້ອຍບຸນຫຼາຍເດ້. ຄັນຂ້ອຍມີລູກ ຂ້ອຍກໍຕ້ອງໄດ້ຫາໄວ້ໃຫ້ລູກ ກໍແລ້ວບາດນີ້ ຂ້ອຍກໍຕ້ອງທຸກແຫຼະ ແມ່ນແຕ່ວ່າ ເຫັນບໍ່? ມັນກໍຜູກພັນຫັ້ນເດ້. ອັນນີ້ ໂອ້ຍ ແລ້ວຂ້ອຍຢາກຕາຍໃນໝ່ອງໃດກໍແລ້ວ ສະບາຍມາກເລີຍ ຕາຍແບບແຊບໆເລີຍເດ້ຂ້ອຍ. ບໍ່ໄດ້ຫ່ວງ ເພາະມັນບໍ່ໄດ້ຊື້ຈັກກີບເດ້ ຄ່າຕາຍຫັ້ນນະ. ເອີຍ ມັນສະບາຍກະດໍ້ຫັ້ນນະ. ຖ້າເຈົ້າມີລູກເຈົ້າກໍຕ້ອງຫ່ວງເດ້ ເຂົ້າໃຈບໍ່? ຫັ້ນ ນີ້ ປັນຍາໃນທີ່ນີ້ຄືປັນຍາເພື່ອຊິອອກຈາກທຸກ. ທຸກນະ ມັນເປັນຫຍັງຈັ່ງທຸກ? ເຮົາຕ້ອງຊາວຫາເຫດຫາຜົນຂອງມັນ. ມັນມີເຫດ ແລະ ປັດໄຈ ເຂົ້າໃຈບໍ່? ທຸກນະ ທຸກທັງຫຼາຍ ພະພຸດທະເຈົ້າເພິ່ນວ່າ ມັນມາຈາກຕັນຫາອຸປາທານ ອະວິຊຊາຕັນຫາອຸປາທານ ທີ່ເຮັດໃຫ້ເຮົາທຸກຫັ້ນນະ. ອະວິຊຊາຄືຫຍັງ? ອະວິຊຊາຄືຄວາມບໍ່ຮູ້ ຄວາມບໍ່ຮູ້ຈິງຫັ້ນນະ ເຂົ້າໃຈ? ບໍ່ຮູ້ຕາມເປັນຈິງຫັ້ນນະ ມັນເລີຍທຸກ. ຢ່າງເຊັ່ນ ຊິສົມມຸດນະ ສົມມຸດນະ ບໍ່ແມ່ນຄວາມຈິງ. ສົມມຸດວ່າມີເດັກນ້ອຍໆ ອາຍຸ 6-7 ປີ ຍ່າງມາ ເພິ່ນມາຊີ້ໜ້າດ່າ ບັກເຖົ້າ ເພິ່ນມາຊີ້ ມຶງມານັ່ງຕາຍຫຍັງຢູ່ນີ້? ໂອ້ ເຈົ້າທຸກກັบบາດໂລດ ແມ່ນແຕ່ວ່າ ຢຽດແໝງຫົວເທົ່າໝາກແຂ້ງ ມຶງຄືຊິມາໃຫຍ່ ແຕ່ກູຊິບາຍມຶງເບິ່ງໂລດເດ້ ແມ່ນແຕ່ວ່າ ນັ້ນແຫຼະ. ເປັນຫຍັງມັນຈັ່ງທຸກ? ອະວິຊຊາ ຄວາມບໍ່ຮູ້ຈິງ ເຂົ້າໃຈບໍ່? ພໍມັນດ່າແລ້ວມັນໄປ ແມ່ໃຫຍ່ໜຶ່ງມາບອກ ເຖົ້າ ອັນອີ່ມັນມາດ່າເຈົ້າ ມັນເປັນບ້າໃດ໋ ອີ່ນະ ມັນບໍ່ໄດ້ເຕັມບາດ. ສະເບາະເພິ່ນວ່າ ອ້າວ ຮູ້ແລ້ວບາດນີ້ວ່າມັນເປັນບ້າ ມັນມາດ່າອີກຄຳເກົ່ານະ ຮ້າຍບໍ່? ບໍ່ຮ້າຍ ອີ່ຕົນມັນຊ້ຳ. ນັ້ນແຫຼະ ທັງເບິດນະ ເພາະຄວາມບໍ່ຮູ້ຈິງ ເຂົ້າໃຈບໍ່? ບໍ່ຮູ້ຕົງສະພາວະມັນ ເຮົາກໍເລີຍທຸກ. ຄືພວກເຈົ້ານີ້ແຫຼະນີ້ ມີຜູ້ໜຶ່ງບອກ ນາງໆ ຜົວມຶງນະ ມັນໄປມີເມຍນ້ອຍເດ້ ກະປຽນນັ້ນ ແມ່ນບໍ່? ບາດມັນຂຶ້ນເລີຍບາດ ທັງທີ່ບໍ່ແມ່ນເລື່ອງຈິງໃດ ແຕ່ມັນຂຶ້ນຫຶດໆເລີຍ ດ້ວຍອຳນາດຂອງອະວິຊຊາ ຄືຄວາມບໍ່ຮູ້ຈິງຫັ້ນນະ. ມັນກໍເລີຍເກີດສັງຂານເລີຍ ສັງຂານປຸງແຕ່ງ. ກູວ່າຢູ່ ມື້ນັ້ນມັນກໍມາຜິດເວລາ ເພິ່ນນັ້ນມາເຮືອນ ເອົາແລ້ວ ຖາມຫຼາຍຄືນແລ້ວໄດ໋ບາດນີ້. ກູເຫັນມັນຊື້ອັນນັ້ນໄປໃຫ້ ກູວ່າຢູ່ ເພາະມັນເອົາເງິນໄປ ເອົາໄປເລີຍບາດ ທັງໆທີ່ບໍ່ແມ່ນເລື່ອງຈິງເດ້. ນີ້ແຫຼະ ນີ້ມາຈາກທຸກທັງຫຼາຍນະ ມາຈາກອະວິຊຊາ. ອະວິຊຊາເພິ່ນວ່າ ຄືຄວາມບໍ່ຮູ້ ຄວາມບໍ່ຮູ້ຈິງໄດ໋ ບໍ່ແມ່ນວ່າບໍ່ຮູ້ຫຍັງເລີຍໄດ໋ ບໍ່ຮູ້ຕາມເປັນຈິງຫັ້ນນະ. ຄວາມຈິງມັນບໍ່ແມ່ນແນວນັ້ນ ໝູ່ຫຍອກຊື່ໆຫັ້ນນະ ເພິ່ນເພາະເຊື່ອອີ່ຫຼີວ່າມັນເປັນຈິງເປັນຈັງຫັ້ນນະ ເຂົ້າໃຈບໍ່? ນີ້ແຫຼະ ມັນກະຈ້ອງຢູ່ແລ້ວບາດນີ້ ຕາກະຈ້ອງ ຈ້ອງເບິ່ງມຶງຊິມາແບບໃດ ເບິ່ງພຶດຕິກຳມັນບາດ ມາຮ້າຍໃຫຍ່ໂລດໄດ໋ບາດ ຜູ້ນະບໍ່ຮູ້ເລື່ອງເລີຍບາດນີ້ ເພິ່ນນີ້ຂຶ້ນເລີຍຫັ້ນນະ. ນະ ຄວາມທຸກທັງຫຼາຍມາຈາກອະວິຊຊາ ອະວິຊຊາມັນປຸງແຕ່ງໄປ ມັນເລີຍໃຫ້ເກີດສັງຂານ ສັງຂານຄືຄວາມຄິດຄວາມປຸງແຕ່ງ ສັງຂານກໍສົ່ງຕໍ່ໄປໃຫ້ວິນຍານ. ວິນຍານໃນທີ່ນີ້ພວກເຈົ້າເຂົ້າໃຈຜິດ ວິນຍານໃນພຸດທະສາສະໜາບໍ່ໄດ້ແມ່ນເປັນຜີເປັນໂຕຄົງຍົງເຄັ່ງໆໃດ ບໍ່ແມ່ນ. ວິນຍານນະ ວິ ນັ້ນແປວ່າແຈ້ງ ຍານະ ແປວ່າຮູ້ ຮູ້ແຈ້ງຫັ້ນນະ. ເອົາ ສົມມຸດຕາເຫັນຮູບເດ້ຈ້ະ ຈັກຂຸວິນຍານ ຕາມັນກໍເຫັນຮູ້ແຈ້ງທັງຮູບ ແລ້ວມັນຊິໄປເບິ່ງສຽງກໍບໍ່ໄດ້ຮູ້ເລື່ອງເດ້ຕານີ້ນະ ເຂົ້າໃຈບໍ່? ມັນມີໜ້າທີ່ເບິ່ງຮູບ ຮູ້ແຈ້ງໃນຮູບມັນ ຮູບອີ່ຫຍັງມັນກໍເຫັນເບິດຕານີ້ ຄັນມັນບໍ່ບອດ ເຂົ້າໃຈບໍ່? ຮູບຂີ້ຮ້າຍ ຮູບມັນເຫັນເບິດ ວັນທັງວັນ ຄັນມັນບໍ່ຫຼັບມັນກໍເຫັນໂລດຮູບນະ ເພາະວ່າມັນຮູ້ແຈ້ງ ເຂົ້າໃຈບໍ່? ນັ້ນເພິ່ນເອີ້ນຈັກຂຸວິນຍານ. ຖ້າຫູໄດ້ຍິນສຽງເດ້ ໂສຕະວິນຍານ. ວິ ແປວ່າແຈ້ງເດ້ ຍານະ ແປວ່າເຫັນ ເຫັນແຈ້ງໃນສຽງຫັ້ນແຫຼະ. ຫູນີ້ກໍງ່ຽງຟັງແຕ່ສຽງຢ່າງດຽວເດ້ ໄປເບິ່ງຮູບກໍບໍ່ເປັນຫູນີ້ນະ ເຂົ້າໃຈບໍ່? ເຫັນບໍ່? ນັ້ນ ດັງໄດ້ກິ່ນເດ້ ຄານະວິນຍານ ກິ່ນຫຍັງກໍຮູ້ເບິດ ເຫັນບໍ່? ອັນນັ້ນແຫຼະຄືຂະບວນການທີ່ນຳມາໃຫ້ທຸກ. ອະວິຊຊາ ຕັນຫາ ຕັນຫາຄືຄວາມຍຶດຖືຫັ້ນເດ້ ເຂົ້າໃຈບໍ່? ຄືຄວາມຢາກນະ ຕັນຫາຄືຄວາມຢາກ ຢາກໄດ້ນັ້ນ ຢາກໄດ້ນີ້ ບໍ່ຢາກກະທຸກ ຢາກກະທຸກ ບໍ່ຢາກກະທຸກ ເຂົ້າໃຈບໍ່? ເຫັນບໍ່? ແນວຮັກພັດພໍໃຈ ພໍໃຈພັດຢາກໄດ້ ຄັນແນວບໍ່ຮັກພັດບໍ່ພໍໃຈ ບໍ່ພໍໃຈກະກຽດໂກດ ເຫັນບໍ່? ກະທຸກຫັ້ນເດ້. ຕໍ່ມາກະອຸປາທານ ອຸປາທານມາຈາກຄຳວ່າອຸປະ ແປວ່າເຂົ້າໄປ ອາທະນະ ຍຶດຖືເອົາ ຍຶດຖືວ່າເປັນໂຕຂອງ ເປັນໂຕເຮົາຂອງເຮົາຫັ້ນນະ ເຂົ້າໃຈບໍ່? ຈິງໆແລ້ວມັນກໍບໍ່ແມ່ນດອກ ແມ່ນແຕ່ລູກຜົວແທ້ໆ ມັນກໍຍັງບໍ່ໄດ້ແມ່ນດອກ ມັນສົມມຸດຊື່ໆໄດ໋ຫັ້ນນະ. ສົມມຸດ ແມ່ອອກຮູ້ຈັກຄຳວ່າສົມມຸດບໍ່? ບໍ່ຮູ້ຈັກຄົນຊ້ຳໄດ໋ນີ້. ສົມມຸດ ແປວ່າຫຍັງລະສົມມຸດນະ? ສົມມຸດບໍ່ແມ່ນພາສາລາວເຮົາໃດ໋ ສົມມຸດນະ. ສົມມຸດວ່າ ເພິ່ນວ່າເດ້ ເພິ່ນເວົ້າແບບໂກ້ໆເລີຍ. ສົມມຸດແປວ່າຫຍັງຈັກແລ້ວເຮີ້ຍ. ສົມມຸດແປວ່າບໍ່ແມ່ນຄວາມຈິງ. ສົມມຸດນະ ມາຈາກຄຳວ່າສັງ ພາສາບາລີ ສັງ ມະຕິ ສອງຄຳນີ້ມາສະໝາດເຂົ້າກັນ ເຂົ້າໃຈ. ສັງນະແປວ່າພ້ອມ ມະຕິແປວ່າຕົກລົງ ຕົກລົງປົມໃຈກັນ ພ້ອມໃຈກັນ ລຽກຊື່ຈັ່ງຊີ້ ນັ້ນແຫຼະຄືສົມມຸດ. ຄືຢ່າງເຊັ່ນອັນນີ້ນີ້ ກໍຖືກສັງມະຕິໄວ້ ໄມໂຄຣໂຟນ ເຂົ້າໃຈບໍ່? ເຫັນບໍ່? ນີ້ຖືກສັງມະຕິໄວ້. ຄືກັນກັບເຮົາສົມມຸດແຫຼະ ສົມມຸດຜູ້ນັ້ນເປັນຜົວຂ້ອຍ ເພິ່ນ ມັນຊິເປັນຜົວໃຜກໍໄດ້ຫັ້ນແຫຼະ ມັນສົມມຸດກໍຍັງວ່າ ແມ່ນແຕ່ວ່າ ເຈົ້າກໍໄປຍຶດຖືບາດນີ້ ເຫັນບໍ່? ເຈົ້າກໍໄປຕິດສົມມຸດແລ້ວບາດນີ້ ສົມມຸດຜູ້ນີ້ຊື່ຈັ່ງໃດນີ້? ແມ່ນພໍ່ອອກນີ້ຊື່ຫຍັງກໍພໍ່ອອກ? ຫຶ? ຊື່ຫຍັງກໍ? ພູ ພູ. ຄວາມຈິງຫຼືສົມມຸດເຈົ້າວ່າ? ສົມມຸດໄດ້ຫັ້ນນະ ບໍ່ແມ່ນຄວາມຈິງຈັ່ງນີ້. ເຂົາເອີ້ນເຈົ້າປູນີ້ ເກີດມາໝໍນ້ອຍໆນີ້ຊື່ປູເດີ ວ່າຊັ້ນເດ້. ສັງພ້ອມມະຕິຕົກລົງກັນວ່າຊື່ພູ. ອາດຊິຊື່ແພກໍໄດ້ ແມ່ນແຕ່ວ່າຊື່ສູງ ຊື່ຍາວ ຊື່ສັ້ນໄດ້ເບິດ ແມ່ນແຕ່ວ່າແລ້ວແຕ່ຊິສົມມຸດ. ແຕ່ສົມມຸດນີ້ບໍ່ແມ່ນຄວາມຈິງ ເຂົ້າໃຈບໍ່? ນັ້ນແຫຼະ ເຮົາກໍເລີຍມາຕິດນີ້ບາດນີ້ ເພິ່ນເອີ້ນວ່າຕິດສົມມຸດ. ອຸປະທານ ອຸປະເຂົ້າໄປ ອາທະນະຍຶດຖືຫັ້ນນະ. ເຂົາບໍ່ເອີ້ນພູກໍເອີ້ນແນວອື່ນກໍຮ້າຍ ມັນບໍ່ແມ່ນຊື່ກູ ເພິ່ນວ່າແນ່ ເພິ່ນສົມມຸດແນວນັ້ນເດ້ ເຂົ້າໃຈບໍ່? ຈິງໆແລ້ວ ຄວາມເປັນຈິງນະມັນຄືຫຍັງ? ຄືທາດຕາມທຳມະຊາດ ເຂົ້າໃຈບໍ່? ທຳມະທີ່ແທ້ຈິງ ທຳມະທີ່ເພິ່ນວ່າ ທຳມະນະຄືທຳມະຊາດເດ້. ທຳມະຊາດມັນຢູ່ໃນໃສເດ້? ຢູ່ທຸກສິ່ງ. ທຳມະຊາດຄືທຸກສິ່ງຫັ້ນນະ. ທຳມະແປວ່າທຳມະຊາດ ທຳມະແປວ່າທຳມະທາດ ທຳມະຄືສິ່ງ ຄືທຸກສິ່ງ ເປັນທຳມະເບິດ. ດີກໍທຳມະ ບໍ່ດີກໍທຳມະ ເຂົ້າໃຈບໍ່? ເພາະຫຍັງ? ຖ້າສິ່ງທີ່ດີໆຫັ້ນກໍເປັນທຳມະ ເພິ່ນເອີ້ນວ່າເປັນກຸສົນ ທຳຈະດີ. ຖ້າທຳບໍ່ດີເປັນອະກຸສົນຫັ້ນນະ ເຫັນບໍ່? ມັນກໍໃຫ້ຜົນ ໃຫ້ຜົນເປັນສຸກ ກໍໃຫ້ຜົນເປັນທຸກ. ແຕ່ຖ້າເຮັດໃນສິ່ງທີ່ດີໆ ມັນກໍໃຫ້ຜົນເປັນສຸກ. ຖ້າເຮັດໃນສິ່ງທີ່ບໍ່ດີ ມັນກໍໃຫ້ຜົນເປັນທຸກ ເຂົ້າໃຈບໍ່? ທຳມະມັນເປັນຈັ່ງຊີ້. ທຳມະຄືທຳມະຊາດ ທຳມະຊາດຄືທຸກສິ່ງ ໃນກາຍຂອງເຮົາກໍຄືທຳມະຊາດ. ແຕ່ເຮົາໄປມອງທຳມະຊາດພຸ້ນ ໄປເຫັນປ່າໄມ້ ປ່າເຂົາ ລຳນ້ຳຫ້ວຍ ເຮົາວ່າທຳມະຊາດ. ຈິງໆນີ້ກໍແມ່ນ ໂຕນັ້ນກໍ ໂຕນີ້ກໍທຳມະຊາດ. ທຳມະຊາດຄືສິ່ງທີ່ມັນເກີດຂຶ້ນເອງໂດຍເຫດ ແລະ ປັດໄຈຂອງມັນເອງ ນັ້ນແຫຼະຄືທຳມະຊາດ. ຄົນເຮົານີ້ກະເກີດມາຈາກເຫດ ແລະ ປັດໄຈ ເຂົ້າໃຈບໍ່? ກະມາຈາກທາດທຳມະຊາດຄືເກົ່າ ເຂົ້າໃຈບໍ່? ນັ້ນແຫຼະ ບາດນີ້ ເພິ່ນວ່າ ທຳມະຄືໜ້າທີ່ ປະຕິບັດທຳມະຄືປະຕິບັດໜ້າທີ່. ອ້າວ ເປັນຫຍັງມັນຈັ່ງວຸ່ນວາຍຊຸມື້ນີ້? ບ້ານເຮົາ ເມືອງເຮົາ ທຸກຢ່າງເບິດໂລກ ປັ່ນປ່ວນໄປເບິດ ເພາະວ່າເຂົາບໍ່ມີທຳມະ ຄືເຂົາບໍ່ໄດ້ປະຕິບັດທຳມະ. ປະຕິບັດທຳມະ ເຮົາເຂົ້າໃຈແຕ່ວ່າໄປວັດ ບໍ່ ຢູ່ເຮືອນນີ້ກໍປະຕິບັດທຳມະໄດ້ ເພາະທຳມະຄືໜ້າທີ່ເດ້ ໜ້າທີ່ໂດຍກົດຂອງທຳມະຊາດ ໜ້າທີ່ໂດຍກົດຂອງສັງຄົມ. ກົດຂອງສັງຄົມຄືຫຍັງ? ສັງຄົມຄືຫຍັງ? ເຮົາຊິມັກຖິ້ມໃສ່ແຕ່ສັງຄົມ. ຢ່າກິນຫຼາຍເຫຼົ້ານະ ມັນສັງຄົມ ເພິ່ນວ່າ. ເອົາ ຢ່າກິນຫຼາຍເບຍນະ ສັງຄົມ ເພິ່ນວ່າ. ເອົາ ຂ້ອຍເດ້ ຂ້ອຍບໍ່ໄດ້ກິນ ສັງຄົມບໍ? ຮະ? ສັງ ແປວ່າພ້ອມ ສັງຄະມະ ອັນນັ້ນໄປດ້ວຍກັນ. ເອົາ ເຂົາກິນອີ່ຫຍັງກໍຊິໄປກິນນຳເວີຍ ສັງຄົມຊະບໍ? ເຂົາກິນຢາເສບຕິດກໍໄປກິນນຳ ມັນກໍບໍ່ແມ່ນ ແລ້ວມັນກິນແບບສັງຄົມແບບໂງ່ໆ ແມ່ນແຕ່ວ່າ ເຮົາຈະໄປຖິ້ມໃຫ້ສັງຄົມແໝ. ໂອ້ຍ ມັນຖິ້ມກັນບໍ່ໄດ້ ໝູ່ດຽວກັນບາ. ປາກເຮົາ ເຮົາຊິກິນຫຍັງມັນກໍສິດຂອງເຮົາ ແມ່ນແຕ່ວ່າ ໝູ່ກັນແທ້ໆ ໝູ່ຮັກໝູ່ແພງຊຸມື້ນີ້ ໂອ້ຍ ໝູ່ບໍ່ກິນກໍຄຽດ ອັນໝູ່ຫັ້ນກໍຈັກແມ່ນດີແທ້ໆ ໝູ່ຮັກໝູ່ແພງເພິ່ນເອົາຢາພິດມາໃຫ້ກັນກິນບາດນີ້ ມັນຊິແພງກັນຜີບ້າຊະບໍ? ຮ້າຍໃສ່ເອົາເຫຼົ້າເບຍ ມັນຊັງກັນຕົວະຫັ້ນນະ ກິນກັນແລ້ວມັນກໍຫຼົງກັນພຸ້ນຕົວະ ແມ່ນແຕ່ວ່າ ຫັ້ນເດ້ ຫັ້ນແຫຼະ. ເພາະວ່າປະຕິບັດໂດຍກົດຂອງສັງຄົມ ຄືກົດສົມມຸດບັນຍັດສັງຄົມ ກົດບັນຍັດ ເຂົ້າໃຈບໍ່? ເປັນຫຍັງຈຶ່ງບັນຍັດ? ກໍເພາະວ່າສັງຄົມນີ້ແຫຼ້ວ ສັງຄະມະ ແປວ່າໄປດ້ວຍກັນ ເຂົ້າໃຈບໍ່? ຖ້າເຮົາຢູ່ລວມກັນຮອດສອງຄົນຂຶ້ນໄປ ເຮົາຕ້ອງໄດ້ບັນຍັດ ຕ້ອງມີວິໄນ ແມ່ນບໍ່? ຖ້າຢູ່ຜູ້ດຽວ ເຮົາຊິຕັ້ງກົດຢູ່ບໍ່? ໂອ້ ຂ້ອຍຊິຕັ້ງກົດໄວ້ນີ້ ມັນຊິຕັ້ງກັບຜູ້ໃດ ຢູ່ຜູ້ດຽວ ແມ່ນແຕ່ຢາກນອນຍາມໃດກໍນອນ ຢາກຕີລັງກາຢູ່ກໍບໍ່ໄດ້ຜິດຫົວຜູ້ໃດ ແມ່ນແຕ່ວ່າ ນີ້ ຖ້າຢູ່ສອງຄົນມັນຕ້ອງໄດ້ຕັ້ງກົດ ແມ່ນແຕ່ວ່າ ຕັ້ງກົດ ຕ້ອງມີລະບຽບ. ເອົາ ເຈົ້າເມຍເຈົ້າຕ້ອງມີກົດລະບຽບເດ້ ເຈົ້າຈະໄປມີໃຜໃດ ມີແຕ່ຂ້ອຍຜູ້ດຽວເດ້ ແມ່ນແຕ່ວ່າ ຖ້າເຈົ້າມີສອງຜິດກົດໂລດ ແມ່ນແຕ່ວ່າ ເຫັນບໍ່? ນັ້ນແຫຼະ ເພື່ອຫຍັງ? ເພື່ອຊິຢູ່ລວມກັນ ເພື່ອຊິໄປດ້ວຍກັນ ຫັ້ນນະ ຄືກົດຂອງສັງຄົມ ກົດບັນຍັດ. ບັນຍັດແປວ່າຕັ້ງຂຶ້ນ ກົດໝາຍລັດຖະທຳມະນູນນະ ກົດບັນຍັດ ຕັ້ງຂຶ້ນ ຕັ້ງຂຶ້ນຕາມຍຸກຕາມກາລະສະໄໝ. ສົມມຸດຜູ້ໃໝ່ມາອີກກໍຕັ້ງໃໝ່ເດ້ ມັນບໍ່ເອົາເດ້ ໂຕເຈົ້າຕັ້ງໄວ້ ມັນບໍ່ຖືກກັບນະໂຍບາຍມັນ ແມ່ນແຕ່ວ່າ ເຫັນບໍ່? ອັນນັ້ນຄືກົດຂອງສັງຄົມ ກົດສົມມຸດ ກົດບັນຍັດ. ບັນຍັດຂຶ້ນມາແລ້ວ ບັດທຸກຄົນຕ້ອງປະຕິບັດຕາມສະເໝີເໝືອນກັນ. ຄັນບໍ່ປະຕິບັດຕາມເດ້ ມັນກໍຜິດກົດ ຜິດກົດແລ້ວກໍຕ້ອງມີບັນຫາບາດນີ້ ແມ່ນແຕ່ວ່າ ແນ່ ມີບັນຫາແລ້ວ ສໍ້ລາດບັງຫຼວງ ໂກງບ້ານກິນເມືອງແລ້ວບາດນີ້. ເພາະຫຍັງ? ເພາະຜິດກົດ ເຂົ້າໃຈບໍ່? ນັ້ນ ເພາະເຂົາບໍ່ມີທຳມະເດ້ ເຂົ້າໃຈບໍ່? ຄືບໍ່ໄດ້ຢູ່ໃນຫັ້ນ ໃນກົດລະບຽບໂຕນັ້ນ ເຂົ້າໃຈບໍ່? ລອງເບິ່ງນີ້ ປະຕິບັດ ບໍ່ເອົາຫຼາຍ ພວກເຈົ້າເອົາສິນຫ້າຈົບເລີຍ ບໍ່ມີບັນຫາເດ້ ຄັນມີສິນຫ້າທຸກຄົນນະ. ບໍ່ມີກໍໄດ້ ເຈົ້າໜ້າທີ່ຕຳຫຼວດບໍ່ມີກໍໄດ້ໄປ ມີກໍແຮ່ງຊ່ຳໂຈນຊ່ຳບາດ. ເພາະຫຍັງ? ບໍ່ໄດ້ປະຕິບັດໜ້າທີ່ເດ້ ເພິ່ນນະກໍໄດ້. ຂ້ອຍໄປເຫັນ ເວົ້າໄປຊິວ່າເວົ້າໃສ່ ບໍ່ໄດ້ເວົ້າໃສ່ດອກ ຂ້ອຍເວົ້າໃສ່ໄມຂ້ອຍນີ້ແຫຼະ. ລັດຢູ່ໃນຫົນທາງຫັ້ນ ທຳໜ້າທີ່ ເຈົ້າທຳໜ້າທີ່ນີ້ແມ່ນຕົງຕໍ່ໜ້າທີ່ ເຢັນປະຊາຊົນຫັ້ນ ແມ່ນແຕ່ວ່າ ເຈົ້າໜ້າທີ່ຕຳຫຼວດ ເອົາ ຢ່າງເຊັ່ນ ຕຳຫຼວດຈະລາຈອນ ຈະລາຈອນແປວ່າຫຍັງ? ຂ້ອຍຊິຖາມ ຕອບບໍ່ໄດ້ ຕອບບໍ່ໄດ້ ສະແດງວ່າເຈົ້າບໍ່ຮູ້ໜ້າທີ່ເຈົ້າເດ້ຫັ້ນນະ ແມ່ນແຕ່ວ່າ ຈະລາຈອນ ຈະລະທາດ ຜູ້ໄປມາ ໄປມາ ໄປມາ ໄປມາຕາມທ້ອງຖະໜົນນະ ໄປເຮັດຫຍັງແຫຼະ? ໄປເບິ່ງຄວາມສະຫງົບລຽບຮ້ອຍໃນທ້ອງຖະໜົນ ມີລົດຂັດຂວາງຈະລາຈອນແນວໃດ ມີຫຍັງ ມັນມີກົດວາງອອກມາຢູ່ເດ້ ແມ່ນແຕ່ວ່າ ເຈົ້າພັດບໍ່ໄດ້ສົນ ລຽກມາປຶບ ເບິ່ງໜັງສື ໜັງສືບໍ່ມີ ເອົາເງິນ ເອົາ ທຳເພິ່ນຢາກໄດ້ຫັ້ນແຫຼ້ວ ເທົ່ານັ້ນເທົ່ານີ້. ອ້າວ ຄັນໜັງສືມີ ລາງເທື່ອກໍຂໍເອົາໄດ້ບາດ ອຸດໜູນຊຸກຍູ້ ພັດວ່າໄປໄດ້ບາດ ມັນແມ່ນອີ່ຫຍັງບາດ ບໍ່ໄດ້ຜິດທີ່ເອົາ ບໍ່ຜິດກໍຊິຫາແນວໃຫ້ຜິດອີກບາດ ລາງເທື່ອຢາກໄດ້ຫັ້ນນະ ເຂົ້າໃຈບໍ່? ເຈົ້າມັນຕ້ອງເປີດເຜີຍ ເຮັດໃຫ້ມັນແຈ່ມແຈ້ງຕາມໜ້າທີ່ຂອງເຈົ້າ ແມ່ນແຕ່ວ່າ ອັນນີ້ເວົ້າລວມເລີຍ ໂດຍເບິດທັງເບິດທັງໂລກເລີຍ ທຸກປະເທດກໍຄືກັນ ຖ້າເຮັດຕາມໜ້າທີ່ນີ້ງົດງາມເລີຍ ເຂົ້າໃຈບໍ່? ນັ້ນ ເຮົາຕ້ອງເຮັດຕາມໜ້າທີ່ໃດ ໜ້າທີ່ມັນມີກວ້າງເບິດເລີຍ ເຂົ້າໃຈບໍ່? ໜ້າທີ່ຂອງຄວາມເປັນໝໍ ໝໍເຈົ້າກໍທຳໜ້າທີ່ ໜ້າທີ່ຫຍັງ? ຮັກສາຄົນໄຂ້ໃຫ້ມັນດີໄວໆຫັ້ນນາ ເຈົ້າຮຽນມາມີຄວາມຮູ້ເທົ່າໃດລະດົມໃສ່ ອັນນີ້ໝໍພັດແຮ່ງ ບາງຄົນເຄີຍມົນ ຂ້ອຍຢາກໃຫ້ໄປເຈີມຄລີນິກ ຢາກໃຫ້ຄົນປ່ວຍຫຼາຍໆ ບໍ່ຄືຈັ່ງໄດ້ບຸນ ມັນບໍ່ແມ່ນຈັນຍາບັນຂອງໝໍ ເຂົ້າໃຈບໍ່? ແມ່ນບໍ່? ນັ້ນ ມັນຕ້ອງລະດົມສະພະກຳລັງທີ່ເຈົ້າຮຽນມາ ວິຊາຄວາມຮູ້ ໂອ້ ໂລກແບບນີ້ວິນິດໄສອອກມາ ວາງຢາໃສ່ຖືກເປະ ປະຢັດເທົ່າໃດແຮ່ງດີ ເຊົາໄວເທົ່າໃດແຮ່ງດີ ດີບໍ່ດີໂລກນ້ອຍໆໜຶ່ງ ນັດອີກເດ້ ນັດຊິກິນເງິນເພິ່ນຫັ້ນແຫຼ້ວ ແມ່ນບໍ່? ເຊົາແລ້ວກໍນັດອີກ ມາອີກເດ້ ວັນນັ້ນ ກິນເງິນ ກິນເງິນ ແມ່ນບໍ່? ນັ້ນ ນັ້ນຄືທຳໜ້າທີ່ ໜ້າທີ່ຂອງຄູເດ້ສະ ໜ້າທີ່ຂອງຄູຄືສອນລູກສິດໃຫ້ເຂົ້າໃຈ. ອັນນີ້ບໍ່ໄດ້ສົນ ບໍ່ເວົ້າເລື່ອງສອນນະ ມຶງເອົາເງິນມາ ລູກຂຽນໃຫ້ໂລດຄະແນນນັ້ນ ເອົາ ລູກສິດມັນກໍປຶກຕາຍແລ້ວຕິບາດນີ້ ແມ່ນບໍ່? ນັ້ນແຫຼະ ຄືບໍ່ທຳໜ້າທີ່ ເຂົ້າໃຈບໍ່? ໜ້າທີ່ ຮອດໜ້າທີ່ຂອງຜົວຂອງເມຍອີກ ເອົ້າ ຂ້ອຍຊິເວົ້າມາຮອດພີ້ຊະ ຫຼາຍແທ້ໆ ເວົ້າເບິດມື້ກໍບໍ່ເບິດໄດ້ ໜ້າທີ່ນີ້ມັນກວມໂລກເລີຍ ເຂົ້າໃຈບໍ່? ມັນມີທຳໃຫ້ກັນ ຜົວກັບເມຍກໍຄືກັນ ມີທຳໃຫ້ກັນ ທຳໜ້າທີ່ຕໍ່ກັນ ຄືພວກຜູ້ ເອົາ ເຈົ້າມີເມຍເຈົ້າ ເຈົ້າຕ້ອງທຳໜ້າທີ່ກັບເມຍເຈົ້າຫ້າຢ່າງໃດ ເມຍເຈົ້າກໍຕ້ອງທຳກັບເຈົ້າຫ້າຢ່າງ. ເຄີຍໄດ້ຍິນບໍ່ຄຳນີ້ບາດ? ເຊີນອີກ ແມ່ນແຕ່ວ່າ ພະເຈົ້າມັນສອນໄວ້ ນີ້ ທຳໃຫ້ກັນຢ່າງລະຫ້າ ມີທຳຕໍ່ກັນ. ເອົາເມຍກ່ອນຊະ ເມຍກໍໃຫ້ເຮັດລຽບຮ້ອຍ ຈັດແຈງການງານ ຂໍ້ທີໜຶ່ງໄດ້ຫັ້ນ. ຂໍ້ສອງນັ້ນ ຄອຍຖະໜອມວົງວານ ເຜົ່າພັນຜົວແກ້ວ. ຂໍ້ສາມນັ້ນ ເອົາໃຈໝັ້ນນຳຜົວເຖົ້າຊົ່ວ. ຂໍ້ສີ່ນັ້ນ ເອົາໃຈໝັ້ນນຳຜົວ ຖະໜອມວົງວານ ເຜົ່າພັນຜົວແກ້ວ. ບາງຄົນນະ ໂອ້ຍ ພີ່ນ້ອງທັງຜົວມາເຮັດໜ້າບູດຕຶງໆ ຄືໝໍ້ບໍ່ສ້າງ ໂອ້ຍ ໜ້າແຂງຕຶງໆຢູ່ ບັດພີ່ນ້ອງທັງເພິ່ນມາຄົນໄຫ້ຄົນໄຫ້ ຈັ່ງຊີ້ກໍມີ ມັນກໍລຳອຽງແຫຼະ ແມ່ນແຕ່ວ່າ ເຈົ້າຊິເອົາເງິນໃຫ້ພໍ່ເຈົ້າ ເຈົ້າຕ້ອງຄິດເຫັນປູ່ ເຈົ້າຊິເອົາເງິນໃຫ້ແມ່ ເຈົ້າຕ້ອງຄິດເຫັນຍ່າ ຊິເອົາເງິນໃຫ້ນ້ອງ ເຈົ້າຕ້ອງຄິດເຫັນອ້າວເຫັນອາ. ປັນກັນໄດ້ສະເໝີດຽວກ້ຳເກິ່ງ, ຢ່າສູ່ໜັກຄຳພຸ້ນ ຢ່າສູ່ເບົາຄຳນີ້, ເວນຮ້າຍບາບຊິກິນ, ມັນກໍຜິດກັນແຫຼະ. ຄັນຊິເອົາໃຫ້ແມ່ເຖົ້າພໍ່ເຖົ້າ ກໍລູກເຂີຍເຈົ້າແຫຼະເພິ່ນຊື້ໃຫ້ ນີ້ ແທ້ບໍ່ໄດ້ຊື້ ເຮົານີ້ແຫຼະຊື້. ບາດນີ້ຝ່າຍຜົວຄືກັນແຫຼະ, ຄັນຊິເອົາໃຫ້ພໍ່ແມ່ເຮົາ ກໍລູກໃພ້ເຈົ້າຝາກມາໃຫ້ ເຮ ເຂົາກໍຊິຮັກລູກໃພ້ຕົວະບາດນີ້. ອັນນີ້ຈັກແມ່ນອີສັງ ບາດນີ້ ບະລຶງຕຶງຕັງພຸ້ນໄປແລ້ວ, ເຈົ້າຊູ້ເວີນເວີເວີນເວີ ຈະຈິບຫາຍກັນແລ້ວນະ. ນັ້ນແຫຼະ ຄອຍຖະໜອມວົງວານເຜົ່າພັນພວກແກ້ວ ຖະໜອມ. ບໍ່ແມ່ນເຮົາຊິຮັກແຕ່ຜົວເຮົາ, ຜົວເຮົາບໍ່ໄດ້ເກີດໃນຕົ້ນໄມ້ເດ້, ມັນກໍມີພໍ່ມີແມ່ແມ່ນ, ແຕ່ວ່າມີຍາດຫັ້ນແຫຼະ. ເຮົາຕ້ອງຍອມຮັບເຂົາໄດ້, ບໍ່ແມ່ນຊິຮັກ ຍອມຮັບແຕ່ຜົວເຈົ້າຜູ້ດຽວ, ນ້ອງເຂົາກໍມີ, ເຈົ້າກໍເບິ່ງ ແມ່ນແຕ່ຕ້ອງມີທຳໃດ໋ ເຂົ້າໃຈບໍ່? ຫັ້ນ ອັນນີ້ ໂອ້ຍ ແລ້ວຊາດແລ້ວ ມັນກໍຜິດກັນຫັ້ນ, ມັນບໍ່ທຳໜ້າທີ່. ເອົາໃຈໝັ້ນນຳຜົວເຖົ້າຊົ່ວ, ຢ່ານອກອົກນອກໃຈຕົງຕໍ່ກັນ ເຂົ້າໃຈບໍ່? ນະ ຊຸມື້ນີ້ ໂອ້ຍ ຈັກແມ່ນຫຍັງແລ້ວ ບັດດີບໍ່ດີ ຊັບທີ່ຜົວມອບໃຫ້ຖະໜອມໄວ້ເປັນຢ່າງດີ, ເອົາຊັບໄປລ້ຽງຜູ້ບ່າວເສີຍ, ບາດນີ້ກໍມີເດ້ ມັນເປັນຈັ່ງຊັ້ນ. ຜູ້ບ່າວນ້ອຍ ຜູ້ບ່າວຫຍັງໄປສາລະພັດເລີຍ ເຫັນບໍ່? ໃຫ້ເຈົ້າມີຄວາມພຽນຕໍ່ງານທາງຄ້າຍ, ມີຄວາມອົດທົນ, ມີຄວາມພາກພຽນ. ອັນນີ້ທຳຂອງເມຍ, ຄັນເຮັດໄດ້ນັ້ນນີ້ ໂອ້ຍ ຈ້າງກໍບໍ່ຜິດກັນ. ບາດນີ້ຂອງຜົວອີກກໍຕ້ອງຫ້າອີກ, ໃຫ້ເມຍຄືນອີກຫ້າ. ແມ່ນຫຍັງ? ຂໍ້ໜຶ່ງນັ້ນ ໃຫ້ຍົກຍ້ອງຖືວ່າເປັນເມຍ, ຍ້ອງໄດ໋. ຕອນຮັກກັນໃໝ່ໆ ຄືຍ້ອງເປັນຕາຍແທ້ ແມ່ນແຕ່ວ່າ ຕາເຊື່ອງຍັງວ່າຕາຫວານເສີຍເວີຍ ແມ່ນແຕ່ວ່າ ຈ່ອຍຄືໄມ້ສຽບໝາກກອກນີ້ກໍວ່າຫຸ່ນດີ ເພິ່ນມັກເດ້ ເພິ່ນມັກກັນໃໝ່ໆ ແມ່ນແຕ່ໂປຣໂມຊັນ ແມ່ນແຕ່ວ່າ ເຮີ້ຍ ງາມເບິດ ເພິ່ນວ່າ ເວົ້າແບບຄົນບູຮານເນາະ. ເຫັນຈ່ອຍໆຢູ່ ເພິ່ນຮັກມັກເດ້ ເນື້ອອ່ອນກ້ຽງ ກຸດທະລີກລົມໄຫວ ກຸດທະລີກກໍຄືໃບກ້ວຍຫັ້ນນະ ກຸດທະລີກລົມໄຫວ ລົມພັດໄປພັດມາເດ້ ເນື້ອອ່ອນກ້ຽງ ກຸດທະລີກລົມໄຫວ ຄືຈັ່ງຫົງຄຳເຫີນເມື່ອລີລາຍ້າຍຫັ້ນນະ ສະອອນໃຈເຈົ້າ ສາຍຊອມສະລຶມເມື່ອຍ ຫຼັບບໍ່ໄດ້ໃຈຕະຕັ້ງເຜື່ອແລ ເພິ່ນວ່າຈັ່ງໃດ ເພິ່ນມັກກັນໃໝ່ໆເດ້ ຮັກໂຮມນ້ອງພໍຢາກຂີ້ກິນດິບ ປານນັ້ນບໍ່ໄດ້ ຄົນບູຮານດອກ ໃຊ້ແຕ່ປັນຍາ ຄືຍ້ອງ ຮູ້ຈັກຍ້ອງ ກິນເຂົ້າ ແນວຢູ່ແນວກິນກະ ຄັນມັນເຄັມກະຢ່າຊິວ່າ ຄືເຄັມແທ້ ໂອ້ ມັນຮ້າຍເດ້ເນາະ ມັນນົວແກ່ ບອກວ່ານີ້ນະ ນີ້ມື້ນີ້ຂ້ອຍຍັງບໍ່ໄດ້ຊີມ ຈັກຊິນົວແກ່ຫຼືຊິນົວອ່ອນ ຄັນມັນເຄັມກະ ໂອ້ຍ ນົວແກ່ເຮີ້ຍ ວ່າຊັ້ນ ລົດລົງຈັກໜ້ອຍ ພໍດີເປະເລີຍ ຮູ້ຈັກຍ້ອງແລ້ວບໍ່? ສ່ວນຫຼາຍຜູ້ຍິງນີ້ມັກແຕ່ງໂຕ ເພື່ອຊິອອກຈາກຫັ້ນຈາກນີ້ ໂອ້ຍ ບໍ່ໄດ້ງ່າຍ ເພິ່ນບໍ່ໝັ້ນໃຈ ແຍ່ງຊ້າຍແຍ່ງຂວາຢູ່ ເຄື່ອງແຕ່ງກາຍເຕັມທີ່ ໂອ້ຍ ວ່າພວກນີ້ບໍ່ຈັກ ຜົວບໍ່ຮູ້ເລື່ອງ. ຄັນແມ່ນຂ້ອຍນີ້ ໂອ້ຍ ເພິ່ນບໍ່ໄດ້ແຕ່ງດອກ ແຕ່ງພໍປະມານ ຂ້ອຍມີວິທີຂອງຂ້ອຍ. ເຮີ້ຍ ເຈົ້າຢ່າແຕ່ງໂຕ ເຮີ້ຍ ມັນເຈົ້າທຳມະຊາດ ຂ້ອຍມັກທີ່ສຸດເລີຍ ມັນທຳມະຊາດນະ ມັນຖິ້ມເບິດໂລດ ສິ່ງພວກນັ້ນນະ ເຂົາຈະບອກ ມັນກໍບໍ່ເປືອງເລີຍ ແມ່ນແຕ່ວ່າ ແບບວ່າໃຫ້ສະອາດຫັ້ນນະ. ແຕ່ງຈົນເກີນໄປ ມັນກະ ມັນເກີນງາມຫັ້ນນະ. ຊຸມື້ນີ້ເຂົາຈະ ສັນຍະກຳ ຈະເຮັດນັ້ນເຮັດນີ້ ຢ່າໄປເຮັດເດີ ມັນບໍ່ງາມດອກ. ບັດມັນເຖົ້າ ມັນແກ່ມາ ມັນຊິເປັນໄປໂຕທີ່ ເອົາທຳມະຊາດມັນນີ້ ເຂົ້າໃຈບໍ່? ມັນດີທີ່ສຸດແລ້ວຫັ້ນນະ. ສ່ວນຫຼາຍເຮົານີ້ ໂອ້ ໄປເສີມຫັ້ນເສີມນີ້ ສັກຮອດພີ້ ຂຸມຕາດຳປື້ໆກໍມີລາງຄົນຫັ້ນນະ. ໂອ້ ຢ່າໄປເຮັດເຖາະ ບັດມັນເຖົ້າມາ ມັນຊິບໍ່ເປັນຕາເບິ່ງ ເຂົ້າໃຈບໍ່? ຮະ? ໂອ້ຍ ມັນຕາມີມັນກໍເຫັນແລ້ວເນາະ. ຂ້ອຍສັກຈົນວ່າແມ່ນ ໂອ້ ຂ້ອຍຫຼຽວເບິ່ງ ລາງເທື່ອສັກຄິ້ວຈະຄືປີງຈັບໜ້າຜາກນີ້. ລາງຄົນມັນສັກໄປອີທ່າໄດ້ບັກໃຫຍ່ໆ ຂຽວຍາວໆຢູ່. ບັດມັນເຖົ້າມາ ມັນຊິດຶງໄປໄດ້ບາດນີ້ ເຂົ້າໃຈບໍ່? ໂອ້ຍ ຈະໄປເຫັນ ຂ້ອຍນີ້ກໍເຮັດແຖວມັນເບິດເລີຍ ມັນກໍຍັງດູດີຢູ່ ແມ່ນແຕ່ວ່າ ເຂົາແຕ່ມັນສະອາດຫັ້ນນະ ເຂົາແຕ່ວ່າ ອາດຕະມາບໍ່ໄດ້ເຄີຍທາອີ່ຫຍັງເດ້ ເກີດມາ. ໝູ່ນີ້ທາເດ້ ເພິ່ນວ່າທາອັນນັ້ນອັນນີ້ ຢ້ານມັນແຕກຫັ້ນນະ ຕິດສະຕິກສະງິກອີ່ຫຍັງ. ໂອ້ຍ ຂ້ອຍເຊົາ ຢ່າມາໃກ້ຂ້ອຍ ຂ້ອຍບໍ່ເຄີຍແຕກ. ເພາະຍາມໜາວຂ້ອຍຊິມີເຫື່ອອອກໃນມືໃນເທົ້າ ບໍ່ແຕກໃດ ບໍ່ເຄີຍແຕກໃນໃສຫັ້ນນະ. ບໍ່ຕ້ອງທາຫຍັງເລີຍ ມັນເປັນທຳມະຊາດຂອງມັນນະ. ນີ້ຂໍ້ໜຶ່ງ ໃຫ້ຍົກຍ້ອງຖືວ່າເປັນເມຍ ຮູ້ຈັກຍ້ອງເອົາ. ຂໍ້ສອງນັ້ນ ຢ່າໄດ້ທຳແນວຂວາງລວງໃຈເມຍເຈົ້າ. ແນວໃດແນວຂວາງ? ນອກໃຈຫັ້ນນະ ສຸດແສບເລີຍແຫຼະຫັ້ນນະ ຂວາງ. ຈຳໄວ້ເດີ ຄັນເຈົ້າເຄີຍນອກໃຈເມຍ ເຈົ້າເປັນຄົນຂວາງ. ບໍ່ແມ່ນຮ້າຍເຈົ້າໃດ ບໍ່ແມ່ນວ່າດ່າເຈົ້າໃດ ເວົ້າຄວາມຈິງເນາະ ເວົ້າຕົງໆເດ້ ຫັ້ນແຫຼະ. ຢ່າໄດ້ທຳແນວຂວາງລວງໃຈເມຍເຈົ້າ. ຕອນຮັກກັນ ຂ້ອຍຊິມີເຈົ້າຜູ້ດຽວ ເພິ່ນວ່າ ແມ່ນຕົວະ. ໂອ້ຍ ມັນດຽວຊະຕິ ໄປເວົ້າກັບຜູ້ໃໝ່ກໍຊິມີຜູ້ດຽວອີກຄືເກົ່າ ແມ່ນຕົວະ. ນັ້ນເຫັນບໍ່? ຢ່າໄດ້ຫາຄຳເວົ້າດູແຄນດູໝິ່ນ. ບາງຄົນດູໝິ່ນຕະກຸນລຸນນະຊາດຂອງລູກຂອງເມຍກໍມີໄດ໋. ເສື້ອຂີ້ທຸກ ເພິ່ນມີກວ່າຫັ້ນເດ້. ຂີ້ທຸກເພິ່ນໄປເອົາເຂົາເຮັດຫຍັງ? ແມ່ນແຕ່ວ່າ ນັ້ນແຫຼະ. ຜູ້ຊາຍເຮົາ ອາຈານໄປເຫັນ ໂອ້ຍເນາະ ເຫັນຊີວິດເຂົາເຈົ້າ ແບບທຸກຍາກປາກໝອງ ແລ້ວກະບໍ່ຮູ້ຈັກທຳມາຫາກິນຫັ້ນນະ ໃຊ້ຈ່າຍຟຸມເຟືອຍຫັ້ນນະ ມັນທຸກຕົວເນາະ ມັນບໍ່ໄດ້ຕຽມໄວ້. ຄິດເບິ່ງວ່າຄົນລາວເຮົານີ້ເກືອບແມ່ນວ່າ 80 ເປີເຊັນ ຄືພໍ່ແມ່ໄປແຕ່ງເມຍໃຫ້ ແມ່ນແຕ່ວ່າສ່ວນຫຼາຍຫັ້ນນະ ໂດຍສະເພາະບ້ານນອກເນາະ ແຕ່ງແລ້ວແລ້ວເບິດເງິນນະ ບໍ່ໄດ້ມີອີ່ຫຍັງເດ້ ມີແຕ່ກຳປັ້ນຢູ່ກັບເມຍ. ຜີບ້າຄືຊິໂງ່ແທ້ ມັນຕ້ອງມີແໝ ເຮົາຕ້ອງມີ ເຮົາຈັ່ງເອົາເຂົາມາຢູ່ໄດ້ ມັນຈັ່ງຊິມີຄວາມສຸກ ແມ່ນແຕ່ວ່າເຮົາຕ້ອງສະແຫວງຫາຕອນທີ່ເຮົາບໍ່ທັນມີຄອບຄົວ ເກັບໄວ້ກ່ອນ ເຂົ້າໃຈບໍ່? ເປັນຫຼັກຄ້ຳປະກັນເຮົາເດ້ ເຂົ້າໃຈບໍ່? ອັນນີ້ວ່າໃຫ້ພໍ່ແມ່ແຕ່ງໃຫ້ ຂາຍໄຮ່ຂາຍນາ ມັນໄປຫາມັນກໍທຸກແຫຼະ ເມຍຂອງຄົນບັກງາມໆ ມັນກໍຂີ້ຮ້າຍຕົວະ ມັນທຸກ ແມ່ນແຕ່ວ່າ ເຮີ້ຍ ເຊົາເດີ ບໍ່ເອົາຈະດີກວ່າ ໃຫ້ເຂົາຢູ່ນຳພໍ່ນຳແມ່ເຮົາ ເຂົາກໍຢູ່ດີແລ້ວຫັ້ນນະ ຊິເອົາເຂົາມາທຸກເຮັດຫຍັງຫັ້ນນະ ຄັນບໍ່ມີປັນຍາຫຼາຍກໍໄດ້. ຈື່ໄວ້ເດີ ຍາຄູຊຸມມື້ນີ້ ຢ່າເດີ ຈຸມເຈົ້າ ຢ່າຍຶກຍັກ ຜູ້ໃດສິກໄປກໍຈະໃຫ້ພອນ ໃຫ້ໄດ້ເມຍແມ່ຮ້າງນາງໝ້າຍເບິດທຸກອົງຢູ່ໃນນີ້. ໂອ້ຍ ຄືໃຫ້ພອນຄັກແທ້ ວ່າຊິສິກຢູ່ ເພິ່ນວ່າ ໃຫ້ໄດ້ແມ່ຮ້າງລູກສາມລູກສີ່ພຸ້ນແຫຼະ ມາເອົາເມຍແມ່ຮ້າງບຸນສ້າງຕັ້ງແຕ່ຫຼັງຕົວະເນາະ ແມ່ນແຕ່ວ່າ ຕຶກແຫໄດ້ປາໄຂ່ ເອົາເມຍໃໝ່ໄດ້ລູກພ້ອມ ບຸນສ້າງຕັ້ງແຕ່ຫຼັງ ເພິ່ນວ່າ ຄົນໂບລານເພິ່ນເວົ້າຄັກເດ້. ງຽງມັນກໍເປັນສົມບັດຂອງປາ ງາກໍເປັນສົມບັດຂອງຊ້າງ ສາວແມ່ຮ້າງແມ່ໝ້າຍກໍສົມບັດຂອງບັກທິກບັກຈານ ຊຸມມື້ນີ້ແຫຼະ ບໍ່ໄປໃສດອກ. ບໍ່ແມ່ນ ເວົ້າຫຍອກຊື່ໆດອກ ບໍ່ແມ່ນແມ່ຮ້າງບໍ່ດີເດ້ ເຂົາດີໂພດ ແຕ່ຜົວເຂົາບໍ່ດີ ເຂົາກໍປາແລ້ວ ຜົວບໍ່ເປັນຕາສະແຕກເນາະ ແມ່ນຕົວະ ອັນຊັ້ນ ແຕ່ເພິ່ນເປັນຄຳເວົ້າພັງເພີຍ ຖ້າຜົວມ້ຽນບໍ່ໄດ້ຫຍັງດອກ ໃຈມັນໃຫຍ່ ຄັນມັນໄດ້ເມົາແລ້ວແມ່ນບໍ່ ເຂົາຍ້ອງຊື່ຊິຈົກໃຫ້ໂລດເດ້ ບາງຄົນຫັ້ນນະ ເຂົາວ່າເສຍຊື່ໆ ເອົາໃຫ້ເຂົາແລ້ວກໍມີ ເຫັນບໍ່? ສຸດທ້າຍ ຫາຂອງແຕ່ງກາຍໃຫ້ຕາມໃຈເມຍທີ່ຊອບ. ເຄີຍຊື້ເຄື່ອງແຕ່ງກາຍໃຫ້ເມຍຢູ່ບໍ່? ນັ້ນ ຕ້ອງຊື້ ເຂົ້າໃຈບໍ່? ບາງສິ່ງບາງຢ່າງຫັ້ນນະ ເພາະເຖິງຊິລາຄາບໍ່ແພງ ແຕ່ເຂົາເຈົ້າຊິດີໃຈໄດ໋ ຄົນຮັກເອົາໃຫ້ ແມ່ນແຕ່ວ່າ ເຂົາເຈົ້າຊິເກັບໄວ້ຢ່າງດີເລີຍ ຕາຍຍັງຈະກຳຄາມືເຈົ້າຫຼໍ່. ອ້າວ ພະພຸດທະເຈົ້າຈັດໜັກເລີຍ ໂຍມໃຫ້ພະຫ້າຢ່າງ ແຕ່ພະໃຫ້ຄືນຫົກ. ເອີ ໂຍມກໍຊິງົງຢູ່ ຄືບໍ່ເຫັນພະເອົາຫຍັງໃຫ້? ນີ້ໃຫ້ຢູ່ດຽວນີ້ ນີ້ໃຫ້ຍາກອີກສ່ຳໃດນີ້ ນີ້ສິ່ງທີ່ໃຫ້ຢູ່ນີ້ໃຫ້ຍາກອີກ ແມ່ນແຕ່ວ່າ ເຈົ້າຊິໃຫ້ໄດ້ບໍ່? ເຈົ້າບໍ່ໄດ້ສຶກສາມາ ແມ່ນແຕ່ວ່າ ທຳມະຫັ້ນເດ້ ໂຍມໃຫ້ຫ້ານະງ່າຍໂພດ. ໃຫ້ຫຍັງລະ? ເມດເຕນະ ກາຍະກຳເມນະ ເມດເຕນະ ວະຈີກຳເມນະ ເມດເຕນະ ມະໂນກຳເມນະ ເໝາະສົມ ເຂົ້າໃຈບໍ່? ບາງຄົນນີ້ເວົ້າກະໂຊກໂຫດຮ້າຍຖາກຖາງສາລະພັດ ເພາະເພິ່ນບໍ່ໄດ້ຮູ້ ແລ້ວເພິ່ນນອກໄດ້ຍິນມາຈັ່ງຊັ້ນ ແລ້ວກໍເວົ້າໄປຕາມອຳນາດຂອງກິເລດເຈົ້າຂອງ ເຂົ້າໃຈບໍ່? ເຫັນບໍ່? ເວົ້າໃຫ້ດີໃຫ້ເປັນປະໂຫຍດຫັ້ນນະ. ບາງເທື່ອເວົ້າໃຫ້ຜິດກັນກໍໄດ້ເດ້ ຄຳເວົ້ານີ້ບໍ່ໄດ້ຍາກຈັກດີ້ ໃຫ້ຄົນຮັກກັນກໍໄດ້ ໃຫ້ຄົນຜິດກັນກໍໄດ້. ຕໍ່ມາ ເມດເຕນະ ມະໂນກຳເມນະ ເຂົ້າໄປຕັ້ງຄວາມປາດຖະໜາດີຕໍ່ເພິ່ນທາງໃຈ ຄິດດີຫັ້ນ ປາດຖະໜາດີຫັ້ນນະ. ຕໍ່ມາກະ ມະນະສາຫຸ ນັ້ນແຫຼະຄືເປີດໃຈຮັບ ຍາມເພິ່ນໄປຫາມາສູ່. ສ່ວນຫຼາຍໂຍມນີ້ ເວລາຊິໄປຫາຢູ່ຫາກິນ ເຫັນພະແລ້ວວ່າແມ່ນຊວຍ ຊວຍແລ້ວບໍ່ໄດ້ສະແຕກດອກ ເພິ່ນວ່າມື້ນີ້ເຫັນພະ ເພິ່ນວ່າຈັ່ງໃດຫັ້ນນະ. ບັດເພິ່ນຊິຕາຍ ເພິ່ນສາທຸຄຸນພະຄຸນເຈົ້າ ເພິ່ນເອົາມາຮັກສາ ຮວມຊິຮັກສາບໍ່ ຍາມຊິຕາຍຈັ່ງຢາກໃຫ້ຮັກສາ ຍາມເຫັນເພິ່ນວ່າຊວຍ ນັ້ນສະແດງວ່າເຮົາບໍ່ເປີດໃຈຮັບ ຍາມເພິ່ນໄປຫາມາສູ່. ສຸດທ້າຍ ອະນຸເຄາະເພິ່ນດ້ວຍອາມິດ ເດ້ ອະນຸເຄາະ ແລະ ເວົ້າຕົງໆ ເວົ້າແບບສັດ ສັດກິນເພິ່ນເອີ້ນວ່າເຫຍື່ອເນາະ ຄົນກິນກໍເອີ້ນວ່າອາຫານ ອາຫານ ອັນນັ້ນຄືອາມິດ. ອັນນີ້ໂຍມໃຫ້ພະ ງ່າຍໆ ກິນບໍ່ກິນບໍ່ຈັກ ຈັກເຄັມຈັກຈາງບໍ່ຮູ້ ເອົາໃຫ້ແລ້ວກໍແລ້ວ ເຂົ້າໃຈບໍ່? ງ່າຍເດ້ໂຍມໃຫ້ພະນະ ແຕ່ພະໃຫ້ຄືນຍາກເດ້ບັດ. ໃຫ້ຈັ່ງໃດລະ? ໜຶ່ງ ຫ້າມບໍ່ໃຫ້ເຂົາເຈົ້າທຳບາບ ຄືທຳຊົ່ວຫັ້ນນະ ບໍ່ໃຫ້ເຮັດເດ້. ບາງຄົນກໍໄປຫາຫຼິ້ນຫາກິນເຫຼົ້າເມົາລາຕ່າງໆ ວ້າຍ ກິນກໍບໍ່ແມ່ນເງິນພໍ່ຍາຄູໄດ້ຊື້ ເພິ່ນວ່າຮ້າຍຫົວເຮົາຊັ້ນເດ້ບາດນີ້ ເຫັນບໍ່? ມັນບໍ່ແມ່ນງ່າຍເດ້ຫັ້ນນະ. ສອນບໍ່ໃຫ້ເຂົາທຳຊົ່ວຫັ້ນນະ. ຕໍ່ມາໃຫ້ເຂົາທຳດີຫັ້ນເດ້. ໃຫ້ເຂົາທຳດີ ທຳດີມັນກໍມີຫຼາຍຢ່າງຫັ້ນນະ. ຂ້ອຍວ່າ ໂອ້ຍ ໄປແຕ່ວັດແລ້ວຊິໄດ້ສະແຕກອີ່ຫຍັງ ຂ້ອຍວ່າຮ້າຍຫົວເຮົາຊ້ຳບາດນີ້ ເຫັນບໍ່? ຫັ້ນ ຊັກຊວນ ແນະນຳພ່ຳສອນ ຊັກຊວນວິງວອນ ໃຫ້ເຂົາຕັ້ງຢູ່ໃນຄຸນນະທຳ ໃນຄຸນງາມຄວາມດີຫັ້ນນະ. ມັນພັດຍາກອີກແຫຼະບາດ. ສອນເຂົາໃຫ້ເຂົາໄດ້ຍິນໄດ້ຟັງໃນສິ່ງທີ່ບໍ່ເຄີຍໄດ້ຍິນໄດ້ຟັງ ມັນກໍບໍ່ໄດ້ງ່າຍອີກ ບໍ່ແມ່ນຊິເອົາມາສອນໄດ້ງ່າຍໆ ເຫັນບໍ່? ບອກທາງສະຫວັນໃຫ້ເຂົາຫັ້ນເດ້. ແລ້ວກໍອະນຸເຄາະເຂົາດ້ວຍນ້ຳໃຈອັນງາມ. ເຫັນບໍ່? ມັນຊິງ່າຍຊິບໍ່? ອະນຸເຄາະ ແລະ ກຳລັງເທດ ກຳລັງເວົ້າໃຫ້ຟັງຢູ່ ເພື່ອຊິໃຫ້ເຮົາໄດ້ເຂົ້າໃຈໃນການປະພຶດປະຕິບັດ ໃນການໃຊ້ຊີວິດປະຈຳວັນ. ອັນນີ້ຄືປະຕິບັດໜ້າທີ່ໂດຍກົດຂອງສັງຄົມ, ກົດຂອງສັງຄົມ, ກົດສົມມຸດບັນຍັດ ທຸກສິ່ງຢ່າງ ລະບຽບບ້ານເມືອງ ຖ້າທຸກຄົນນະປະຕິບັດຕົງຕໍ່ໜ້າທີ່ ໂລກນີ້ພົບສັນຕິສຸກ ບໍ່ເດືອດຮ້ອນດອກ. ຊຸມື້ນີ້ຄົນບໍ່ໄດ້ທຳຕາມລະບຽບໃດ. ເອົາແມ້ ທຸກຄົນທຳໜ້າທີ່ເບິດ, ພະນັກງານ ຂ້າລາຊະການ ທະຫານ ຕຳຫຼວດ ທຳໜ້າທີ່ເປະເລີຍ ຕົງຕໍ່ໜ້າທີ່ ບໍ່ເດືອດຮ້ອນເລີຍ. ມີກົດລະບຽບ ເຄົາລົບກົດກະຕິກາ ເຂົ້າໃຈບໍ່? ອັນນີ້ກົດຂອງສັງຄົມ, ໜ້າທີ່ໂດຍກົດຂອງທຳມະຊາດ ມັນຄືເວົ້າເລື່ອງທຳມະຊາດລ້ວນໆເລີຍບາດນີ້. ທຳມະຊາດໃນກາຍຂອງເຮົາ, ກາຍຂອງເຮົາມັນປະກອບດ້ວຍຫຍັງລະ? ທາດທັງສີ່. ແຕ່ລະມື້ມັນກໍຕ້ອງເອົາທາດເຂົ້າໄປຫຼໍ່ລ້ຽງລະ, ທາດເພິ່ນເອີ້ນວ່າປະວັດຕະມານັງ ໝູນເຂົ້າໝູນອອກ. ເອົາຂີ້ດິນ ນີ້ໆ ເປັນດິນນີ້ ກຳລັງຊິກິນເຂົ້າໄປນີ້ ເຂົ້າໄປຫຼໍ່ລ້ຽງທາດດິນນີ້ ເຂົ້າໃຈບໍ່? ຫຼັງຈາກເຮົາກິນເຂົ້າໄປ ມັນກໍຍູ້ດິນຕົວເກົ່າອອກ ເຂົ້າໃຈບໍ່? ຄືຖ່າຍອຸດຈາລະອອກ ກໍໄປກອງເປັນຂີ້ດິນ ເຂົ້າໃຈບໍ່? ນີ້ ຫຼັງຈາກຫັ້ນກໍເອົາທາດນ້ຳ, ນ້ຳຄືນ້ຳສະອາດເດ້ ນ້ຳບໍລິສຸດ ກິນເຂົ້າໄປ ຫຼໍ່ລ້ຽງທາດນ້ຳ ກໍໄລ່ນ້ຳຕົວເກົ່າອອກ ເຂົ້າໃຈບໍ່? ຫຼັງຈາກຫັ້ນກໍທາດໄຟ, ໄຟກໍມາຈາກລົມນີ້ ກັບລົມ, ລົມເປົ່າ ມັນຊິເກີດຄວາມຮ້ອນ ອຸນຫະພູມຂຶ້ນ ເຂົ້າໃຈບໍ່? ນັ້ນ ນີ້ຄືປະຕິບັດໃຫ້ຖືກຕ້ອງຕາມກົດໂຕນີ້ ເຂົ້າໃຈບໍ່? ແລະມັນກໍບໍ່ເປັນທຸກ. ຖ້າປະຕິບັດຜິດເດ້ບາດ ສົມມຸດເອົານ້ຳເຂົ້າໄປ ນ້ຳມີແອລກໍຮໍເຂົ້າໄປ ຮຽບຮ້ອຍເລີຍບາດນີ້ ບໍ່ຖືກກັບມັນແລ້ວ. ຄືກັນກັບລົດ, ລົດນ້ຳມັນກາຊວນ ພັດເອົານ້ຳມັນແອັດຊັງມາໃສ່ ມັນແບບຊັ້ນແຫຼະ. ມັນກໍມີອັນຊຶກລໍອັນເປັນໄປ ເຂົ້າໃຈບໍ່? ນັ້ນ ຄືປະຕິບັດຕາມກົດຂອງມັນ. ກົດຂອງມັນຄືຫຍັງ? ເກີດຂຶ້ນມັນກະມີຄວາມເສື່ອມສະຫຼາຍໄປເປັນທຳມະດານະ ເຂົ້າໃຈບໍ່? ເກີດແລ້ວກະແກ່ ເຈັບ ກະຕາຍເປັນທຳມະດາ ເຂົ້າໃຈບໍ່? ຕໍ່ໃຫ້ບໍ່ໄຂ້ບໍ່ປ່ວຍ ມັນກະຕ້ອງຕາຍ. ນີ້ຄືກົດຂອງມັນ ເຫດ ແລະ ປັດໄຈ ເຂົ້າໃຈບໍ່? ເຮົາພັດບໍ່ຍອມຮັບ, ບໍ່ຍອມຮັບ ເຈົ້າກະຕ້ອງທຸກ ເຂົ້າໃຈບໍ່? ທຸກ. ຄວາມພັດພາກເຈົ້າກະຕ້ອງທຸກ, ພັດພາກຈາກຂອງຮັກຂອງແພງເຈົ້າກະເປັນທຸກ. ເຮັດຈັ່ງໃດມັນຈັ່ງຊິບໍ່ພັດພາກ? ເຈົ້າກໍສະຫຼາດຕິ ເຈົ້າກໍຢ່າພົບ. ຄັນເຈົ້າບໍ່ພົບ ເຈົ້າບໍ່ຈາກກັນຈັກເທື່ອ ເພາະຈຸດທີ່ພົບມັນເຮັດໃຫ້ຈາກ ເຂົ້າໃຈບໍ່? ເຫັນບໍ່? ນີ້ ໃນເມື່ອພົບແລ້ວເຈົ້າກໍຕ້ອງຍຶດ. ຫັ້ນແຫຼະ. ຄັນເຈົ້າບໍ່ຢາກອົກຫັກ ເຈົ້າກໍຢ່າໄປຮັກຜູ້ໃດ. ຄັນຮັກເຈົ້າກໍຕ້ອງ ຄວາມອົກຫັກກໍລໍເຈົ້າໄວ້ຢູ່ ເຂົ້າໃຈ? ຄວາມຜິດຫວັງກໍລໍເຈົ້າໄວ້ຢູ່ ເຂົ້າໃຈບໍ່? ຄັນບໍ່ຮັກ ໃຜຊິອົກຫັກກັບໃຜລະ? ແມ່ນບໍ່? ນັ້ນແຫຼະ ເຫດຂອງມັນ ເຂົ້າໃຈບໍ່? ອັນນີ້ເຮົາລະຢາກໃຫ້ທຸກສິ່ງຢ່າງໄດ້ດັ່ງຢາກທີ່ເຮົາເປັນ ມັນເປັນໄປບໍ່ໄດ້ ເພາະມັນເປັນໄປຕາມກົດຂອງມັນ. ມັນບໍ່ທ່ຽງ ອະນິດຈັງ ທຸກຂັງ ອະນັດຕາ. ຖ້າເຮົາປະຕິບັດຕາມທີ່ຍອມຮັບທຸກສິ່ງຢ່າງໄດ້ ບໍ່ທຸກ ບໍ່ທຸກເດ້. ອັນນີ້ ໂອ້ຍ ຄົນເຮົາມັນທຸກເພາະວ່າຍຶດເນາະ. ເຂົາເວົ້າຊື່ໄດ້ຍິນສຽງກໍທຸກແຫຼະ. ຄືວ່າໂງ່ຕາຍແທ້ ກໍເລີຍວ່າ ສຽງມັນບໍ່ໄດ້ເປັນຕົວເປັນຕົນອີ່ຫຍັງໃດ ມັນກໍແຄ່ສຽງຊື່ໆ ແມ່ນແຕ່ວ່າຫູບໍ່ໜວກມັນກໍໄດ້ຍິນສຽງ ສຽງມີຫູກໍໄດ້ຍິນ ກໍເທົ່ານັ້ນ ມັນກໍສະຫຼາຍໄປເບິດເລີຍເດ້ ມັນໄດ້ເປັນຕົວເປັນຕົນ. ອັນນີ້ວ່າທຸກວ່າ ເຂົາເວົ້າຊື່ໆກໍທຸກ ບາດນີ້ໄດ້ຍິນກໍທຸກ ໄດ້ເຫັນກໍທຸກ. ໂອ້ ມຶງຢ່າໃຫ້ກູເຫັນໜ້າມຶງອີກເດີ ເພິ່ນວ່າ. ໂອ້ຍ ຫັ້ນນະຄືຄວາມໂງ່ ຄວາມບໍ່ສະຫຼາດ ເຂົ້າໃຈບໍ່? ຖ້າເຮົາເຂົ້າໃຈກົດເກນຂອງທຳມະຊາດຈັ່ງຊີ້ ເຫດປັດໄຈຊຸມນີ້ ບໍ່ທຸກ. ໃຜຊິເປັນຫຍັງກະມັນເລື່ອງຂອງເຂົາຫັ້ນນະ ມັນເປັນຕາມເຫດຕາມປັດໄຈ. ເອົາ ສ່ຳນີ້ເນາະ ຮ້ອນແລ້ວເດ້ບາດນີ້. ເອົາ ກໍຂໍອະນຸໂມທະນານຳແມ່ອອກນ້ອຍ ພ້ອມດ້ວຍຄອບຄົວເດີ ທີ່ໄດ້ນິມົນພະເພິ່ນມາສັນພັດຕາຫານ ແລະກໍໄດ້ໃຫ້ທານ ໄດ້ໃຫ້ທານ ສະມາທານສິນ ແລະກະໄດ້ພາວະນາ ຟັງເທດຟັງທຳ ຖືວ່າທຳບຸນໄດ້ຄົບໄຕເຫດ ໄດ້ຄົບວົງຈອນ ເຂົ້າໃຈບໍ່? ທານ ສິນ ພາວະນາ ບຸນນັ້ນໃຫ້ຜົນ. ຖ້າເຮົາຍັງບໍ່ພົ້ນໃນວັດຕະສົງສານ ໄດ້ໄປເກີດໃໝ່ ກະຊິມີ ໜຶ່ງ ເປັນຜູ້ມີຮູບສວຍ, ສອງ ເປັນຜູ້ມີລວຍຊັບ, ນຳວິຊາ, ມີມາລະຍາດ, ເຊື້ອຊາດຜູ້ດີ, ມີສິນທຳ ມັນຊິຄົບ ເຂົ້າໃຈບໍ່? ບຸນຄືທຳໄດ້ໃຫ້ຄົບວົງຈອນ. ເອົາ ກໍຂໍອະນຸໂມທະນາສາທຸການເດີ ນຳຄະນະຍາດໂຍມທຸກຄົນ ແລະ ຂໍອຳນາດບຸນກຸສົນສ່ວນນີ້ ຈົ່ງໄດ້ມາຫຼອມລວມກັນເປັນຕະບະ ເປັນເດຊະ ເປັນພະລະປັດໄຈ ເອື້ອອຳນວຍໜູນສົ່ງໃຫ້ພວກທ່ານທັງຫຼາຍ ຈົ່ງໄດ້ປະສົບພົບຜ່ານແຕ່ສິ່ງທີ່ດີໆງາມໆໃນຊີວິດ ຊີວິດຂອງຕົນໃຫ້ຈະເລີນ ຈະເລີນໄປດ້ວຍຊັບ ຍົດໄມຕີຈິດມິດຕະພາບ, ຄວາມຮັກ, ຄວາມແພງ, ຄວາມຮັກ, ຄວາມອົບອຸ່ນ ໃນຄອບຄົວ, ໃນເຮືອນຊານ, ທາງສາຍງານ ແລະ ສັງຄົມ ໃຫ້ຈະເລີນໄປດ້ວຍອະລິຍະຊັບພາຍໃນຈິດໃຈ, ຈະເລີນດ້ວຍສັດທາ, ຈະເລີນດ້ວຍສີນ, ຈະເລີນດ້ວຍສຸຕະ, ຈະເລີນດ້ວຍຈາຄະ, ຈະເລີນດ້ວຍປັນຍາ, ອະລິຍະຍານທຳ ນຳຕົນໃຫ້ພົ້ນໄປຈາກກອງທຸກໃນວັດຕະສົງສານ ເຖິງສຸກອັນໄພບູນ ກ່າວຄືມັກຜົນພະນິບພານ ໂດຍທົ່ວກັນທຸກທ່ານທຸກຄົນເທີ້ນ. ເອົາ ຮັບພອນບາດ. ຫັນທະມະຍັງອະນຸໂມທະນາລັມພະຄະທາໂຍ ພະນາມາເສ. ຍະຖາວາລິວະຫາປູລາປະລິປູເຣນຕິ ຜູ້ທີ່ລາໂລກນີ້ໄປແລ້ວໄດ້ສັນດານ ອິດສິຕັງປັດຖິຕັງຕຸມຫັງ ຂໍອິດຕະຜົນທີ່ທ່ານປາດຖະໜາແລ້ວຕັ້ງໃຈແລ້ວ ຂິບປະເມວະສະມິສາທຸ ຈົ່ງສຳເລັດໂດຍສັບພະລັນ ສັບເພປູເຣ ອະພິວາທະນະສີລິສສະ ນິດຈັງວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ທຳສີ່ປະການຄື ອາຍຸ ວັນນະ ສຸຂະ ພະລະ ຍ່ອມຈະເລີນແກ່ບຸກຄົນຜູ້ມີປົກກະຕິໄຫວ້ຂາບ ມີປົກ ຂໍເຫຼົ່າເທວະດາທັງປວງຈົ່ງ ອານຸພາເວນະ ດ້ວຍອານຸພາບແຫ່ງພະພຸດທະເຈົ້າທັງປວງ ສັບພະທຳມານຸພາເວນະ ດ້ວຍອານຸພາບແຫ່ງພະທຳທັງປວງ ສັບພະສັງຄານຸພາເວນະ ດ້ວຍອານຸພາບແຫ່ງພະສົງທັງປວງ ສະທາໂສດຖີ ພະວັນຕຸເຕ ຂໍຄວາມສະຫວັດດີຈົ່ງມີແກ່ທ່ານທຸກເມື່ອເທີ້ນ. ເອົາ ຢາດນ້ຳໄດ້ຄັນຊິຢາດ. ອະຍັນຈະໂຄ ທັກຂິນາ ທິນນາ ສັງຄາມິ ສຸວະທິດຖິຕາ ທິກາລະ ຫິຕາຍະ ສະທານະໂສ ອຸປະກັບປະຕິໂສ ຍາຕິທຳໂມ ຈາຍັງ ນິທັດສິໂຕ ເປຕານະໂພຊາ ຈະກະຕາ ອຸລາລາ ພະລັນຈະ ພິກຂູນາມະນຸປະທິນນັງ ເພ ປຸນຍັງ ປະສຸຕັງ ອະນັບປະກັນຕິ. ເອົາ ບາດ ເອົາ ຂຽນນະ ຂຽນນະ ຂຽນແລ້ວກໍຈັ່ງເອົາພາເຂົ້າອອກໄປ ມັນກໍຊິສັນເດ້ບາດນີ້ ສັນພໍແມ່ອອກ ບໍ່ເອົາປຽບແມ່ອອກດອກ. ມັນເປັນເພດດົນແລ້ວ ຂ້ອຍກໍບໍ່ໄດ້ສັນຄືກັນ.